ས་གཞི། བོད་ཀྱི་ལྗོངས་གཞི། རི་རབ་གླིང་བཞི་ཉི་ཟླས་བརྒྱན་པ་འདི། སངས་རྒྱས་ཞིང་དུ་དམིགས་ཏེ་འབུལ་བ། འགྲོ་ཀུན་རྣམ་དག་ཞིང་དུ་སྤྱོད་པར་ཤོག། ཡི་དམ་གུ་རུ་རཏྣ་མཎྜལ། ཀམ་ནི་ཡ་ཏ་ཡ་མི། སེམས་ཅན་རྣམས་ཀྱི་བསམ་པ་དང་། བློ་ཡི་བྱེ་བྲག་སྤྱི་དང་། ཆེ་ཆུང་ཐུན་མོང་ཐེག་པ་ཡི། ཆོས་ཀྱི་འཁོར་ལོ་བསྐོར་དུ་གསོལ། ཐབས་ཀྱི་ཐུགས་རྗེ་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་སྟུག་པོ་བརྗིད་པའི་སྐུ། ཤཱཀྱ་རྒྱལ་པོའི་ཞབས་ལ་གུས་ཕྱག་འཚལ། རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་སྟག་ཚང་པ། ནག་པོ་པ་དང་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་གུས་ཕྱག་འཚལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་དངོས་སུ་བསྟན་འཛིན་པའི། རྩ་བའི་བླ་མའི་ཞབས་ལ་གུས་ཕྱག་འཚལ། གང་དག་ཕྱོགས་བཅུ་སྟོང་གི་འཇིག་རྟེན་ན། བདེ་ཆེན་བླ་མ་གྱུར་པ་གང་གསུངས་པ། དེང་འདིར་དམ་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས་ཤིག། ན་མོ། ལྷ་ཡི་སྐད་དང་ཀླུ་དང་ཀླུ་ཆེན་གྱི། དྲི་ཟའི་འགྲོན་བུ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་སྐད་མ་ལུས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་སྟོན་ཞུ། མ་གྱུར་འགྲོ་བ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ནམ་མཁའི་གཏན་གྱི་བདེ་བ་རྫོགས་པའི་སངས་རྒྱས་ཀྱི་གོ་འཕང་ལ་བདག་གིས་ཅི་ནས་ཀྱང་འགོད་པར་བྱའོ་སྙམ་དུ། ཐོག་མར་བྱང་ཆུབ་སེམས་ཀྱིས་ཀུན་ནས་བསླངས་པའི་ཐུགས་བསྐྱེད་རྒྱ་ཆེན་པོའི་སྒོ་ནས་གསན་པར་ཞུ། ད་ཡིས་སྐད་པོ་ཙ་པིག་ཞིག་ཁག་པོ་ཞིག་ཆ་ཅན་ཅིག་འདུག་ཨ་ལེ། དེ་ནི་ད་ཨང་རེ་སི་སྐད་ནང་བཤད་ནའང་མ་འགྲིག་ག་ལེ། དེ་ནི་ལ་དྭགས་སི་སྐད་ནང་བཤད་ནའང་མ་འགྲིག་མཁན་ཙོགས་ཤིག། ད་གཉིས་ཀ་ཕེད་ཕེད་ཙོགས་ཤིག་ག་ཞུ་དགོས་ཤེས་ཙོགས་ཤིག་གཟུགས་ཤིན་ཆེ་འདུག་སོང་པ། དེ་ནི་a little bit confusion with the languages now. You know, here majority Ladakhis, and maybe if people from different parts of the world, mostly, I think, more comfortable with English. And so it's a little bit of difficult, you know. It has to be like Buddha himself. Buddha himself, there's a saying that when he give a teaching in one language, it automatically everybody can hear in their own languages, you know. So it has to be like this. So anyhow, what I will try to do is that I think I will give a bit of, I mean, like, gossip in Ladakhi, and then after that, I have to be translator for myself, you know. So I have to be the person who talks, I have to be the person who translates. So two in one, like what His Holiness did it yesterday. So forgive me for maybe about for 30 minutes or 40 minutes. Then after that, I will talk to you in English. དེ་ནས་ད་དེ་ཟུག་སོང་པ་དེ་ནས་ད་ལན་ནས་བརྟན་བཞུགས་ཟེར་ཏེ་དེ་ན་ནང་བཞིན་ལ་དེ་ནས་ང་དང་ཡིན་སྐྱབས་མགོན་ཡིད་བཞིན་ནོར་བུའི་དེ་ནས་སྐུའི་འཁྲུངས་སྐར་ར། དེ་ནས་ཡང་ན་བར་ཐ་ཌེ་སེ་ལེ་བྷ་རེ་ཤན་ཞུ་བ་ནོག། དེ་ནས་སྐུའི་འཁྲུངས་སྐར་ལ། དེ་ནས་སྐྱོད་དེ་ནོག། དེ་ནས་མཉམ་པོ་མཉམ་པོ་ཉེ་ཆ་ཚང་མས་དེ་ནས་ད་ང་རང་ཡིན་ཚེ་སྔོན་མའི་བསོད་ནམས་ཟེར་ན་མི་འདུག། ལས་དང་སྨོན་ལམ་ཟེར་ན་མི་འདུག། དེ་ནས་ཅི་ཞུ་དགོས་ཤེས་སུ་ནོག། ད་རྩ་བའི་བླ་མ་དང་དེ་ནས་དུས་གཅིག་ག་དེ་ནས་ཨ་ཟུག་ག་ཅི་ལོ་ང་རང་འདི་དུས་ཞག་པོ་དེ་ནས་སྐྱེས་སེ་ནོག། ཟླ་བ་དང་པོའི་ཚེས་པ་10 སོང་པ་སང་བར་ཐ་ཌེ་ཟེར་ན་མི་འདུག། འཁྲུངས་སྐར་ཟེར་ན་མི་འདུག། སྐྱེས་སྐར་པོ་ཞག་གཅིག་ག་ཕོག་སེ་ནོག་ཧ་ལེ། སོང་པ་སང་དེ་ནས་འདི་ཕི་ཡ་སོང་པ་སང་གཙོ་བོ་རྩ་བའི་བླ་མ་ཡིན་ནོག། དེ་ན་ནང་བཞིན་ལ་དེ་ནས་ངའི་ཕི་ཡང་དེ་ནས་གཉིས་ཀ་ལ་བསམ་སེ་ཉེ་ཆ་ཚང་མ་དེ་ནས་ད་ལན་ཡི་ག་ཕེབས་ཅེས་པོ། དེ་ནས་གོ་མ་ད་ཚང་མ་ལ་ཐུགས་རྗེ་ཆེ་ཞུ་ཅེས་དང་དེ་ནས་ཇུ་ལེ་ཞུ་ཡིན། དེ་ནས་མཉམ་པོ་མཉམ་པོ་དེ་ནས་ཨི་དགོན་པ་པོའང་ད་ཐུགས་རྗེ་རིན་པོ་ཆེ་སྐུ་གོང་མས་དེ་ནས་ཕྱག་བཏབ་པ་མཛད་མཁན་ནི་དེ་ནས་དགོན་པ་ཞིག་ཡིན་ནོག། དེའི་སྟེང་ནས་དེ་ནས་ཞིང་ང་གཤེགས་སེ་སྟེང་ནས་ཀྱང་དེ་ནས་སྐྱབས་མགོན་ཡིད་བཞིན་ནོར་བུས་དེ་ནས་ཐུགས་འགན་བཞེས་བསྣམས་ཏེ་དེ་ནས་ཨི་དགོན་པ་སོ་མ་པོ་དེ་ནས་སྒྲུབ་པ་མཛད་དེ་ནོག། དེ་ནས་ཨ་བོ་དགོན་པ་རྙིང་པ་བོ་དེ་ནས་སྔོན་ལ་སྐུ་གོང་མས་བཞེངས་མཛད་དེ་དེ་ནས་དེའི་སྟེང་ནས་ཨི་བིལ་ཌིང་བོ་དག་ས་ཉེ་ཆ་བཞུགས་མཁན་སོ་མ། དེ་ནས་དེའི་སྟེང་ནས་དེ་ནས་ད་ དེ་ནས་དེ་ཟ་ནེ་ང་ཆུན་སོང་། དེ་ནས་ཕ་དེ་ནས་སློབ་སྦྱོང་ང་སོང་། དེ་ནས་འབྲུག་ནས་བུ་ཊན་ནས་གྲེ་ཇུ་ཨེ་ཤན་བཅོས་ཏེ་དེ་ཚང་མ་ཚར་ཏེ་དེ་ནས་ད་2013་མི་ལོ་དེ་ཟུག་ཞིག་ཡིན་ཅི་ཡིན་པིན། 2013་དེ་ཟུག་ཞིག་ནས་ཕར་ལ་དེ་ནས་དེའི་དགོན་པའི་དེ་ནས་ཕྱིའི་འཛིན་སྐྱོང་ནང་གི་འཛིན་སྐྱོང་ཕྱི་ནང་གཉིས་ཀའི་འཛིན་སྐྱོང་། ད་འཛིན་སྐྱོང་ཟེར་ན་ཅི་ཟེར་ནོག་མེ་ནེཇ་མེནཊ་ཟེར་མི་ནོག་ལེ། མེ་ནེཇ་མེནཊ་ལྟ་རྟོག་དེ་ནས་དེ་ཟུག་དེ་ནས་ཚང་མ་ད་དེ་ནས་ངའི་སྐུ་གོང་མའི་དེ་ཟུག་ཡིན་པ་སང་དེ་ནས་ད་ལན་ནས་ད་ངའི་མེན་སིཊ་པོ་དེ་ནས་ཡི་ཁ་འགྱུར་ཏེ་ནོག། སོང་པ་ས་དེ་ནས་ཡི་ཁ་དེ་ནས་ངའི་ད་ངའི་ཁང་པ་ཙོགས་ཤིག་ཧ་ལེ། དེ་ནས་ཉེ་ཞ་ཚང་མ་མགྲོན་ལ་ཕེབས་ཏེ་ནོག་པ་ངའི་ཁང་པའི་ནང་ཧ་ལེ། སོང་པ་སང་དེ་ནས་ངའི་ཁང་པའི་ནང་མགྲོན་ལ་ཕེབས་ཅེས་ལ་ཐུགས་རྗེ་ཆེ་ཞུ་ན་ཧ་ལེ། ད་དོན་དང་པོ་ནང་རྒྱལ་ལ་ཕུལ་ཅེས་མེད་ཀྱག་ཧ་ལེ། དེ་ནས་རྒྱལ་ལ་མེད་ཀྱག་མེད་ཀྱག་བཞུགས་བཟང་མ་མི་མང་པོ་སླེབས་སོང་པ། དེ་ནས་བཞུགས་བཟང་རྒྱལ་འདུག་ཁ་ཤིག་ལ་རྒྱལ་ལ་ཐོབ་སེ་འགྲོ། ཁ་ཤིག་ལ་ཐུ་བ་རིག་ཐོབ་སེ་ཡོད་འགྲོ། དེ་ནས་ཁ་ཤིག་ལ་དེ་ནས་དོན་ཐང་དང་དེ་ཟུག་ག་ཟུག་གི་ཐོག་ནས་ཡིན་ནའང་ཙ་པིག་ཙ་པིག་ཨི་ཟུག་ཡོད་འགྲོ། ཡིན་ནའང་དེ་ནས་ཅི་ཞུ་ཚང་མས་ཐུགས་ཐད་པོ་དང་མཉམ་པོ་སྐྱོད་ཅེས་སྐྱོད་དེ་བཞུགས་ག་མཛད་དེ་འདུག། དེ་ནས་མ་དེ་ནས་རྒྱལ་ལ་སོང་ཐུགས་རྗེ་ཆེ་ཞུ་ཅེས་ཡིན། དེ་ནས་ད་ལན་ནས་ཅི་ཞུ་དགོས་ཤེས་ཟེར་ནོག། གཙོ་བོ་བརྟན་བཞུགས་ཀྱི་བླ་མའི་སྐུ་ཚེ་ཞབས་པད་བརྟན་ཅེས་སི་ཕི་ཡ་བརྟན་བཞུགས་ཡིན་ནོག། དེ་ནས་དེ་དང་མཉམ་པོ་དེ་ནས་ད་འཁྲུངས་སྐར་དེ་ནས་ཡིན་ནོག། སོང་པ་སང་ཞག་མ་ད་རུང་ཞག་མ་གསུམ་བཞི་ཞིག། དེ་ནས་མཉམ་པོ་མཉམ་པོ་ད་ཡི་ཁ་ནས་སློབ་ཕྲུག་མང་པོ་ཞིག་ཡང་ཕེབས། དེ་ནས་ཕྱི་རྒྱལ་ནང་མི་མང་པོ་ཞིག་ཕེབས། དེ་ནས་ཉེ་ཞ་ལ་དྭགས་ནང་ཉེ་ཞ་མང་པོ་ཞིག་སྐྱོད་བཏང་སོང་པ། དེ་ནས་ད་དེ་མཉམ་པོ་ད་སྒྲིག་རིམ་ཙོགས་ཤིག་གི་ད་མཉམ་པོ་དེ་ནས་ཆོས་བཤད་དེ་ནས་ཆོས་ཡང་ཙ་པིག་ཙ་པིག་ད་དགོན་པ་ཞིག་ན་བཞུགས་ནས་ཕར་ལ་བཤད་དགོས་ཤེས་པོའང་དེ་ནས་ཁག་ཆེན་ཟེར་ན་མི་འདུག། དེ་ནས་ཡིན་མཁན་ནས་བཞག་སེ་དེ་ནས་སྒྲིག་རིམ་མི་ནང་ཁོ་བ་དེ་ནས་སྐུ་མདུན་ནས་བཀའ་ཆོས་སལ་ཅེས་སི་དེ་ཚོ་སྒྲིག་རིམ་ཅིག་དེ་ཟུག་ཅིག་བོར་ཏེ་ཡིན་ནོག། དེ་ནས་ཡིན་ནའང་ད་དེ་ཞག་དང་དེ་ནས་རྩ་བའི་བླ་མ་འོ་བརྒྱལ་དེ་ནས་ཕུལ་ཅེས་པའང་དེ་ནས་ཙ་པིག་ཞིག་བདེ་མོ་ཞིག་ཁག་པོ་ཞིག་ཚོར་ར་རག། ཅི་ཟེར་ན་དེ་ནས་ང་ཏོག་ཡང་དེ་ནས་དགེ་སློང་ཀུན་ལ་བཀའ་ཁྲིད་སལ་ལ་ནོག། དེའི་སྟིང་ནས་དེ་ནས་ཡང་དག་ས་ང་དང་ལ་སལ་ཅེས་ཞག་དང་དེ་ཟུག་སལ་ན་དེ་ནས་ཙ་པིག་ཞིག་གི་དེ་ནས་འོ་བརྒྱལ་ཕུལ་མཁན་ཙོགས་ཤིག་ཚོར་ར་རག། སོང་པ་སང་དེ་ཕི་ཡ་དེ་ནས་ཡང་དེ་ནས་ཅི་ཞུ་དགོས་ཤེས་དང་དེ་ནས་ཨི་དུས་པོ་ཨི་དག་ས་རྒྱབ་ཙོགས་པོ་ཆུ་ཚོད་3་པ་3་དང་ཕེད་4་ཞིག་ཙོགས་པ་ང་དང་ཊའིམ་ཞིག་ཡོད་མཁན་པོ་དེ་འདི་ཁ་ད་ཅི་ཞུ་དགོས་ཤེས་ཟེར་ན་ང་དང་ཡིན། ད་ང་བླ་མ་ཆེན་མོ་ཡིན། ང་མཁས་པ་ཡིན། དེ་ནས་ངས་ཅིག་བཤད་ཁྱེད་ཅག་ཉན་དགོས་ཤེས་ནོག་ཟེར་དེ་མེན་ནོག། ང་དང་ཚང་མ་བླ་མ་གཅིག་གི་སློབ་མ་ནོག། བསྟན་པ་གཅིག་གི་སྦྱིན་བདག་ནོག། ང་དང་ཚང་མ་ཨ་ཇོ་ནོ་ཙོགས་ནོག། ང་དང་ཚང་མ་མིང་སྲིང་ཙོགས་ནོག། སོང་པ་སང་དེ་ནས་ཙ་པིག་ཞིག་ད་ང་ཙ་པིག་ཞིག་གི་ཁྲི་ཁ་འདུག་མཁན་ཅིག་གི་མི་ཞིག་གི་སྐྱེ་བ་བླངས་ནས་ཕར་ལ་ཉེ་ཞ་སྒོའི་ཁ་འདུག་མཁན་ཅིག་ཡིན་ནས་ཕར་ལ་དེ་ནས་སྒོའི་ཁ་འདུག་མཁན་ནས་ལམ་སྟོན་ཅེས་པོ་ཀ་རུ་ཡིན་ནའང་ལུགས་སྲོལ་ཅིག་ཡིན་ནོག། དཔེ་ཞིག་པོ་ན་ང་དང་ཚང་མ་བ་ཟར་ལ་འཛུགས་ཅིག་མཉམ་པོ་ཆ་ན་སྔོན་ལ་འགྲུལ་མཁན་པོ་ལམ་སྟོན་དགོས་པ་ལེ། སྔོན་ལ་སུ་འགྲུལ་ན་ཁོའི་ཁ་ལྟ་སེ་ཆ་ནོག། ཁྱི་ཞིག་རྟ་བོང་བུ་ཀུན་ནི་ཡིན་ནའང་མཉམ་པོ་འགྲུལ་ཟེར་ན་སྔོན་ལ་འགྲུལ་མཁན་པོ་ཁོ་བོང་བུ་ཞིག་ཁོ་བོང་བུ་ལྟ་བུ་ཚང་མ་ཙོགས་ཀྱི་ནོག་པ། མང་པོ་ཁོ་བོང་བུ་ཐེ་བ་ཞིག་ཅང་མེད་ནོག། ཡིན་ནའང་ཁོ་སྔོན་ལ་ཡོད་ནས་ཕར་ལ་ཁོ་ཡང་ཀ་རུ་འགྲུལ་ནའང་དེ་ནི་ཁོ་ཡང་ཙ་པིག་ཞིག་རེ་སི་པོན་སི་བི་ལི་ཊི་ཆེ་ཡ་ཙོགས་ཤིག་ཕོག་འདུག་ཨ་ལེ། ཁོ་ནོར་ན་ཚང་མ་ནོར་ཏེ་ཆ་རུག་ཨ་ལེ། སོང་པ་སང་ཁོ་ཚང་མས་ལྟ་མཁན་ཙོགས་ཤིག་གྱུར་པ། དེ་ནི་ངའང་ད་མགོ་བ་འདུག་མཁན་ཞིག་སོང་པ། དེ་ནི་ལམ་དེ་སྟོན་མཁན་ཞིག་སོང་པ། དེ་ནི་ད་ཙ་པིག་ཞིག་གི་ད་ང་རང་བསམ་མེད་ན་ཅི་དྲན་མཁན་ཙོགས་ཤིག་ཉེ་ཞ་དང་མཉམ་པོ་ཞུས་ན་ག་ཏོ། དེ་ནི་ང་རང་དེ་ནི་མར་དོ་བ་སངས་རྒྱས་སི་མོལ་མཁན་ནང་བཞིན་ནི་ནོག། སྦྱིན་པ་ཐམས་ཅད་ཀྱི་ནང་ནས་སྦྱིན་པའི་ང་དང་ཡར་དཀོན་མཆོག་ལ་མཆོད་པ་མར་ངན་སློང་ལ་སྦྱིན་པ་ཟེར་ཏེ་ཡོང་འདུག་ག་ལེ། འདིའི་ནང་ནས་དེ་ནི་དགེ་བ་ཐམས་ཅད་ཀྱི་ནང་ནས་དེ་ནི་དགེ་བ་ཆེ་ཤོས་ཕན་ཡོན་ཆེ་ཤོས་པོ་དེ་ནི་ཆོས་སི་དམ་པའི་ཆོས་སི་སྦྱིན་པ་ཟེར་ཏེ་ཡིན་མོལ་ཏེ་ཡོད་ཀྱག། ཀ་གོ་ང་དང་ཆོས་བཤད་ན་ཡ་ཆོས་ཉན་ན་དེ་ནི་འདི་པོ་ཕན་ཡོན་ཆེ་ཤོས་ཡིན་མོལ་ཏེ་ནོག། སོང་པ་སང་དེ་ནི་ང་ཡིན་ནའང་དེ་ནི་ང་རང་གོ་སྐབས་ཡིན་ནོག། སྐབས་ཡིན་ནོག། ཉེ་ཞ་གུན་ན་ཆོས་ཙ་པིག་ཞིག་ཆོས་སི་ལམ་ཞིག་སྐོར་ལ་ཙ་པིག་ཞིག་ཅི་ཞུ་བ་ནོག། ད་ཨེཌ་ཝའིས་རིགས་ཕུལ་ཅེས་ཨ་ལེ། སོང་པ་སང་དེ་ཟུག་ཞིག་གི་བསམ་སྟེ་དེ་ནི་དེ་རིང་གི་ཁ་ད་དེ་རིང་ནས་ཕར་ལ་ཞག་མ་ཁ་ཤས་ཤིག་ནམ་དུས་ཁོམ་ན་ཙ་པིག་ཙ་པིག་གི་བཤད་ཅེས་པོ་དེ་ཟུག་ཞིག་ཡིན་ནོག། དེ་ནས་ད་ད་ལན་ངས་ཅི་ཞུ་མང་པོ་ཞིག་ད་སྤྱིར་བཏང་ཉེ་ཞ་ཚང་མ་ཡིན་ནོག། སློབ་ཕྲུག་ཡིན་ནོག། དེ་ནས་མང་ཆེ་ཤོས་ཕ་མ་ལྷན་རྒྱས་ཡིན་ནོག། དེ་ནས་ཉེ་ཞ་ལ་དྭགས་སི་མི་མང་ཚང་མ་ད་ཡི་ག་སྐྱོད་མཁན་ནོ། ཉེ་ཞ་ཚང་མ་ད་ཆོས་ཆོས་ཏེ་ད་མི་ཚེ་ཁོ་རང་སྐྱེས་ནས་དག་ས་སོག་པ་ཆོས་ཆོས་ཏེ་བཞུགས་ཏེ་ནོག་ག་ལེ། དེ་ནས་གྲུབ་འབྲས་ཤིག་བིངས་ཏེ་ཡོད་འགྲོ་མེད་འགྲོ། འདི་པོ་ཡང་དྲི་བ་ཆེན་མོ་ཞིག་ཡིན་ནོག། ཀོ་ཤན་ཞིག་ཡིན་ནོག། བདེན་པ་ཆོས་ཆོས་ཏེ་གྲུབ་འབྲས་ཤིག་བིངས་ཏེ་ཡོད་ཤེས་ཅེས་སང་ཡིན་ནོག། ཉེ་ཞ་ཁ་ཤིག་ན་ནི་ཁ་ཤིག་ག་མེད་ཤེས་ཅེས་སང་ཡིན་ནོག། དེ་ནས་ཉེ་ཞ་ཕྲུ་གུ་ཀུན་ནས་ཨི་ཁ་ སློབ་ཕྲུག་ཀུན་ནི་དག་ས་མང་པོ་ཞིག་ད་མཛོ་སྡེ་ཙོགས་ཤིག་ཆོས་སི་ནང་ཁུ་བ་ད་ལམ་ལྷབ་ཨིན་ཅིག་དང་ཨིན་ནོག། ཁྱེད་ཅག་ཁ་ཤིག་ནི་བདེན་པ་ཡང་གྲུབ་འབྲས་ཧ་གོ་སྟེ་ཡང་ཡོད་འགྲོ། ཆོས་སི་སྐོར་ལ་རྒྱལ་ལ་བཅོས་ཏེ་ཧ་ལེ། དེ་ནི་ཁ་ཤིག་ཡང་ཧ་མ་གོ་སྟེ་ཡང་ཡོད་ཤེས་ཤེས་ཨིན་ནོག། སོང་པ་སང་དེ་ནི་ད་ངས་ཆོས་བཤད་ཟེར་ནང་ངས་ཙ་པིག་ཞིག་བེ་སིག་ཙོགས་ཤིག་ག་ངས་ནམ་ཨིན་ནའང་དྲང་པོ་ཞུས་ན་ཆོས་བཤད་ཅིག་བཏང་ན་ནམ་ཨིན་ན་ཆོས་ཤིག་བཤད་ནའང་ཙ་པིག་ཞིག་གི་ང་དང་མགོ་ཕའུན་ཌེ་ཤན་འདི་པོ་མ་ཁག་ཅན་ཅིག་ཚོར་ར་རག། ནམ་ཨིན་ནའང་ཅིག་ང་རང་ཙོགས་ཤིག་ཨིན་ན་ཆོས་ཆོ་མཁན་མ་མང་པོ་མཐོང་ང་ལེ། ལ་དྭགས་ན་ཨིན་ནའང་ཆོས་ཆོ་མཁན་མ་མང་པོ་མཐོང་། ཀ་ནི་འཛམ་བུ་གླིང་ཀ་ནི་ཀ་རུ་ཆོས་ཆོ་མཁན་ཟེར་ཏེ་མ་ཎི་འདོན་མཁན་པཉྩ་གུ་རུ་འདོན་མཁན་སྐོར་ར་བཏང་མཁན་གཅིག་ཆོ་མཁན་གཉིས་ཆོ་མཁན་མ་མང་པོ་མ་ནེ་སྟོང་ནེ་སྟོང་ཁྲི་ནེ་འབུམ་ནེ་ཕར་ལ་འདུག་ག་ལེ། མ་གར་ཆོས་ཟེར་ཆོས་ཆོ་མཁན་ཆོ་རུག་པ་མ་གར་དེ་ནི་ཚང་མའི་ནང་ཅི་ཞུ་དགོས་ཤེས་སོང་ན་ང་དང་ཨིན། ཁང་པ་ཙོགས་ཤིག་ཨིན་ན་ཁང་པ་ད་རྩིག་ཚུགས་པ་བདེ་མོ་རྩིག་ཚུགས་པ་མ་གར་ཐོ་རེ་ནང་ས་འགུལ་ཅིག་ཡོང་ང་ཞིག་མཉམ་པོ་དེ་ནི་ཁང་པ་བོ་ཞིག་ཆོག་ཆོག་ཙོགས་ཤིག། ཁང་པའི་ནང་ང་དང་ཅི་ཟེར་ན་ཕའུན་ཌེ་ཤན་ང་བོ་འདི་བོ་ཧྲན་ཏེ་མི་འདུག་ག་ལེ། ཕའུན་ཌེ་ཤན་པོ་བདེ་མོ་ཞིག་མེད་ན་དེ་ནི་ཁང་པ་བོ་ཙམ་ཞིག་རྩིག་མཁན་ཅོ་ནའང་ཁོ་རླུང་སྤོ་ཤུགས་ཆེན་ཅིག་ཡོང་ན་མདང་ནི་ཨི་ཀ་རླུང་སྤོ་ག་ཟུག་ཡོང་འདུག་ག་ལེ། དེ་ནི་རླུང་སྤོ་དེ་ཟུག་ཞིག་ཡོང་ན་ཁང་པ་ཁོ་རང་ཤིག་བཏང་ཆེས་ཟེར་འདུག་ག་ལེ། ཚང་མའི་སང་ཁག་ཆེ་ཤོས་པོ་ཁང་པ་ཞིག་མ་རྩིག་ཟེར་སྔོན་ལ་མགོ་མ་ཅི་ཡོང་དགོས་ཤེས་སོ། ཕའུན་ཌེ་ཤན་པོ་རྒྱལ་ལ་ཡོང་དགོས་ཤེས་སོ། ཧྲན་ཏེ་ཡོང་དགོས་ཤེས་སོ། འོ་དཔེ་འདི་ནང་བཞིན་ལ་ང་དང་ཆོས་ཆོ་མཁན་ཞིག་ཡིན་ནའང་ཆོས་པོ་མ་ཆོས་ཟེར་སྔོན་ལ་མགོ་མ་ང་དང་ཡི་ཅི་ཞུ་དགོས་ཤེས་སོ་ན་ཆོས་སི་འདི་ཉིད་ཆོས་སི་དོན་དག་དེ་ནི་ཆོས་ཆོ་ན་ག་ཏོ་དེ་ནི་དོན་སྙིང་པོ་དོན་དག་པོ་དེ་ནི་ཆོས་ག་ཟུག་ཞིག་ཏུ་ཆོ་དགོས་ཤེས་ནོག་ཟེར་མཁན་པོ་དང་མགོ་མ་འོ་ཡི་བོ་ཧ་གོ་དགོས་ཤེས་པོ་མ་ཁག་ཅན་ནོག་ག་ལེ། འདི་བོ་མང་པོ་ཞིག་ཧ་མ་གོ་བ་ལ་དེ་ནི་ང་དང་ཡིན་ཅི་ཞུ་དགོས་ཤེས་ད་ཆོས་ཆོས་ཨི་ངའི་ཨ་བ་ལེ་ཆོས་འདུག་ག་ངའི་ཨ་མ་ལེ་ཆོས་རུག་པ་ཨི་ང་དང་ལ་དྭགས་པའི་ལུགས་སྲོལ་ཞིག་ཡིན་ནོག་པ་ཟེར་ཏེ་ཆོས་འདུག་ན་འོ་འདི་ཟུག་ཆོས་པ་སང་དེ་ནི་དག་ས་ཚོགས་པ་ང་དང་མང་པོ་ཞིག་ག་གྲུབ་འབྲས་པོ་མང་པོ་ཞིག་མི་མཁན་པོ་དེ་དོན་དག་པོ་ཡིན་ནོག། ཆོས་ཆོ་མཁན་མང་པོ་ཡོད་ཀྱང་མ་ག་གྲུབ་འབྲས་པོ་མ་ནེ་ཉུང་འདུག་ག་ལེ། གྲུབ་འབྲས་མང་པོ་ཞིག་ང་དང་ད་དྲང་པོ་ཟེར་ན་ད་ན་ག་ཏོ་དཔེ་ཞིག་པོ་ན་ད་དྲང་པོ་ཞུ་ན་ག་ཏོ་ཆོས་ཆོ་མཁན་བར་བ་ལ་ཆོས་མི་ཆོ་མཁན་སང་ཆོས་ཆོ་མཁན་པོ་ཐུ་བ་ཡོང་འདུག་ག་ལེ། དེ་ནི་མ་ན་ང་དང་ཆོས་ཆོ་མཁན་ཀུན་ཡང་དེ་ནི་ཤ་ནི་མང་ཤོས་ང་ཏི་ཟ་རུག་ག་ལེ། རྫུན་ནི་མང་ཤོས་ང་ཏི་བཏང་རུག་ག་ལེ། དེ་ནི་ཁོང་ཁྲོ་བ་མང་ཤོས་ནི་ང་དང་འདུག་ག་ལེ། དེ་ནི་མ་ནི་ཧྲོ་ནི་མ་དང་ང་དང་ཡོང་འདུག། དེ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཅི་ཞིག་ཡིན་ནའང་དེ་ནི་མང་ཆེ་ཤོས་ང་དང་ཤུགས་ཆེན་མོ་ཡོང་འདུག་ག་ལེ། དེ་ནི་ཡིན་ནའང་མིང་པོ་དེ་ནི་ཆོས་ཆོ་མཁན་ཡིན་ཟེར་ཏེ་དེ་ནི་ཆོས་ཡིན་ཟེར་ཏེ་དེ་ནི་འདི་ཟུག་ཞིག་གི་དེ་ནི་མ་ཎི་རེ་འདོན་པཉྩ་གུ་རེ་འདོན་དེ་ནི་ད་ལན་ཨི་ཁ་ཡིན་ནའང་ཉེ་ཆ་ཚང་མའི་བླ་མ་བརྟན་བཞུགས་ཡིན་ནོག། བླ་མའི་སྐུ་ཚེ་ཞབས་པད་བརྟན་ཅེས་ཕི་ཡ་ཡིན་ནོག་ཟེར་ཏེ་མང་པོ་ཞིག་ཨི་ཁ་སྐྱོད་དེ་ནོག་ག་ལེ། ད་འདི་ཚང་མ་ཆོས་ཙོགས་ཤིག་བསམ་སྟེ་ཨི་ཁ་སྐོར་ར་སྐོར་ཅེས་འདི་ཟུག་ཆོ་ཅེས། སོང་པ་སང་དོན་དམ་པ་པོ་དེ་ནི་ང་དང་ཡིན་དེ་ནི་ཆོས་སི་དེ་ཉིད་ཆོས་སི་གནས་ལུགས་ཆོས་ཟེར་མཁན་པོ་ག་ཟུག་ཞིག་ཆོ་དགོས་ཤེས་ནོག་ཟེར་མཁན་པོ་དོན་དག་པོ་མཆོད་མེ་ཕུལ་ཤེས་ཏེ་འགྲིག་ག་མེད་ནོག། སྐོར་ར་སྐོར་ཤེས་ཏེ་འགྲིག་ག་མེད་ནོག། མ་ཎི་འདོན་ཤེས་ཏེ་འགྲིག་ག་མེད་ནོག། མ་ཎི་འདོན་ཏེ་མ་ཎི་གི་ཕན་ཡོན་ཧ་གོ་དགོས་ཤེས་ནོག། པཉྩ་གུ་རུ་འདོན་ཏེ་པཉྩ་གུ་རུའི་ཕན་ཡོན་པོ་ཧ་གོ་དགོས་ཤེས་ནོག། ཨོཾ་མ་ཎི་པདྨེ་ཧཱུྃ་ཟེར་ན་ཨོཾ་མའི་དོན་དག་ཡོད་ཀྱག་ཧ་གོ་དགོས་ཤེས་ནོག། མའི་དོན་དག་ཡོད་ཀྱག་ཧ་གོ་དགོས་ཤེས་ནོག། ཨོཾ་མ་ཎིའི་དོན་དག་ཡོད་ཀྱག་ཧ་གོ་དགོས་ཤེས་ནོག། ཚིག་ཡི་གེ་དྲུག་གི་ནང་ང་དོན་དག་དྲུག་ཡོད་ཀྱག་དེ་བོ་ཧ་གོ་དགོས་ཤེས་ནོག། མ་ཎི་དེ་ནི་མ་ཎི་ཞིག་འདོན་པ་ཙམ་ཞིག་ཡང་དེ་ནི་ཁྱེད་རང་མ་ཎི་ཞིག་འདོན་པ་ཙམ་ཞིག་མར་དོ་ད་ཚིག་སྐམ་པོ་ཞིག་འདོན་དང་ཁོ་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་བྱིན་རླབས་མེད་དེ་མེད་ནོག། བྱིན་རླབས་ཡོད་དེ་ནོག། ཚིག་འདོན་པ་ད་བྱིན་རླབས་ཡོད་ད་ཡོད། ཐོས་པ་ཙམ་ཞིག་ཡང་བྱིན་རླབས་ཡོད་དེ། ང་དང་བྱ་དང་བྱིའུ་ཁྱི་འི་ཟུག་སེམས་ཅན་ནི་ཀུན་ནི་ཁ་ཨོཾ་མ་ཎི་པདྨེ་ཧཱུྃ་ཟེར་འདོན་ད་བྱིན་རླབས་ཡོང་ང་ནོག་ཟེར་ཏེ་ཅི་ལོ་ཁོང་ཀུན་ནང་ཕན་ཐོགས་ཡོང་ང་ནོག་ཟེར་ཏེ་མོལ་འདུག་ག་ལེ། འོ་དེ་ནང་བཞིན་ཡོད་དེ་ནོག། ཡིན་ན་ཡང་དེ་ནི་ང་དང་ཡིན་དེ་ནི་མཐར་ཐུག་དེ་ནི་ང་དང་ཡིན་སྐབས་པོ་སངས་རྒྱས་སི་གོ་འཕང་དེ་ཟེར་མཁན་པོ་མ་ན་ཁག་པོ་ནོག་ག་ལེ། སོང་པ་སང་མཐར་ཐུག་སངས་རྒྱས་སི་གོ་འཕང་དང་དེ་ནི་སེམས་ཅན་ནང་ཕན་ཅེས། རང་སེམས་ཅན་ལ་ད་ག་ནས་ཕན། རང་ལའང་དང་དེ་རིང་དེ་ཙམ་ཞིག་ཆོས་ཆོས་སི་ཕན་ཐོགས་ཤིག་སྐྱེ་ཡ་མི་འདུག་ག་ལེ། སོང་པ་སང་དེ་ཕི་ཡ་དེ་ནི་ཅི་ཞུ་དགོས་ཤེས་ནོག། ད་ངས་མང་པོ་མ་ཞུ་བ། མདོར་བསྡུས་སང་ན་ངས་ཞུ་ཅེས་པོ་ཡིན། ང་དང་ཚང་མ་ཆོས་ཆོས་པ་ཡིན་ནི་ཕར་ལ་དེ་ནི་ཆོས་ཟེར་མཁན་པོ་རྩ་བ་པོ་ཐུག་ས་པོ་ག་རུ་ཐུག་སེ་ནོག་ཟེར་མཁན་པོ་ཧ་ལེ། ཆོས་ཟེར་མཁན་པོ་ང་དང་ཚང་མ་ཡོད་ཀྱག། ད་ཆོས་པོ་རྒྱལ་ལ་ཆོས་དེ་ཧ་མ་གོ་ན་ག་ཏོ་དེ་ནི་དང་དེ་རིང་འཛམ་བུ་གླིང་གི་ནང་ཁོ་ཨ་དེ་ནི་ཆོས་སི་མིང་ངི་ཁ་དེ་ནི་རྙོག་དྲ་མ་མང་པོ་ཞིག་བིང་ཡིན་སྐྱིད་ལ་ནོག། ཆོས་སི་མིང་ངི་ཁ་མི་མང་པོ་ཞིག་སད་དེན་སྐྱིད་ལ་ནོག། ད་ལེ་ཉེ་ཆ་ཁྱེན་ན་ནོག། དེ་ནི་དཔེ་ཞིག་པོ་ན་ཨི་ཀ་ཧིན་དུ་ཡིན་འགྲོ་ཁ་ཆེ་ཡིན་འགྲོ་འདི་ཀུན་ནི་ཁ་ཙམ་ཞིག་འཛིང་མོ་བཏང་འདུག་ག་ལེ། མི་ཙམ་ཞིག་མང་པོ་སད་འདུག་ག་ལེ། དེ་ན་ནང་བཞིན་ལ་ཆོས་སི་ནང་ཁུག་ལ་ད་ཆོས་སི་མིང་ཞིག་ཁུར་ཏེ་དེ་ནི་མ་ན་ང་དང་ཁོ་ཟེར་ཏེ་ཁོ་དང་ང་ཟེར་ཏེ་དེ་ནི་མ་ན་སད་ཅེས་གཏུབ་ཅེས་ དེ་ནས་འདི་ཟུག་གི་ཟེར་ནས་འཛིང་མོ་བུ་མོ་མང་པོ་སོང་སྟེ་དེ་ནས་འཁྲུག་པ་མ་མང་པོ་ཞིག་འདི་ཟུག་གང་སོང་སྟེ་ནོག། ང་ཏང་ནང་པའི་ནང་ཁུལ་ལ་ཡིན་ན་ང་ཏང་ནང་ཁུལ་ལ་ཡིན་ནའང་ཙ་པིག་ཙ་པིག་རིག་བར་བར་ལ་ཟེར་རྒྱུ་རིག་ཡོང་འདུག་ག་ལེ། ང་སྤྱི་དོང་ཞིག་ཡིན་ཟེར་མཁན་ཙོགས་རིག་ཡ་ལེ། ང་ཅི་དགོན་པ་ཞིག་གི་སྤྱི་དོང་ཞིག་ཡིན་སྦྱིན་བདག་ཡིན་ཟེར་མཁན་ཙོགས་ཤིག། ང་དེ་ནས་སེར་པོ་ཡིན་ཟེར་མཁན་ཙོགས་རིག། ང་འབྲུག་པ་ཡིན་ཟེར་མཁན་ཙོགས་རིག། ང་ཅིག་ཕ་ལན་ཞིག་ཡིན་ཟེར་མཁན་ཙོགས་རིག། མི་འདྲ་རིག་མིང་བཏགས་ཏེ་ཡོངས་ཏེ་དེ་ནས་ཅིག་གི་སྦྱོར་ག་ལེ། ད་འདི་ཚང་མ་དོན་དམ་པ་པོ་ང་ཏང་གནས་ལུགས་ཆོས་ཟེར་ཏེ་ང་ཏང་ཕའུན་ཌེ་ཤན་པོ་རྒྱལ་ལ་མེད་མཁན་ནས་བཞག་སེ་ནོག་ག་ལེ། ཆོས་ཟེར་མཁན་པོ་ང་ཏང་ཡིན་དེ་ནས་ཅི་ཞུ་དགོས་ཤེས་སེ་ནོག། ཆོས་ཟེར་མཁན་པོ་ཨི་ཟུག་ཞིག་ག་བསམ་འདུག་ག་ལེ། ལམ་ལུགས་སྲོལ་ཙོགས་ཤིག་ག་ཅོ་དགོས་ཤེས་ཡིན་ནོག་ཟེར་མཁན་ཙོགས་ཤིག། ང་ཏང་ཨ་བའི་ཆོས་པ་ཅོ་དགོས་ཤེས་ནོག་ཟེར་མཁན་ཙོགས་ཤིག་དང་མཉམ་པོ་དེ་ནས་མཉམ་པོ་མཉམ་པོ་དེ་ནས་ཆོས་པའང་མང་ཆེ་ཤོས་ཤིག་དང་དེ་རིང་ག་ཟུག་ཞིག་ག་འགྲུལ་ལ་ནོག་ཟེར་ན་དེ་ནས་ཅི་ཞུ་དགོས་ཤེས་མང་ཆེ་ཤོས་རང་དོན་རང་གི་དོན་དག་ཙོགས་པོ་སྒྲུབ་ཅེས་སི་ཙོགས་ཤིག་ཕི་ཡ་ཧ་ལེ། དེ་ཞག་ཞིག་ང་ཕྱི་རྒྱལ་ལ་ཡོད་ཟེར་ན་དེ་ནས་ཨང་རེས་པ་ཞིག་སླེབས་པ་ལེ། དེ་ནས་ཁོ་དེ་ནས་ཆོས་ཅོས་ཏེ་ད་ལོ་ཁ་ཤས་སོང་ལོ། དེ་ནས་ཁོ་ད་སྒྲོལ་མ་བཏོན་ཡིན་ལོ། སྒྲོལ་མ་ཞིག་སྒྲོལ་མའི་ཁྲིད་ཅིག་བཤད་ལོ། དེ་ནས་ངས་ཟེར་བ་ཁྲིག་ར་སྒྲོལ་མའི་ཁྲིད་བཤད་ཡིན་མ་གར་ཅི་ཡ་ཁྱེད་རང་ཅི་ཡ་སྒྲོལ་མ་དག་ས་སོག་པོ་ལོ་ཕ་ལན་གྱི་སྒྲོལ་མ་མ་བཏོན་འདུག། ད་ཁྱེད་རང་ཅི་ཡ་སྒྲོལ་མ་བཏོན་ན་དྲིས་པ། ད་ང་སྒྲོལ་མ་བཏོན་ཉན་རག་ཅི་ཟེར་ན་སྒྲོལ་མ་བོ་བཏོན་ན་དེ་ནས་པེ་ནེ་རྒྱལ་ལ་ཡོང་ང་ནོག་ཟེར་ཏེ་ཚོར་ལོ་ཧ་ལེ། དེ་ནས་པེ་ནེ་ཡོང་ང་ནོག། དེ་ནས་མ་ན་ལས་ཚང་མ་རྒྱལ་ལ་འགྲུབ་པ་ནོག་ཟེར་ཏེ་ཚོར་ལོ། དེ་ནས་ཁོ་རང་ད་བུ་མོ་ཞིག་ཡིན་ནོག་ཧ་ལེ། དེ་ནས་ཁོ་ཟེར་ད་ང་ད་ཡི་འཇོག་ཙོགས་ཤིག་ཡིན་ནོག་ཧ་ལེ། ཉེ་ཞ་ལ་དེ་དྲར་ཙོགས་ཤིག་བཏང་སྟངས་ན་ཁོ་ཟེར་དུ་ང་མག་པ་ཞིག་ང་མ་ཐོབ་པ་འདུག་ཟེར་ཡོད་ལོ་ཧ་ལེ། དེ་ནས་སྒྲོལ་མ་བཏོན་ན་སྒྲོལ་མའི་བཀའ་དྲིན་ལ་མག་པ་ཞིག་ང་སལ་ལ་ནོག་བསམ་སྟེ་རེ་བ་ཡོད་ལོ་ཧ་ལེ། ཡིན་ནོག་ཧ་ལེ། སོང་པ་སང་ད་ཁོ་ཆོས་མ་ན་མི་འདྲ་ཞིག་ག་བསམ་སྟེ་ཧ་ལེ། ད་ཁོ་ཆོས་སོག་པོ་སྒྲོལ་མ་བཏོན་ཅེས་ཁོ་རང་རྗེ་བཙུན་སྒྲོལ་མ་ཁོ་རང་དེ་ནས་གོ་མ་ཅང་ཧ་མ་གོ་བ་ནོག་ཧ་ལེ། རྗེ་བཙུན་སྒྲོལ་མ་དེ་ནས་མཐར་ཐུག་སངས་རྒྱས་སི་གོ་འཕང་ཁོ་རང་དེ་ནས་རྗེ་བཙུན་སྒྲོལ་མ་ཟེར་མཁན་པོ་གོ་མ་བུ་མོ་ཕལ་པ་ཞིག་ཡིན་ནོག། དེ་ནས་ཁོང་དེ་ནས་སངས་རྒྱས་སི་གོ་འཕང་ཐོབ་ཟེར་ནོག། ཐོབ་པ་མཛད་ཅེས་པོ་སངས་རྒྱས་དེ་ནས་རྗེ་བཙུན་སྒྲོལ་མ་ཟེར་མཁན་པོ་ག་ཟུག་གྱུར་ནོག། ཁོང་སེམས་ཅན་ནས་འགྲོ་དོན་མཛད་དེ་རང་དོན་སྤངས་ཏེ་གཞན་དོན་མཛད་དེ་དེ་ནས་ཁོང་རྗེ་བཙུན་སྒྲོལ་མའི་དེ་ནས་ཅི་ཞུ་དགོས་ཤེས་སང་དེ་ནས་ས་ཐོབ་པའི་བྱང་ཆུབ་སེམས་དཔའ་གྱུར་ཏེ་ཡིན་ནོག་མ་ནི། དེ་ནས་ཁོ་ང་མནའ་མ་ཐོབ་ཤིག། ང་མག་པ་ཐོབ་ཤིག། ང་ཕྲུ་གུ་ཐོབ་ཤིག་ཟེར་ཏེ་གྱུར་ཏེ་མེན་ནོག་ལེ། དེ་ན་ནང་བཞིན་ལ་ཁོང་གི་རྗེས་འཇུག་པོ་ང་ཏང་ཁོང་དེ་ཙོགས་ཤིག་གི་སེམས་པ་ཞིག་ཡོང་དགོས་ཤེས་ཡོད་དོག་མ་ནི། དེ་ནས་ང་ཏང་ཆོས་པོ་དེ་ནས་རང་གི་པེ་ནེ་ཐོབ་ཅེས་སི་ཕི་ཡ་མནའ་མ་ཐོབ་ཅེས་སི་ཕི་ཡ་ཕྲུ་གུ་ཐོབ་ཅེས་སི་ཕི་ཡ་དེ་ཟུག་གི་ཆོས་ཤིག་ཅོ་ཡ་འདུག་ན་འོ་དེ་ཟུག་སང་དེ་ནས་ང་ཏང་ཡི་དེ་ནས་ཆོས་པོ་ཆོས་ལ་མ་གྱུར་ར་དེ་ནས་ཆོས་པོ་མ་ན་ང་ཏང་ཡི་ཅི་ཞུ་དགོས་ཤེས་ན་སོག་པ་ཞིག་ག་གྱུར་ཏེ་དེ་ནས་ང་ཏང་ཡི་སྟེང་ནས་མི་འདྲ་བ་མང་པོ་སྤེ་ར་མང་པོ་ཞིག་ཡོང་ཅེས་པོ་དོན་དག་པོ་ཨི་ཟུག་ཞིག་ནས་ཡོང་སེ་ཡིན་ནོག་ལེ། སོང་པ་སང་ང་ཏང་ཡིན་ཅི་ཞུ་དགོས་ཤེས་སོང་ན་ཆོས་འོ་འདི་བོ་དག་ས་ངས་ཞུ་ཅེས་པོ་དེ་ནས་ཆོས་ཀ་ཟེར་མཁན་པོ་དོན་དག་པོ་དེ་ནས་ང་ཏང་ཡིན་ཅི་ཞུ་དགོས་ཤེས་སོང་ན་དོན་དམ་པ་པོ་ཆོས་ཅི་ཕི་ཡ་ཅོ་ཡིན་ཟེར་མཁན་པོ་དེ་ནས་ཧ་གོ་དགོས་ཤེས་པོ་མ་ཁག་ཆེན་ཡིན་ནོག་ལེ། ཆོས་དོན་དག་པོ་ཅི་ཕི་ཡ་ཅོ་ཡིན་ཟེར་དེ་ནས་པེ་ནེ་ཕི་ཡ་ཅོ་ཡིན་ཡི་ཕི་ཡ་ཅོ་ཡིན་དང་དེ་རིང་ཟུག་ཞིག་གྱུར་འདུག་ལེ། དང་དེ་རིང་ངེད་ཅག་མང་ཆེ་ཤོས་འདུག་ག་ལེ། མང་ཆེ་ཤོས་འདི་ཟུག་ཞིག་ཡིན་ནོག། ད་ཉེ་ཞ་ཡི་ཁ་ཞུ་ན་འགྲིག་ག་མེད་འགྲོ་མ་ནི་ཉེ་ཞ་ཡི་ཁ་སྐྱོད་མཁན་ཡང་མང་ཆེ་ཤོས་འདི་ཟུག་ཞིག་ཡིན་འགྲོ་ག་ལེ། ཅིག་སྐྱབས་སུ་མཆི་ཟེར་ཏེ་སྨོན་ལམ་ཞིག་བཏབ་ན་མ་བཏབ་ན་ག་དོ་བཏབ་ཚད་ཐམས་ཅད་ངའི་མནའ་མ་ངའི་ཕྲུ་གུ་ངའི་ལས་ང་ཅིག་ངའི་ཚོང་ཟེར་དེ་ན་ཟེར་འདུག་པ་ལེ་ཚང་མས། དེ་ནས་དེ་ན་ནང་བཞིན་ལ་དེ་ནས་ཅི་ཞུ་དགོས་ཤེས་ཟེར་ནོག། དེ་ནས་ཅིག་བར་བར་ལ་ཅིག་ཅེས་དཀའ་ལས་བར་དུ་ཡོང་ཟ་ན་ཆོས་དྲན་ཅེས། སྐྱིད་པོ་ཡོང་ཟ་ན་ཆོས་ཅོ་མཁན་མེད་ཨ་ལེ། དེ་ནས་ཨི་ཐབས་སྐྱོ་མོ་འདུག། དྲང་པོ་ཟེར་ན་ང་ཏང་བསམ་པ་བཏང་ན་དེ་ནས་ལ་དྭགས་ལ་ང་འདི་ཟུག་མང་པོ་མཐོང་ཤེས་ས་ལེ། ང་མང་པོ་མཐོང་ས། ང་རང་མིག་གིས་མང་པོ་མཐོང་ས། ག་མི་ཡ་སྡུག་པོ་ཡོང་བ་དེ་ནས་ཁོ་ངའི་ཁ་ཡོང་ཚེ་བླ་མ་མཁྱེན་ཟེར་ནོག་ག་ལེ། མ་ན་དེ་ནས་ང་སྐྱབས་བཅོལ་བ་ཚ་ཚེ་དེ་པེ་ནི་ཡང་སྒོར་མོ་1000་ཙོགས་ཤིག་ཕུལ་ལ་ནོག་ག་ལེ། གལ་ཏེ་ཀ་ཞག་པོ་ཁོ་སྐྱིད་པོ་ཡོད་ད་ལེ། ཀ་ཞག་པོ་ཁོ་ཁྲིག་ཁྲག་ཡོད་ད་ལེ། འདི་ཞག་པོ་ཁོ་བླ་མ་མཁྱེན་ཡང་ཟེར་ར་མེད་ནོག་ག་ལེ། ཨོ་ཇུ་ལེ་ཟེར་ནོག་ག་ལེ། འདི་ཞག་པོ་ཁོ་མི་ལའང་མ་ན་སོ་སོ་ཅིག་མཐོང་བ་འདུག་ད་ལེ། བླ་མ་ལ་བླ་མའང་མཇལ་མ་ཐུབ་པའི་ནོག་ག་ལེ། དེ་ནས་ཨ་མ་ལའང་ཨ་མ་མཐོང་མ་ཐུབ་པའི་ནོག་ག་ལེ། ཕ་ལ་ཕ་མཐོང་མ་ཐུབ་པའི་ནོག། སེམས་ཅན་ལ་སེམས་ཅན་མཐོང་མ་ཐུབ་པའི་ནོག། ཁོ་མ་ན་ཅི་ཚང་མ་དེ་ནས་མ་ན་ཅང་དོན་དག་ཞིག་གི་ཝེ་ལུ་ཞིག་ག་མཐོང་བ་མི་འདུག་པ་ལེ། ག་ཞག་པོ་རང་ལ་དགོས་ཤེས་སི་དགོས་སྟོན་པའི་ཕྲུ་གུ་ཡི་དང་དེ་རིང་ཨ་མ་ཕ་མ་འདི་ཟུག་བཞིན་ཅི་དོ། ག་ཞག་པོ་རང་ལ་པོ་ཀེཊ་མ་ནི་ཚར་འདི་ཞག་པོ་ཕ་མ་ཁྲེལ་ན་ནོག་ཟེར་དོ་ལེ། ག་ཞག་པོ་རང་ལ་པོ་ཀེཊ་མ་ནི་ཁྲིག་ཁྲག་ཡོད་འདི་ཞག་པོ་དེ་ནི་ཇམ་མུ་འདུག་ཅན་དི་གར་འདུག་སྐྱིད་སྣང་བཅོས་ཏེ་འདུག་ག་ནོག་ལེ། དེ་ནས་ཨ་ཕ་ཨ་མ་འདི་ཙམ་ཞིག་ཏན་ཏིག་མི་འདུག་པ་ལེ། དྲང་པོ་ཟེར་ན་ད་ཉེ་ཞ་ཡི་ག་ཕྲུ་གུ་མང་པོ་འདུག་པ་ཐུགས་རོས་སྐྱོ་ད་ལེ། དེ་ངས་ཁ་ཏང་ཁ་ཏང་ཞུས་བཏང་ཟེར་ནོག་ལེ། ཕེག་པོ་ཡིན་ནོག། ཕ་མ་ཀུན་ནང་འདི་ཟུག་ཞིག་འདུག་ཅི་ལ་སློབ་ཕྲུག་ཀུན་ནང་འདི་ཟུག་ཞིག་འདུག་པ་མང་ཆེ་ཤོས། དུས་རྒྱུན་ཨ་བ་དགོས་ཤེས་མེད་ཀྱག། ཨ་མ་དགོས་ཤེས་མེད་ཀྱག། མཛའ་བོ་མཛའ་མོ་པོ་ཡོད་ན་འགྲིག་སོང་ན་ཨ་མའི་བཀའ་དྲིན་ཟེར་མཁན་པོ་ད་མ་ན་ཁ་ནི་མ་ན་དྲན་ནའང་མེད་ནོག། དགོས་ཤེས་ཡང་མེད་ཀྱག་ག་ལེ། ག་ཞག་པོ་རང་ལ་དཀའ་ལས་བར་དོ་ཡོད། ག་ཞག་པོ་རང་ལ་པེ་ནི་ཚར། ཁ་ཤག་པོ་ཁག་པོ་དེ་ནས་ཨ་མ་ལེ་ཕོན་བཏང་ཅེས་ཤིག་དྲན་འདུག་ཨ་ལེ། དུས་རྒྱུན་ཕོན་ཡང་བཏང་ཅེས་ཁག་པོ་ཡིན་ཅེས་འདུག་ཨ་ལེ། ཕྲུ་གུ་ཀུན་ཡིན་ན་ཀ་ཟུག་གི་འདུག་ཉེ་ཆ་ཧ་ལེ། ཨ་བ་ལེ་ཁྲིག་ཡོད་ད། ཨ་མ་ལེ་ཁྲིག་ཡོད་ད། སྐུ་གཟུགས་ཁྲིག་བཞུགས་སེ་ཡོད་ད། ཟུང་མོ་མེ་རག་ག་དོན་ཐང་རྒྱ་ལ་དོན་ཡོད་ད། ཧུ་ཤར་མཛད་དེ་བཞུགས་སེ་ཟེར་ཏེ་ཕོན་བཏང་ཅེས་པོ་ཀམ་དཀོན་པོ་ནོག་ཟེར་ཏེ་ཨ་ལེ། པེ་ནི་ཚར་ན་ཕོན་ཅོ་ཕོན་ཅབ་ལེ་བ་ཞིག་ཨ་བ་ཀ་ལེ་ཨ་མ་ལེ་ཁ་ཞིག་ཟེར་ནོག་ཟེར་ཏེ་ཕོན་ཏིར་ཏིར་ཟེར་ཅབ་བཏང་ནོག། ཨོ་ད་ཕྲུ་གུ་ད་པེ་ནི་ཚར་རྒྱག་ཟེར་ནོག་ལོ་ཨ་ལེ། དེ་ནི་པེ་ནི་ལངས་སོང་ཨ་ལེ། སོང་པ་སང་ད་ཆོས་པོ་ཟུག་ཞིག་གྱུར་འདུག་ཨ་ལེ། ད་ཕ་མའང་མར་དོ་དེ་ཟུག་ཞིག་མ་ན་གྱུར་མ་དགོས་ཤིག་ནོག། ང་དང་ཡིན་ཨ་ལེ་སེམས་ཅན་ཐམས་ཅད་ཕ་མ་ད་ལེ་ཡིན། དེ་ཙམ་མ་ཟད་པའི་རང་གི་ཚེ་འདི་ཡི་ཕ་མ་སང་བཀའ་དྲིན་ཆེ་བ་ཞིག་ད་སུ་ཞིག་ཡོད་ད་ལེ། མ་ནེ་གོ་མ་དང་གོ་མ་ཁོ་རང་རང་ངི་དག་ས་ང་དང་མ་ན་བདེ་མོ་ཞིག་ཡིན་མཁན་ཙོགས་ཅོས་སེ་ཉེ་ཞ་ཚང་མ་ང་དང་ཚང་མ་ང་རང་ངི་ནང་དེ་ཉེ་ཞ་ཚང་མ་མ་ན་ཡིན་མཁན་ཙོགས་ཅོས་སེ་འགྲུལ་ཅེས་ཟ་ཅེས་འཐུང་ཅེས་མ་མང་པོ་ཞིག་ཅོ་མཁན་ཅོས་སེ་མ་ནེ་གོ་མ་ད་ཅི་ཅི་གོ་མ་ད་མ་ནེ་ཆབ་གསང་ནང་འགྲུལ་ཤེས་ས་མེད་ད་ལེ། ཆབ་གསང་ང་ཀ་ནི་ཅོ་ང་རང་འདུག་ས་དེ་ན་ཁ་ཆབ་གསང་ཅོ་ད་ལེ། ཟའང་ཤེས་ས་མེད། འཐུང་ངང་ཤེས་ས་མེད། འགྲུལ་ད་ཀ་ནི་ཤེས། སིལ་ད་ཀ་ནི་ཤེས་ས་ལེ། ད་ཕ་མ་ཡི་མ་ནེ་ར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 ེ་ཅོས་ཏེ་མ་ནེ་གོ་མ་མ་སྐྱེས་ས་སྔོན་ལ་ཟླ་བ་དགུ་དེ་ནས་ཙམ་ཞིག་དཀའ་ལས་དང་བར་དོ་དང་མཉམ་པོ་ཁུར། དེ་ནས་སྐྱེས་ཚར་ཏེ་སྟིང་ནས་ཡིན་ནའང་དེ་ནས་མ་ནེ་ཉིན་ལ་དེ་ནས་ཉི་མ་དུས་མ་ནེ་རང་ཁ་ལའང་ཟ་ལོང་མེད། མཚན་ལ་གཉིད་ལང་ལོང་ཅི་ལ་བཏང་ལོང་མེད་པ་ཉིན་མཚན་དུས་ཏེ་དེ་ནས་ཨང་ཟེར་ན་ངུ་ལྟ་དགོས་ཤེས་ཟེར་ནོག། ཨུང་ཟེར་ན་ལྟ་དགོས་ཤེས་ཟེར་ནོག། ཙིག་ཞིག་འགུལ་ནའང་ལྟ་དགོས་ཤེས་ཟེར་ནོག། མ་ནེ་ཨ་བ་ཨ་མ་ཀུན་ཙམ་ཞིག་དེ་ནས་འདི་ནང་ནས་ཀྱང་ཨ་མ་ཀུན་ཙམ་ཞིག་འོ་བརྒྱལ་ལ་ནང་ནས་འོ་བརྒྱལ་ལ་ཨ་ལེ་མི་ནེཊ་མ་ནེ་གྷན་ཊ་རེ་རེ་བར་ལ་དེ་ནས་ཕྲུ་གུ་འོ་མ་བཏང་དགོས་ཤེས་ཟེར་ནོག། ཕྲུ་གུ་འཁྱག་པའི་སྡུག་བསྔལ། ཕྲུ་གུ་བཀྲེས་སྐོམ་པའི་སྡུག་བསྔལ། དེ་ནས་ཕྲུ་གུ་ལྟོགས་པའི་སྡུག་བསྔལ། དེ་ནས་མ་ནེ་ཕྲུ་གུ་འཁྱག་པའི་སྡུག་བསྔལ། ད་མ་ནེ་སྡུག་བསྔལ་ལས་ཁ་ཐོག་ག་དེ་ནས་མ་ནེ་སྡུག་བསྔལ་ཁུར་ཏེ་དེ་ནས་ཁུར་དགོས་ཤེས་ཟེར་ནོག། དེ་ནས་ཆབ་གསང་ལ་ཁུར་དགོས་ཤེས་ཟེར་ནོག། ཡ་ད་ཅི་དམ་དེ་ནས་ད་ཆེན་མོ་ཞིག་ཙ་པིག་ཞིག་གོ་མ་ནེ་འགྲུལ་མ་ཤེས་པ་ཅང་མ་ཤེས་པའི་གི་སྡུག་བསྔལ་ཡོད་ཀྱག། དེ་ཙ་པིག་ཞིག་ཆེན་མོ་སོང་སྟེ་སྟིང་ནེ་དེ་ནས་མ་ནེ་ཙ་པིག་ཞིག་མང་སང་མགྱོགས་པོ་སོང་སྟེ་ཡང་སྡུག་བསྔལ་ཅིག་ཐེབས་པ་ཞིག་ཡོད་ཀྱག། དེ་ཙ་པིག་ཞིག་ཆེན་མོ་འགྲིག་ཙམ་སོང་སྟེ་དེ་ནས་སི་ཀུལ་ལ་ཆ་མ་ཐུབ་པའི་སྡུག་བསྔལ་ཅིག་ཡོད་ཀྱག། དེ་སི་ཀུལ་ལ་སྐལ་ཏེ་སྟིང་ནེ་ད་ཡང་འདི་ག་སིལ་ཅེས་སི་ཕི་ཡ་ཡང་མ་འགྲིག་པ་ཚེར་ཁ་ཞིག་ཡོད་ཀྱག། ད་ཡི་སིལ་ཅེས་པོ་སིལ་ཡིན་ཟེར་ལ་ད་འདི་ཕྲུ་གུ་ཨ་ཀ་སི་ཀུལ་ལ་སིལ་ལ་ནོག། ཕྲུ་གུ་ཨ་ཀ་སིལ་མཁན་ནི་དཀའ་ལས་བར་དོ་སང་མ་ཞིག་ཚེར་ཁ་ཞིག་ཨ་མའི་ཁང་པ་ལ་ཁུར་ཏེ་ཡོད་ཀྱག། ཁོ་ཀ་ཟུག་སིལ་ལ་འགྲོ། ཁོ་ཅི་ཟ་འགྲོ། ཁོ་ཅི་འཐུང་ང་འགྲོ་ཟེར་ཏེ་སྨན་ཨ་ཀ་སིལ་ཅེས་ལ་ད་ཁོ་ད་རུང་འགྲིག་ཙམ་ཅིག་ཡོད་འགྲོ། ཁོའང་སྡུག་བསྔལ་ཅིག་ཡོད་ཀྱག་པ། སིལ་ཅེས་ལའང་ཁག་པོ་ལས་སླ་མོ་ཞིག་མེད་ཀྱག། ཁོ་སང་ལྷག་པ་ཞིག་དེ་ནས་ཕ་མའི་ནང་ཁང་པ་ནང་ཁུར་ཏེ་ཡོད་ཀྱག། ད་ཡ་ད་སིལ་ཚར་ཏེ་སྟིང་ནེ་ད་ཡང་ན་མག་སོན་ཅིག་ཅོ་ཅེས་སི་ཕི་ཡ་ཡང་དཀའ་ལས་བར་དོ་ཞིག་ཡོད་ཀྱག། མནའ་མ་ཞིག་ཐོབ་ན་ཡིན་ནོག། མག་པ་ཞིག་ཐོབ་པ་ནོག་ཟེར་ཏེ་དེའི་ཁ་དཀའ་ལས་བར་དོ་མ་མང་པོ་ཞིག་ཡོད་ཀྱག་ཧ་ལེ། དེ་ནས་ད་འདི་ཚང་མ་ཚང་མ་ཞིག་འགྲིག་སྟེ་སྟིང་ནེ་ཡང་ཚ་བོ་ཞིག་འབྱོར་ར་ནོག། ཚ་མོ་ཞིག་འབྱོར་ཡང་འདི་པོ་ལྟ་དགོས་ཤེས་ཟེར་ནོག་ཧ་ལེ། དང་དེ་རིང་ཨ་བི་མེ་མེ་ཚང་མ་ཚ་བོ་ཚ་མོ་ལྟ་ཤེས་ཟེར་མ་ན་བི་ཟི་འདུག་ཧ་ལེ། དེ་ནས་ངས་ནི་མ་ཁྲེལ་པ་ནོག་བསམ་ད་ཨ་བ་ཕྲུ་གུ་ཀུན་ཧ་ལེ། མ་ན་རང་ཨི་ཙམ་ཞིག་ཕ་ན་ཅོ་ཚར་ཡང་མ་ན་ད་ཨ་བ་ཨ་མ་ལ་ལྷོད་ལྷོད་ཅོས་སེ་མ་བོར་ཡང་ཚ་བོ་ཞིག་ཁུར་ཏེ་ཨ་བི་ལེ་ལྟོས་སེ་མེ་མེ་ལེ་ལྟོས་སེ་ཟེར་ཏེ་ཁོའང་ཅོ་སྟེ་ཆ་ཅེས་པོ་ངའི་བསམ་པའི་ནང་མ་ན་ཁྲེལ་པ་ཙོགས་ཤིག་མཐོང་འདུག་ག་ལེ། ཡིན་ནའང་ད་ཁོ་འཁོར་བ་ཟེར་མཁན་པོ་ཟུག་གི་ནོག་ལེ། དེའི་ཁ་ང་དང་འཁོར་བ་ཟེར་ཏེ་ནོག། འཁོར་བ་འཁོར་བ་འཁོར་བ་ཟེར་འདུག་པ། གཞན་ཅང་འཁོར་བ་མེད་ནོག། སམ་ས་ར་ཟེར་ཏེ་སྤེ་ར་ཆེན་མོ་ཞིག་བཏང་ཚང་འདུག་ག་ལེ། ང་དང་སམ་ས་ར་ཟེར་ཏེ་འཁོར་བ་ཟེར་ཏེ་མ་ན་སྒྲོག་སྒྲོག་ཆེན་མོ་ཞིག་ཡོད་མཁན་ཚོ་འཁོར་བ་དེ་ནང་ནོག། རང་ངི་མི་ཚེའི་ནང་ལ་ང་དང་འཁོར་ཏེ་སྐྱེ་ནས་ཤི་ནས་སྐྱེ་ཏེ་ང་དང་དཔེ་ཞིག་མ་ན་འཁོར་བ་ང་དང་དག་ས་ཡིན་ནའི་ཁ་ང་དང་མི་ཚེའི་ནང་ཁོ་སྔ་ཏོག་ལངས་འདུག་ག་ལེ། སྔ་ཏོག་ལངས་ཏེ་གདོང་འཁྲུས་ཏེ་བྲེག་ཕ་སི་ཟོས་ཏེ་ལས་ལ་སོང་སྟེ་ཡང་ཡོག་སེ་ཁར་ཇི་ཟོས་ཏེ་ཡང་ཡོངས་ཏེ་ཕི་ཏོག་གཉིད་བཏང་སྟེ་ཡང་ཐོ་རེ་དེ་ན་ཙམ་ཞིག་ཅོ་ལེ། ང་དང་ད་ཞག་དང་སྔ་ཏོག་དེ་ན་ནོག། ཕི་ཏོག་དེ་ན་ལ་ཡང་ལངས་ཅེས་ཡང་གཉིད་བཏང་ཅེས་ཡང་ཁར་ཇི་ཟ་ཅེས་ཡང་ཁ་ཅིག་ཡང་དེ་ན་ལས་ཅོ་ཅེས་ཡང་ཁང་པ་ཡང་ལོག་སྟེ་ཡོང་ཡང་ཐོ་རེ་སྔ་ཏོག་ཆུ་ཞུ་ཡང་གདོང་འཁྲུས་ཡང་སོ་འཁྲུས་ཡང་དེ་ཟུག་ཅིག་ཅོས་སེ་ཕི་ཏོག་གཉིད་བཏང་ཡང་ཐོ་རེ་ཟོག་པོ་ད་འཁོར་བ་དེ་ན་ནོག། མདོར་བསྡུས་བཏང་ན་ཧ་ལེ་འཁོར་བ་ཟེར་མཁན་པོ་དེ་ན་ད་འདི་ཐམས་ཅད་འི་ཚང་མ་ལ་ཚང་མ་ཧ་ལེ་ཉེ་ཞ་འོ་ད་ཆོས་པོ་ཧ་གོ་གོ་ཅེས་ལ་ད་ངས་དག་ས་དོན་དག་པོ་ཡིན་ནོག་ཧ་ལེ། ཕ་མ་ཟེར་ངས་སྤེ་ར་དང་དོན་དག་པོ་ངས་ཆོས་ཟེར་ངོ་སྤྲོད་ཅོ་ནི་ད་ཆོས་ཟེར་མཁན་པོ་ཧ་གོ་གོ་ཅེས་ལ་འོ་གོ་མ་འི་ཚང་མ་ཧ་གོ་གོ་ཅེས་ཟེར་ནོག། ཕ་མའི་བཀའ་དྲིན་པོ་ཧ་གོ་གོ་ཅེས་ཟེར་ནོག་ཧ་ལེ། འི་ཚང་མ་ཧ་གོ་གོ་ཅེས་ཟེར་ནོག། ཕ་མའི་བཀའ་དྲིན་པོ་ཧ་གོ་གོ་ཅེས་ཟེར་ནོག། འོ་དེ་ན་ནང་བཞིན་ལ་ང་དང་ཡིན་དཔེ་ཅིག་པོ་ན་འཁོར་བ་འདི་ནང་ལ་དག་ས་ནི་འཁོར་བ་འདི་ནང་ལ་ང་དང་ལས་དང་བྱ་བ་ཅི་ཞིག་ཅོ་ནའང་བདེན་པ་འདི་ཁ་སྙིང་པོ་ཞིག་འདུག་ག། སྐྱིད་པོ་ཞིག་འདུག་ག། དེ་ནི་འུ་ཡི་པོ་བརྟག་དཔྱད་ཅོ་དགོས་ཤེས་ཟེར་ནོག། ཉེ་ཞ་གོ་མ་ཅང་ཧ་མ་གོ་ང་ཆོས་ཟིན་ཟེར་ཏེ་ཅོ་དགོས་ཤེས་མེད། ཆོས་མ་ཅོས་ས་སྔོན་ལ་གོ་མ་ད་འཁོར་བ་འདི་ནང་ང་སྙིང་པོ་ཞིག་འདུག་ག། སྐྱིད་པོ་ཞིག་འདུག་ག། ཡ་ལེ། མ་ན་སྐྱིད་པོ་ཅི་ང་དང་སྐྱིད་སྐྱིད་ཟེར་མཁན་པོ་ཚིག་ཞིག་ད་ཡོད་ཀྱག་པ། ཧེ་པི་ནེས་ཟེར་མཁན་ཞིག་ཚིག་ཞིག་ཡོད་ཀྱག་པ། མ་ག་ཚིག་པོ་ཡོད་ཀྱག། མ་ག་འདི་ནང་བཞིན་ལ་ང་དང་བདེན་པ་སྐྱིད་ཅིག་འདུག་ཨ་ལེ། ང་ཏང་འཁོར་བ་དེ་ནང་སྐྱིད་ཅིག་འདུག་ཨ་ལེ། ཨ་ལེ་ང་ཏོག་ལངས་ཏེ་ཕེ་ཏོག་སོག་པ་དེ་ནི་ང་ཏང་སྐྱིད་སྡུག་གཉིས་ཀ་ཁ་ཅེས་དང་གར་ཏོ་ཅི་ཚང་མ་སྡུག་བསྔལ་ནང་མི་འདུག་ཨ་ལེ། ཉེ་ཞ་གཟིགས་ས་ལེ་བསམ་པ་གཏོང་ས་ཨ་ལེ། ང་ཏང་ཆོས་པ་ཡིན་ན་འོ་ཡི་བསམ་པ་བཏང་དགོས་ཤེས་སོ་ནོག་གོ་མ། ཨ་ལེ་ང་ཏང་སྐྱིད་པོ་ཀ་ཟུག་ཞིག་སྡུག་པོ་ཀ་ཟུག་ཞིག་དཔེ་ཞིག་པོ་ན་ང་ཏང་སངས་རྒྱས་སི་མོལ་མཁན་ནང་བཞིན་ལ་ཡིན་ནོག་པ། མར་དུ་ཆོས་ཐམས་ཅད་ཆོས་ང་ཏང་ལས་དང་བྱ་བ་ཡི་འཛམ་བུ་གླིང་འཁོར་བ་འདི་ནང་ལ་ཅི་དང་ཅི་ཡོད་མཁན་ཚང་མ་ཨ་ལེ་སྨ་ན་སྡུག་བསྔལ་ཞིག་མ་ནི་བདེ་བ་ཞིག་ག་ནས་འདུག་གོ་མ། བསམ་པ་རྒྱ་ལ་བཏང་ན་ཨ་ལེ། ཅི་ཚང་མ་ཆང་འཐུང་ན་བདེ་བ་ཡིན་ནོག་ཟེར་ཏེ་འཐུང་ང་ནོག། མཇུག་པའི་ཀ་ཀ་ཟུག་ཞིག་ག་གྱུར་འདུག། ཆང་འཐུངས་ཏེ་ཙམ་ཞིག་ནགས་བར་དུ་འཐུང་དོ། དེ་ན་ནང་བཞིན་ལ་བག་ཟོན་བཅོས་ཏེ་བདེ་བ་ཡིན་ནོག་ཟེར་ཏེ་ཡོང་ང་ནོག། སྐྱིད་པོ་ཡིན་ནོག་ཟེར་ནོག། བག་ཟོན་བཅོས་ཚར་ཏེ་སྟིང་ནེ་ཙམ་ཞིག་སྡུག་བསྔལ་ཞིག་ཤུ་རུ་ཆ་རུ། དེ་ན་ནང་བཞིན་ལ་ཕྲུ་གུ་འབྱོར་ན་བདེ་བ་ཡིན་ནོག་ཟེར་ཏེ་ཟེར་ནོག། ཕྲུ་གུ་འབྱོར་ཚར་ཏེ་སྟིང་ནེ་ཚེར་ཁ་ཙམ་ཞིག་ཐེབས་པ་ཞིག་ཆ་རུ། ད་འདི་ནང་བཞིན་ནི་ཅི་ཚང་མ་ཁར་ཇི་ཡིན་ན་ཁར་ཇི་ཟ་ནའང་ད་དཔེ་ཞིག་པོ་ན་དོན་དམ་པ་ལ་ཁར་ཇི་ཞིག་ཟ་ནའང་གཟིགས་ས་དང་དེ་རིང་ནས་ཙམ་ཞིག་མང་པོ་ཡོང་དོ། ཁར་ཇི་ཟ་སྟེ་ནོག། དེའང་སྟིང་ནེ་པའི་མཇུག་པའི་ཀ་དེའང་སྡུག་བསྔལ་ལ་གྱུར་དོ་ཨ་ལེ། གྲོད་པ་འགྲངས་ཏེ་ནོག། དེ་རིང་ཐོ་རེ་ཟོས་གྲོད་པ་འགྲངས། གནངས་ལ་ཟོས་གྲོད་པ་ཟང་། ཞག་མ་གཅིག་ཟླ་བ་གཅིག་གཉིས་གྲོད་པ་འགྲངས། མཇུག་པའི་ཀ་ཁར་ཇི་ཟ་མཁན་པོའང་ཅི་ཆ་རུ། འབྲས་མང་སོང་སྟེ་ཅི་དོང་ཞིག་ཟུག་མོ་ཡོང་དོ་ཨ་ལེ། ཅི་དོང་ཞིག་ཚྭ་མང་སོང་སྟེ་ཟུག་མོ་ཡོང་དོ་ཨ་ལེ། ཁ་ར་མང་སོང་སྟེ་ཟུག་མོ་ཡོང་དོ་ཨ་ལེ། ཅི་ཚང་མ་ཟུག་མོ་ཡོང་དོ་ཨ་ལེ། ད་དག་ས་ཡི་ཀ་མདང་ཆར་པ་བཏང་ས་ཨ་ལེ། གྲང་མོ་འདུག་ཨ་ལེ། གྲང་མོའི་སྡུག་བསྔལ་འདུག་ཨ་ལེ། རློན་པ་ཆ་རུ་ཨ་ལེ། སྡུག་བསྔལ་འདུག་ཨ་ལེ། དེ་ནི་ཅི་དགོས་ཤེས་འདུག། ད་ཉི་མ་དགོས་ཤེས་འདུག་ཨ་ལེ། ད་དེ་རིང་ཉི་མ་ཤར་ས་ཨ་ལེ། ཡང་ཚད་པ་འདུག་ཨ་ལེ། དེ་འོ་ཡིན་ནོག། ད་ཡི་འཁོར་བ་ད་ཅང་འགྲིག་ག་མེད་ནོག་ལ། ད་ཅི་ཚང་མ་འགྲིག་ག་མེད་ནོག། ཚན་ཏེ་ཡོད་ན་འགྲིག་ག་མེད་ནོག། གྲང་མོ་ཡོད་ན་འགྲིག་ག་མེད་ནོག། རློན་པ་ནང་འགྲིག་ག་མེད་ནོག། ད་ལ་དྭགས་ལ་སྐྱོད་ས་སྐམ་སྟེ་འདུག་ཨ་ལེ། པུ་ར་ང་ཏང་ཚང་མ་སྐམ་སྟེ་འདུག་ཨ། ལ་དྭགས་ལ་ཤིང་སྐམ་མི་སྐམ་ཅི་ཚང་མ་སྐམ་སྟེ་འདུག་ཨ་ལེ། ཨོག་སི་ཇན་ཉུང་ཆ་རུ་ཨ་ལེ་ལ་དྭགས་ལ། ད་ལ་དྭགས་ལ་སྐམ་པོ་འདུག་ཟེར་ར་ཅིག་པིན་ཉེ་ཞ་ཚང་མ་དར་ཇི་ལིང་ང་སྐྱོད་དེ་ནོག་ཨ་ལེ། རློན་པའི་ནང་ད་དར་ཇི་ལིང་ནི་ཅི་ཚང་མ་རློན་འདུག། རློན་པ་མདང་ཞིག་ཟེར་འདུག་ལོ་ཨ་ལེ། མ་ནི་ངི་ཀི་ཏབ་འང་རློན་པ་ཆ་རུག། པེ་ནེ་འང་རློན་པ་ཆ་རུག། གོ་ལའང་རློན་པ་ཆ་རུག། གཟུགས་པོའང་རློན་པ་ཆ་རུག་ཟེར་འདུག་ལ་ཨ་ལེ། སོང་པ་སང་ཅི་ཚང་མ་རློན་པ་གྱུར་འདུག་ཨ་ལེ། ད་འདི་ཚང་མ་ཅི་འདུག། མདོར་བསྡུས་བཏང་ན་སྡུག་བསྔལ་འདུག་ཨ་ལེ། འཛམ་བུ་གླིང་ནང་སྐྱིད་ཅིག་ག་ནས་འདུག། ང་ཏང་ཚང་མ་བསམ་ཡོད་ན་ལ་དྭགས་ལ་མ་འདུག་ཟ་ན་ད་ལ་དྭགས་མ་སྡུག་པོ་འདུག། ལྡི་ལི་ཆ་ཡིན་བསམ་འདུག་ཨ་ལེ། ལྡི་ལི་ཆ་ཡིན་ཡང་ཨ་མེ་རི་ཀ་ཆ་ཡིན་ད་ཕ་ལན་ཅིག་ག་ཆ་ཡིན་ཟེར་འདུག་ཨ་ལེ། ཆ་རུག་ཨ་ལེ། ཨ་ཁ་ལེབ་པ་ཅིག་ཞག་མ་ཙམ་ཞིག་ཟླ་གཅིག་སྐྱིད་པོ་འགྲོ་ཨ་ལེ། དེ་ནི་ལྡི་ལི་ཡ་ལེབ་ནང་ལེ་ནི་ལྡི་ལི་ཡ་ཅབ་བབ་པ་ཅིག་དེ་ནི་མ་ནི་ཙམ་ཞིག་སྐྱིད་པོ་ཞག་མ་གཅིག་སྐྱིད་པོ་འགྲོ། ཉི་མ་གཉིས་སྐྱིད་པོ་འགྲོ། ཡང་ལྡི་ལི་ཁོ་རང་ཁོ་རང་ད་ཅི་ཡང་ཡང་ནག་ཞིག་མཐོང་འདུག་ཨ་ལེ། ཡང་ཁང་པ་དྲན་འདུག་ཨ་ལེ། འོ་འདི་ནང་བཞིན་ཡིན་ནོག། ད་མདོར་བསྡུས་བཏང་ན་ང་ཏང་ནི་ཅི་ཧ་གོ་དགོས་ཤེས་སོང་ན་ཆོས་པ་ཆོས་ཟེར་མཁན་པོ་གོ་མ་མ་ཆོས་སོང་ལ་འཁོར་བ་འདི་ཐམས་ཅད་སྡུག་བསྔལ་ཡིན་པ་པོ་ཧ་གོ་དགོས་ཤེས་སོང་ན་གོ་མ། ཧ་གོ་སོང་ཨ་ལེ། གོ་མ་སྡུག་བསྔལ་ཡིན་པ་པོ་ངོས་འཛིན་དགོས་ཤེས་ཟེར་ནོག། ང་ཏང་ཡིན་ཨ་ལེ་འཁོར་བ་འདི་ཐམས་ཅད་ཇི་དང་ཇི་སྙེད་པ་ཆོས་ཐམས་ཅད་སྡུག་བསྔལ་གྱི་རང་བཞིན་ཡིན་པ། འདི་པོ་ཤེས་དགོས་ཤེས་ཟེར་ནོག། གོ་མ་འདི་མ་ན་མ་ཤེས་པ་ང་ཏང་ཡིན་ཆོས་སྒྲུབ་བྱེད་ཟེར་མཁན་པོ་དེ་ནི་དཀགས་པོ་ནོག། གོ་མ་ཆོས་སི་དོན་དག་པོ་ཆོས་དོན་སྒྲུབ་བྱེད། དཔེར་ན་དཔེ་ཞིག་པོ་ན་སངས་རྒྱས་བཅོམ་ལྡན་འདས་ཁོ་རང་ལྟ་བུ་ཞིག་ཡིན་ནའང་དེ་ནི་སྐྱེ་བ་གྲངས་མེད་གསུམ་དུ་ཚོགས་བསགས་ཏེ་མ་དེ་ནི་མཐར་མངོན་པར་རྫོགས་པ་སངས་རྒྱས་ཚོགས་བསོད་ནམས་རྒྱ་ཆེན་མོ་མང་པོ་བསགས། དེ་ཙམ་མ་ཟད་པའི་དེ་ནི་མ་ན་ཅི་ཞུ་དགོས་ཤེས་སོང་ན་འཁོར་བ་ནང་ལ་དེ་ནི་དཔེ་ཞིག་པོ་ན་ད་ཅི་ཞུ་དགོས་ཤེས་སོང་ན་འཁོར་བ་ནང་ལ་དེ་ནི་སྐྱེ་བ་མང་པོ་ཞིག་དེ་ནི་བླང་མཛད་དེ་དེ་ནི་འཇུག་པའི་ཁ་འདི་ཐམས་ཅད་མཁྱེན་ཏེ་ད་འདི་སྡུག་བསྔལ་གྱི་རང་བཞིན་ཡིན་པ་མཁྱེན་ཏེ་དེ་ནི་ཐ་མ་བོ་མཐའ་མཇུག་པོ་དཔེ་ཞིག་པོ་ན་རྒྱལ་པོའི་རྒྱལ་སྲས་ལ་འཁྲུངས་ཏེ་ཡིན་ནོག། ཡིན་ནའང་དེ་ནི་ཁོང་ད་ཡི་ཁོང་མནའ་མ་ཟེར་མཁན་པོ་དོན་དག་མེད་པ་མཁྱེན། ཕྲུ་གུ་ཞིག་འབྱོར་རྒྱག་དེའང་དོན་དག་མེད་མཁན་པོ་མཁྱེན། ཅི་ཐམས་ཅད་དོན་དག་མེད་མཁན་པོ་མཁྱེན་ཏེ་ཧ་གོ་སྟེ་ཅི་ཚང་མ་སྡུག་བསྔལ་ལ་གཟིགས་སེ་ད་དོན་ད་ཅི་དགོས་ཤེས་འདུག་ཟེར་ར་ཅིག་མཉམ་པོ་དེ་ནི་ད་མཐར་ཐུག་གི་དེ་ནི་ད་བདེ་བ་དེ་པོ་དེ་ནི་ང་ཏང་ཡི་སངས་རྒྱས་སི་གོ་འཕང་ཟེར་མཁན་པོ་དེ་ན་ཡིན་ཅེས་འདུག་ཟེར་ཏེ་མཁྱེན་ཏེ་དེ་ནི་བདེན་པ་ཆོས་ལ་བླ་མ་སློབ་པ་མཛད་དེ་དེ་ནི་ཆོས་མཛད་དེ་དེ་ནི་མཐར་ཐུག་སངས་རྒྱས་སི་གོ་འཕང་ཐོབ་པ་མཛད་དེ་ནོག་ཧ་ལེ། འོ་ཁོང་སངས་རྒྱས་ཁོང་ལྟ་བུ་ཞིག་ཡིན་ནའང་སྡུག་བསྔལ་པོ་མཁྱེན་ཏེ་དེ་ནི་ཆོས་དེ་ནོག་མ་ནི་ང་ཏང་ཙོགས་མ་ན་འཁོར་བ་ནང་དུ་སྐྱིད་སྣང་ཅོས་སེ་འདུག་སེ་ད་རུང་ཤ་ཟོ་ཆང་འཐུང་སྐྱིད་སྣང་མ་ན་འཁོར་བ་འདི་སང་སྐྱིད་པོ་ཞིག་མེད་པ་འཁོར་བ་ནང་ཆགས་སེ་འདུག་སེ་ནོག་པ་ལེ། དཔེ་ཞིག་པོ་ན་ང་ཏང་མ་ན་ངེད་ཅག་ཕ་མ་དཔེ་ཞིག་པོ་ན་ཁ་ཞིག་དགོན་པ་ལ་ཞག་མ་ཁ་ཞིག་འདུག་ནང་མ་ན་འདུག་ཉན་ན་མི་འདུག་ཟེར་འདུག་ཧ་ལེ། ད་དགོན་པ་འདུག་ཞག་མ་ཁ་ཞིག་འདུག་ད་ཡིན་ད་འཁོར་བ་ནི་བིངས་སེ་ད་ཅང་མེད་ནོག་པ། ཡིན་ནའང་ད་ཁང་པ་ནི་མནའ་མ་ཕྲུ་གུའི་ཁ་ནི་ཙ་པིག་ཞིག་བིངས་སེ་ནོག་ཧ་ལེ། ཞག་མ་ཁ་ཞིག་ཕི་ཡ། དེ་ནི་མ་ན་སེམས་ཆགས་སེ་མ་ན་སྨྱོན་པ་ཙོགས་གྱུར་འདུག་ཧ་ལེ། ད་ཆ་དགོས་ཤེས་ནོག་ཟེར། ད་མ་ན་ཨ་ཁ་མནའ་མ་ཡོད་ཀྱག་ཨ་ཁ་མག་པ་ཡོད་ཀྱག་ཨ་ཁ་ཕྲུ་གུ་ཡོད་ཀྱག་ད་མ་ན་ཅིག་ཆ་ར་ནོག་མ་ན་སྨྱོན་པ་ཙོགས་ཤིག་གྱུར་ཆ་རུག་ཧ་ལེ། འོ་འདི་ཚང་མ་ཅི་ཡིན་ནོག་ཟེར་ན་ད་འདི་ཚང་མ་ད་མ་ན་འདི་སང་ལྷག་པ་ཞིག་མེད་པ་ཞིག་དེ་ནི་ང་ཏང་ཡི་སེམས་མའི་ནང་ཁུ་བ་དེ་ནི་འདི་སང་ལྷག་ག་ཞིག་ན་འདི་སང་རྒྱལ་ལ་ཞིག་བདེ་ཡ་ཞིག་མེད་མཁན་ཅིག་ང་ཏང་ད་ཅི་ཟེར་མདོར་བསྡུས་བཏང་ན་འཁོར་བ་པོ་སྡུག་བསྔལ་ལ་མཐོང་མ་ཐུབ་པ་ནོག་ཧ་ལེ། འཁོར་བ་པོ་མ་ན་སྐྱིད་པོ་ཞིག་དང་མ་ན་བདེ་མོ་ཞིག་དང་མ་ན་རྒྱལ་ལ་ཞིག་མཐོང་བ་སོང་པ་སང་། འོ་གོ་དེ་ནི་ང་ཏང་ཆོས་རྒྱལ་ལ་ཞིག་དོན་དག་པ་ཞིག་སྒྲུབ་མ་ཐུབ་པའི་ནོག། མ་ཎི་ཞིག་བཏོན་ནའང་རང་འདོད་དེ་ནོག། བཛྲ་གུ་རུ་ཞིག་བཏོན་ནའང་རང་འདོད་དེ་ནོག། ཅི་ཆོས་སྐོར་ར་ཞིག་སྐོར་ནའང་རང་འདོད་དེ་ནོག། འོ་རང་འདོད་པོ་ཤ་སྟག་བཅོ་འདུག་པ་སང་དེ་ནི་ང་ཏང་དག་ས་ཆོས་སི་གྲུབ་འབྲས་ཅི་ཡང་མ་ཡོང་། འོ་ཙམ་མ་ཚད་པའི་རང་ལ་རང་སེམས་ཅན་གཞན་ལ་ད་ཀ་ནས་ཕན་རང་ལའང་མ་ཕན་ཆོས་བཅོས་ཏེ་དེ་ཅང་མ་ཕན་པ་སོང་པ་སང་དེ་ཟུག་ཞིག་གྱུར་འདུག་ཨ་ལེ། སོང་པ་སང་ཆོས་ཟེར་མཁན་པོ་མ་ཐུག་ཁོ་རང་ཉེ་ཞ་ཚང་མ་མཁྱེན་དགོས་ཤེས་ཟེར་ནོག། ཆོས་ཟེར་མཁན་པོ་ཐུག་པོ་ཀ་རུ་ཐུག་ཟེར་ནོག། རྩ་བ་ཉིད་དུས་རྒྱུན་ཀ་རུ་ཡིན་ན་དེ་ན་ཟེར་རེད། ཆོས་སི་རྩ་བ་ཀ་རུ་ཐུག་ཟེར་ནོག་ཟེར་མཁན་པོ་ཆོས་སི་རྩ་བ་མི་ཁ་ཅིག་བསམ་མེད་ཀྱང་སངས་རྒྱས་སི་སྐུ་ཡིན་ན་ཆོས་ཟེར་ནོག། སྟོན་པ་ཡིན་ན་བླ་མ་ཟེར་ན་ཆོས་ཟེར་ནོག། དགོན་པ་ཡིན་ན་ཆོས་ཟེར་ནོག། མཆོད་མེ་ཕུལ་ཅེས་པོ་ཆོས་ཟེར་ནོག། མ་ཎི་འདོན་ཅེས་པོ་ཆོས་ཟེར་ནོག། དེ་ཚང་མ་ཆོས་ཟེར་མེད་ནོག་ཟེར་མཁན་པོ་ཆོས་ཟེར་མཁན་པོ་རྩ་བ་ཐུག་ས་པོ་ཀ་རུ་ཐུག་ཟེར་ནོག་ཟེར་ན་སེམས་མེད་ནང་ཐུག་ཟེར་ཡིན་ནོག་ཟེར་མཁན་པོ་དེ་ཚང་མ་གཉིས་པོ་མཁྱེན་དགོས་ཤེས་པོ་མ་ཁག་ཆེན་ནོག། ཆོས་དང་ལག་ཅི་ཞིག་བཅོ་ན་གོ་མ་པོ་སེམས་མེད་ནང་ཁོ་ཆོས་རྩ་བ་ཐུག་ས་པོའང་སེམས་མེད་ནོག། དེ་ནི་ཆོས་བཅོ་ཟ་ནང་ཀ་ནས་བཅོ་དགོས་ཤེས་སོང་ན་སེམས་མེད་ནང་ནས་བཅོ་དགོས་ཤེས་པོ། དང་དེ་རིང་ཆོས་བཅོ་མཁན་མང་ཆེ་ཤོས་ལམ་ལུགས་སྲོལ་ཅིག་ག་བསྟན་ཏེ་བཅོ་ནོག། རང་འདོད་ཅིག་ག་བསྟན་ཏེ་ཆོས་སེམས་ནང་བཅོ་དགོས་ཤེས། སེམས་པོའང་སེམས་ཅི་ག་ཅི་སེམས་ག་ཟུག་ཅིག་གི་ཐོག་ནས་བཅོ་དགོས་ཤེས་ཟེར་ན་གཞི་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་ག་བོར་ཏེ་བཅོ་དགོས་ཤེས་ཟེར་ན། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་གཞི་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་མེད་ན་ཀ་ཏོ་ང་ཏང་ཆོས་ག་ཟུག་ཞིག་སྒྲུབ་ནའང་ཆོས་སི་གྲུབ་འབྲས་ཡོང་ཅེས་མ་ཁག་པོ་ཡིན་ནོག། ཆོས་དང་སངས་རྒྱས་སི་ཆོས་ག་ཟུག་ཞིག་མོལ་ནའང་རྩ་བ་ཐུག་ས་པོ་ཀ་རུ་ཐུག་ག་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་ལ་ཐུག་ག་ནོག། བྱམས་སྙིང་རྗེ་ང་ཏང་དཔེ་ཞིག་པོ་ན་ང་ཏང་སྙིང་རྗེ་སི་སྐོར་ལ་སྤེ་ར་བཏང་ན་དང་སྐུ་མདུན་ནང་གོ་མ་ཁོ་རང་སྙིང་རྗེ་སི་སྐོར་ལ་ཞལ་ཏ་སལ་འདུག་ཨ་ལེ། རྒྱལ་བ་ཡིད་བཞིན་ནོར་བུ་ཙོགས་ཤིག་ན་ནམ་ཡིན་ན་ལ་དྭགས་སུ་ཕེབས་སོང་ན་བཀའ་ཆོས་སལ་ས་བྱམས་སྙིང་རྗེ་སི་སྐོར་ལ་ཞལ་ཏ་སལ་འདུག་ཨ་ལེ། བྱམས་སྙིང་རྗེ་གི་སྐོར་ལ་སྤེ་ར་བཏང་སོང་ན་ཉེ་ཞ་ཚང་མས་དེ་ནི་ཅིག་ག་འདི་ག་སྣང་དག་ཙོགས་ཤིག་དེ་ཙམ་ཞིག་བཏང་མི་འདུག་ཨ་ལེ། ཙ་པིག་ཞིག་སྟོང་ཉིད་ཙོགས་ཤིག་དེ་ནི་མ་ན་ཡང་མ་ན་སྤེ་ར་ཆེན་མོ་རིགས་སྟོང་པ་ཉིད་ཟེར་མཁན་ཙོགས་དེ་ནི་མ་ན་མི་འདྲ་རིགས་བཏང་ན་ཉེ་ཞ་ཚང་མ་ཕྲུ་གུ་ཚང་མ་ཡིན་འགྲོ་སུ་ཞིག་ཨིན་ཊ་རེསཊ་ཙོགས་ཤིག་གྱུར་འདུག་ཨ་ལེ། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་སྤེ་ར་བཏང་ན་སུ་ཞིག་ལའང་དེ་ནི་དགོས་ཆེད་ཙོགས་ཤིག་མ་ནི་སྣང་དག་ཞིག་བཅོ་བ་མི་འདུག་ཨ་ལེ། ང་ཏང་ངི་དོན་ཐམས་ཅད་ཀྱི་རྩ་བ་ང་ཏང་ངི་རྩ་བ་ཆོས་ཐམས་ཅད་ཀྱི་རྩ་བ་ཐུག་ས་པོ་ཀ་རུ་ཐུག་ཟེར་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ལ་ཐུག་ཟེར་ན། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ག་ནས་ཡོང་དགོས་ཤེས་ཤིག་ཡིན་ནོག་ཟེར་ན་དེ་ནི་སེམས་མི་ནང་ནས་ཡོང་དགོས་ཤེས་ཟེར་ན། སེམས་མི་ནང་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ག་ཟུག་གི་སྐྱེ་ནོག་ཟེར་ན། འོ་དེ་ནི་འཁོར་བ་དེ་སྡུག་བསྔལ་ཡིན་པ། དེ་ནི་ཤེས་དགོས་ཤེས་ཟེར་ནོག་གོ་མ། བྱམས་སྙིང་རྗེ་བྱང་ཆུབ་ཀྱི་སེམས་ལྡན་པ་དེ་ནི་ཨ་སི་ལི་སྐྱེ་དགོས་ཟེར་ན་ག་ཏོ་འཁོར་བ་དེ་སྡུག་བསྔལ་འཁོར་བ་དེ་བདེ་བ་ལ་མ་མཐོང་བ་འཁོར་བ་དེ་སྡུག་བསྔལ་གྱི་རང་བཞིན་དུ་ཡིན་པ་མཐོང་དགོས་ཤེས་ཟེར་ནོག། དེ་ཙམ་མ་ཟད་པའི་དེ་ནི་སེམས་ཅན་ཐམས་ཅད་ཕ་མ་ཡིན་པ་འདི་ནང་ལ་ཡོད་པའི་གི་སེམས་ཅན་ཐམས་ཅད་ཕ་མ་ཡིན་པ་གོ་མ་ཤེས་དགོས་ཤེས་མ་ཁག་ཆེན་ནོག་ནི། འདི་ཐམས་ཅད་དེ་ནི་ང་ཏང་ཅི་ཞུ་དགོས་ཤེས་ཟེར་ན་འདི་ཐམས་ཅད་དེ་ནི་འཁོར་བ་ལས་བྲལ་བ་བྲལ་འདོད་ཀྱི་ད་ཡི་སྡུག་བསྔལ་ཡིན་པ་ཧ་གོ་སེ་དེ་ནི་ད་ང་ཡི་ནི་བིང་དགོས་ཤེས་འདུག་ཟེར་མཁན་པོ་ང་ཡི་ག་སྐྱིད་པོ་འདུག་ཟེར་ཏེ་འདུག་ན་དེ་ནི་ང་ཏང་ཆོས་ག་ཟུག་ཅིག་བཅོ་ནའང་དེ་ནི་ང་ཏང་ཆོས་སི་སྙིང་པོ་མེད་མཁན་པོ་དོན་དག་པོ་ཡིན་ནོག། ད་ང་ཡི་ནི་བིང་དགོས་ཤེས་འདུག་ཟེར་ནས་བིང་བའི་ཐབས་ལ་དེ་ནི་ད་ཅི་འདུག་ཟེར་ན་འོ་དེ་ནི་མཐར་ཐུག་སངས་རྒྱས་སི་གོ་འཕང་ཐོབ་པ་བྱེད་པ་ལ་ཐབས་དེ་ཅི་འདུག་ཐབས་པོ་ཅི་འདུག་ཟེར་ན་དེ་ནི་འོ་ཡི་ཆོས་ཟེར་མཁན་པོ་ཡིན་པ་ཧ་གོ་དགོས་ཤེས་ཟེར་ནོག། དེ་ནི་འདི་ཟུག་ཞིག་མན་པ་ལ་ང་ཏང་ཡི་དག་ས་ཆོས་བཅོ་མཁན་བཅོས་ཏེ་དེ་ནི་ཅི་ཞུ་དགོས་ཤེས་ཟེར་ནོག། ད་རིང་སྔོན་ལ་ཞུ་མཁན་ནང་བཞིན་ལ་ལམ་ལུགས་སྲོལ་ཙོགས་ཤིག་དང་རང་དོན་ཙོགས་ཤིག་གི་གཅིག་པོ་ཆོས་བཅོ་ཡིན་འདུག་ན་ཆོས་ལ་དེ་ནི་ཅི་ཞུ་དགོས་ཤེས་ཟེར་ནོག། གྲུབ་འབྲས་ཡོང་བ་མེད་ནོག། ཆོས་ལ་དེ་ནི་བྱིན་རླབས་ཡོང་བ་མེད་ནོག། དེ་ནི་ཆོས་སེམས་མི་ནང་ལ་འགྱུར་བྱ་ཡོང་བ་མེད་ནོག། དེ་ནི་ཁོ་ཅང་དུས་འཕྲོ་བརླག་ཙོགས་ཤིག་མ་ནི་དེ་ནི་ཁོ་མ་འགྱུར་ནོག་ཧ་ལེ། སོང་པ་སང་ཉེ་ཞ་ཚང་མ་ལ་དེ་ནི་ཆོས་ཟེར་མཁན་པོ་གོ་མ་ཁོ་རང་ང་ཏང་ཆོས་ཆོས་ཆོས་ཟེར་ཏེ་ཟེར་མཁན་ཅོ་ནོག། ཆོས་ཟེར་མཁན་པོ་རྩ་བ་ཐུག་ས་པོ་ག་རུ་ཐུག་ཟེར་ནོག། དེ་ནི་རྩ་བ་ཐུག་ས་པོ་སེམས་མ་ཐུག་ཟེར་ནོག་ཟེར་མཁན་པོ་སེམས་མི་ནང་ལ་འགྱུར་བྱ་ཡོང་དགོས་ཤེས་པོ་མ་ཁག་ཆེན་ནོག། ཕྱི་ནི་བྱ་བ་སྤྱོད་པ་མང་པོ་ཞིག་མ་ཎི་ཞིག་བཏོན་ཐུབ་ན་མ་ཐུབ་ན། བཛྲ་གུ་རུ་ཞིག་བཏོན་ཐུབ་ན་མ་ཐུབ་ན། ཡ་སྐོར་ར་ཞིག་མང་པོ་ཞིག་སྐོར་ཐུབ་ན་མ་ཐུབ་ན། དེ་ནི་ད་མང་པོ་ཞིག་སྐོར་མཁན་ཅོ་ནང་དང་དེ་རིང་ཡོད་ཀྱག། དྲང་པོ་ཟེར་ན་ལ་དྭགས་ལ་ཡིན་འགྲོ་ཁ་རུ་ཡིན་འགྲོ་སྐོར་ར་མ་མང་པོ་སྐོར་མཁན་ཡོད་ཀྱག། བཛྲ་གུ་རུ་མ་མང་པོ་བཏོན་མཁན་ཡོད་ཀྱག། མང་པོ་བཏོན་མཁན་ཡོད། བཛྲ་གུ་རུ་བཏོན་ནིན་བཏོན་ནིན་ཆང་འཐུང་ཡིན་འཐུང་ཡིན་འདུག་ག་ནོག། ཅིག་མ་ཎི་སྐོར་རིན་སྐོར་རིན་ཤ་ཟ་ཡིན་ཟ་ཡིན་འདུག་ག་ནོག། འོ་དེ་ན་ནང་བཞིན་ལ་ཅིག་མ་ན་མ་མང་པོ་ཞིག་ཡིན་མཁན་ཅོ་མཁན་ཅོ་ནོག། དོན་དམ་པ་ལ་ཁོ་ཅང་མ་ན་མི་སོག་པོ་རེ་ཡིན་ནོག། སོང་པ་སང་ཆོས་ཟེར་མཁན་པོ་གཙོ་བོ་ཐུག་ས་པོ་ང་ཏང་ཕྲུ་གུ་ཞིག་ཡིན་ནའང་དེ་ཧ་གོ་དགོས་ཤེས་ཟེར་ནོག། ཕ་མ་རྒན་གཞོན་སུ་ཞིག་ཡིན་ནའང་དེ་ཧ་གོ་དགོས་ཤེས་ཟེར་ནོག། ཆོས་སི་རྩ་བ་པོ་ཐུག་ས་པོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སེམས་པ་ཟེར་མཁན་པོ་ལ་ཐུག་ས་ཡིན་ནོག། སོང་པ་སང་དུས་རྒྱུན་དུ་ང་ཏང་ཆོས་ཅི་ཞིག་མ་ཅོས་སང་སྔོན་ལ་ཉམས་ལེན་ཅིག་ཅོ་ནང་དཔེ་ཞིག་སྔོན་འགྲོ་ཞིག་བཏང་ང་འགྲོ་ཨ་ལེ། འོ་དེ་ན་ནང་བཞིན་གཅོད་ཅིག་བཏང་ང་འགྲོ། གཅོད་དེ་རྩ་བ་ཐུག་ས་ག་རུ་ཐུག་ག་ནོག། འོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་ཐུག་ཟེར་ནོག། གཅོད་ཅིག་བཏང་ན་དེ་ན་ནོག། ང་ཏང་དག་ས་པཉྩ་པཱ་ར་མི་ཏཱ་ཟེར་ཨེམ་ཊི་ནེས་ཟེར་ཏེ་ང་ ང་ཏང་ཡིན་སྟོང་པ་ཉིད་ཟེར་ཏེ་སྤེ་ར་བཏང་འདུག་ག་ལེ། སྟོང་པ་ཉིད་ཟེར་ཐུག་ས་པོ་ག་རུ་ཐུག་སྟེ་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་ཐུག་ཟེར་ནོག། སྟོང་པ་ཟེར་ཏེ་ཁང་པ་སྟོང་པ་ཞིག་ག་སྟོང་པ་ཟེར་ཏེ་མེད་ནོག་ག་ལེ། སྟོང་པ་ཡི་རྩ་བ་ཐུག་ས་པོ་ག་རུ་ཐུག་ཟེར་ནོག། འོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་ཐུག་ཟེར་ནོག། འོ་དེ་ན་ཕ་རོལ་ཏུ་ཕྱིན་པ་དྲུག། སིགས་པཱ་ར་མི་ཏཱ་ཟེར་ཏེ་ཕ་རོལ་ཏུ་ཕྱིན་པ་དྲུག། སྦྱིན་པའི་ཕ་རོལ་ཏུ་ཕྱིན་པ། ཚུལ་ཁྲིམས། སྦྱིན་པ། ཚུལ་ཁྲིམས། བཟོད་པ། བརྩོན་འགྲུས། བསམ་གཏན། ཤེས་རབ། སྦྱིན་པ་ཚུལ་ཨི་ཚང་མའི་རེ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 ་གི་པྲེག་ཊིས་ཚང་མ་སྦྱིན་པ་ག་རུ་ཐུག་ཟེར་ནོག། སྙིང་རྗེ་ཡ་ཐུག་ཟེར་ནོག་ག་ལེ། བྱམས་སྙིང་རྗེ་བྱང་ཆུབ། ཚུལ་ཁྲིམས་ཟེར་མཁན་པོ་ག་རུ་ཐུག་ཟེར། བྱམས་སྙིང་རྗེ་བྱང་ཆུབ་ཅི་ཚང་མ་བེས་པོ་ང་ཏང་ love and compassion ཟེར་ནོག་ག་ལེ། བྱམས་སྙིང་རྗེ་བྱང་ཆུབ་ཀྱི་སེམས་ལ་ཐུག་ཟེར་ནོག། སོང་པ་སང་ཆོས་པ་སུ་ཞིག་ཡིན་ཅིག་གོ་མ་ཁོ་རང་ང་ཏང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་རྒྱུད་ལ་སྐྱེ་དགོས་ཤེས་པོ་མ་ཁག་ཆེན་ནེ་ནོག། འདི་པོ་ང་ཏང་མང་ཆེ་ཤོས་ཤིག་གི་སྣང་དག་ཞིག་ཅོ་མི་འདུག་ག་ལེ། ད་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་ང་ཏང་ཡིན་ད་གོ་ཤེས་ཡང་ཁག་ཆེ་ཤོས་པོ་ཡིན་ནོག། འོ་དེ་ན་ནང་བཞིན་ལ་སྒྲུབ་ནང་སྒྲུབ་ཤེས་ཁག་ཤོས་པོ་ཡིན་ནོག། ཨ་ལེ། ཁྱེད་རང་སྔོན་འགྲོ་བཏང་ན་སྙིང་རྗེ་སྒོམ་མིན་ཟེར་ན་སྔོན་འགྲོ་བཏང་ཅེས་པོ་ལས་སླ་ཆ་ནོག། ཡིན་ན་བཟོ་བཏང་ཅེས་ནོག། གྲངས་ཀ་སྙིང་རྗེ་སྒོམ་ཅེས་པོ་མ་ཁག་པོ་ནོག། ཚང་མའི་ནང་ནས་ཁག་ཤོས་པོ་ནོག། སྤེ་ར་བཏང་ཟེར་ན་ལས་སླ་མོ་ཙོགས་ཤིག། ཁྱེད་རང་སྙིང་རྗེ་ཅོས་སེ་བྱམས་པ་ཅོས་སེ་མི་བཟང་པོ་ཅོས་སེ་མ་ཁག་པོ་ནོག། དེ་སང་ཁག་པ་ཞིག་མེད་ཀྱག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་མི་བཟང་པོ་ཞིག་ཅོས་ཅེས་སང་དེ་སང་དེ་ནི་ཁག་པ་ཞིག་དང་དེ་སང་དེ་ནི་ང་ཏང་ཨི་འཁོར་བ་འདི་ནང་ལ་འདུག་སྟེ་དེ་སང་དེ་ནི་ཅི་ཟེར་ན་ང་ཏང་རྒྱུད་ཁོ་རང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ནས་གྲུབ་པའི་དེ་ནི་མི་ཞིག་ཡིན་པ་སང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ the most difficult practice ཡིན་ནོག་ག་ལེ། Most difficult practice ཡིན་ནོག། And the most important practice ཡིན་ནོག། ཚང་མའི་སང་ཁག་ཆེ་ཤོས་གཞི་འདི་ཡིན་ནོག། ད་འདི་བོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་བདེན་པ་སྤེ་ཅིག་པོ་ནང་རང་དང་གཞན་ཟེར་མཁན་པོ་དག་ས་ང་ཏང་རང་ཟེར་མཁན་པོ་མ་ཁག་ཆེན་ཅིག་ག་ས་མ་ནོག་ག་ལེ། ང་ཟེར་མཁན་པོ་ཀ་བོ་ཚང་མ་ང་ཏང་ནམ་ལངས་ནས་ཕི་ཏོག་གཉིད་མ་བཏང་སོག་པ་ང་ཟེར་མཁན་པོ་ལ་ང་ཏང་ཡིན་ཟེར་ནོག་པ་འདུག་པ་ལེ། ང་ཏོག་ཅབ་ལངས་ཅིག་ཅི་བསམ་འདུག། ཉེ་ཞ་ཚང་མ་ཡིན་སུ་ཞིག་གི་བསམ་མ་མེད། ཅབ་ལངས་ཅིག་ཅི་བསམ་འདུག། འོ་ང་གདོང་འཁྲུ་དགོས་ཤེས་རག་བསམ་མ་མི་འདུག་པ་ལེ། གོ་མ་ཅབ་ལངས་ཅིག་ཅི་བསམ་འདུག། ང་གདོང་འཁྲུ་དགོས་ཤེས་རག། ཅབ་ལངས་ཅིག་ང་སོ་འཁྲུ་དགོས་ཤེས་རག། ང་ཁ་ལག་འཁྲུ་དགོས་ཤེས་རག། ང་ཇ་ཞིག་འཐུང་དགོས་ཤེས་རག། ང་ཆུ་ཞིག་འཐུང་དགོས་ཤེས་རག། ང་དེ་ནི་ལས་ཞིག་ཅོ་དགོས་ཤེས་རག། ད་ང་ཆ་དགོས་ཤེས་རག། མ་ན་ཚང་མ་ནམ་ལངས་ཏེ་ཕི་ཏོག་གཉིད་མ་བཏང་སོག་པ་ང་ཟེར་མཁན་པོ་མ་ནི་འདུག་པ་ལེ། འོ་ང་ཟེར་མཁན་པོ་ང་ཏང་ད་ག་ས་སྤེ་ཅིག་པོ་ན་ང་ཏང་སྡུག་བསྔལ་མང་པོ་ཞིག་ཡོང་ཅེས་པོའང་ང་ཟེར་མཁན་པོ་ནི་བཞག་སྟེ་ཡོངས་ཏེ་ནོག། ང་ཟེར་མཁན་པོ་ཤུགས་ཆེན་མོ་ཞིག་ཅི་ཡ་ཡོངས་ཏེ་ནོག་ཟེར་ན། འོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་རྒྱལ་ལ་ཞིག་པྲེག་ཊིས་ཉམས་མྱོང་ཉམས་ལེན་མ་ཅོ་མཁན་ནི་བཞག་སྟེ་ང་ཟེར་མཁན་པོ་མ་ནི་ཚང་མའི་སང་ཁག་ཆེ་ཤོས། ཕ་མ་སང་ཁག་ཆེ་བ། སེམས་ཅན་སང་ཁག་ཆེ་བ། སུ་དང་འཛམ་བུ་གླིང་ནང་ལ་ཅི་དང་ཅི་ཡོད་ན་ཚང་མའི་སང་ཁག་ཆེ་ཤོས་པོ། The first ད་དང་ཤོས་པོ་སུ་ནོག། ང་ནོག། ང་ཟེར་མཁན་པོ་ལ་ཁག་ཆེ་ནོག། འོ་དེ་ན་གཅིག་པོའི་བཞག་སྟེ་ང་ཏང་ནགས་བར་དོ་མ་མང་པོ་ཞིག་འདི་ཁ་ནས་ཡོངས་ཏེ་ནོག། ང་ཟེར་མཁན་པོ་ནི་བཞག་སྟེ་ང་ཏང་ནགས་བར་དོ་སྡུག་བསྔལ་ཨ་ལེ། ང་ཏང་སྡུག་བསྔལ་མང་པོ་འདུག་ཨ་ལེ། བར་བར་ལ་ངུ་ཅེས་ཡོང་བ་མི་འདུག་ཨ་ལེ། ཉེ་ཞ་ཚང་མ་སྤེ་ཅིག་པོ་ན་ཕྲུ་གུ་ཀུན་མང་པོ་ལ་ཌི་པི་རེ་ཤན་ཡོང་འདུག་ཨ་ལེ། ཨི་མོ་ཤི་ནལ་ཡོང་འདུག་ཨ་ལེ། འོ་དེ་ན་ནང་བཞིན་ལ་ཉེ་ཞ་ལ་དཀའ་ལས་བར་དོ་མང་པོ་ཞིག་ཡོང་འདུག་ཨ་ལེ། དཀའ་ལས་བར་དོ་མང་པོ་ཚང་མ་གོ་མ་འགོ་འཛུགས་གཅིག་གཅིག་ཀ་ནས་ཆ་ནོག་ཟེར་ན། ང་ཟེར་མཁན་པོ་ནི་བཞག་སྟེ་ཆ་ནོག། ང་ཟེར་མཁན་པོ། ང་ཟེར་མཁན་པོ། འོ་དེ་ན་ང་ཟེར་མཁན་པོ་བཞག་སྟེ་སྡུག་བསྔལ་ཡོང་སེ་ནོག། ང་ཟེར་མཁན་པོ་བཞག་སྟེ་དེ་ནི་ང་ཏང་ཅི་ཞུ་དགོས་ཤེས་འདོད་ཆགས་ཡོང་སེ་ནོག། ང་ཟེར་མཁན་པོ་བཞག་སྟེ་ཞེ་སྡང་ཡོང་སེ་ནོག། ང་ཟེར་མཁན་པོ་བཞག་སྟེ་ཁོང་ཁྲོ་ཡོང་སེ་ནོག། ང་ཟེར་མཁན་པོ་བཞག་སྟེ་ང་རྒྱལ་ཡོང་། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཅི་བྱུང་ནང་གོ་མ་རྩ་བ་ཡོང་ས་པོ་ང་ཟེར་མཁན་པོ་ནི་ཡོང་སེ་ནོག། ཅི་ཡ་ང་ཟེར་མཁན་པོ་ཨི་ཙམ་ཁག་ཆེན་མོ་ཞིག་ཅི་ཡ་ཡོང་སེ་ནོག། ང་ཟེར་མཁན་པོ་ཅི་ཡ་ཨི་ཙམ་ཞིག་ཀྱར་ཡོང་སེ་ནོག། འོ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ལ་ཉམས་ལེན་རྒྱལ་ལ་མ་ཅོ་མཁན་ནི་བཞག་སྟེ་དེ་ནི་ང་སང་ཁག་ཆེ་བ་ཞིག་མེད། ང་སང་དྲག་པ་ཞིག་མེད། ང་སང་མེད། ང་མ་ནི་མེད་ཀྱི་ནོག། འོ་ནམ་སོག་པ་ང་ཏང་ང་དང་གཞན་རང་དང་གཞན་ཟེར་མཁན་པོ་གཉིས་ལ་ང་ཏང་དག་ས་རང་ཟེར་མཁན་པོ་མ་ཁག་ཆེ་ནི་ནོག། གཞན་ཟེར་མཁན་པོ་ཅི་ཞིག་ཅི་དང་ཅི་ཞིག་ཅོ་ནང་ཨང་ཀི་གཉིས་པ་ནོག། ནམ་ཡིན་ནང་ན་ཕ་མ་ཡིན་འགྲོ་ན་བླ་མ་ཡིན་འགྲོ་སུ་ཞིག་ཡིན་ནང་ག་ཟུག་ཞིག་ཁག་ཆེན་ཅིག་མི་ཁག་ཆེན་མོ་ཞིག་འདུག་སྟེ་ཡོད་ནང་དེ་ནས་སྤེ་ཞིག་པོ་ན་གོ་མ་ཁོ་རང་ཨི་སྤེ་ཞིག་པོ་ན་ཁང་པ་ཞིག་རྡིབས་ཏེ་ཡོང་ན་གོ་མ་ཅིག་བསམ་མ་ནོག་ཟེར་ན་རང་འགྱུར་ཅེས་སི་བང་ཁྱེར་ཅེས་སི་བསམ་པ་བཏང་སེ་ནོག་མ་ནི། གོ་མ་ཡིན་ནང་ངས་མི་བཏང་ཡིན་ཟེར་མཁན་པོ་མ་ན་ང་ཏང་སུ་ཞིག་ལ་ཡིན་ནང་ཡ་བླ་མ་བཞུགས་སེ་ཡོད་ནང་ཁ་སྤོ་ནོག། ཨ་མ་གདོང་ང་འདུག་སེ་ཡོད་ནང་སྤེ་ཞིག་པོ་ན་ཨ་མ་མཉམ་པོ་འདུག་སེ་ཡོད་ནང་ཅི་དོང་ཞིག་ཡོང་ན་ག་དོ་ཡ་ཅི་དོང་ཞིག་རྒྱབ་ན་གོ་མ་ལྟར་རང་བ་ཇ་ཅོ་ཅེས་པོ་ཁོ་མ་ན་ཀ་རུ་ཡིན་ནང་དེ་ན་ནོག། སོང་པ་སང་ང་ཏང་རང་ཟེར་མཁན་པོ་མ་ཁག་ཆེན་ཞིག་གྱུར་ཏེ་ནོག། འོ་ང་ཟེར་མཁན་པོ་ཁག་ཆེན་མོ་ཞིག་ཡོད་ནས་ཕ་ལ་ང་ཏང་ཆོས་རྣམ་དག་ཅིག་ཡོང་ང་མེད་ནོག། ཧ་ལེ་ཆོས་རྣམ་དག་ཞིག་ཡོང་ཐུབ་ཅེས་མ་ཁག་པོ་ནོག། གོ་མ་ང་ཆོས་རྣམ་དག་ཞིག་ཅོ་དགོས་ན་གོ་མ་ང་ཟེར་མཁན་པོ་ཙ་པིག་ཉི་མ་ཉིན་ནི་ཉི་མ་གུ་ལེ་གུ་ལེ་ད་དེ་རིང་ནས་ཕར་ལ་ཐོ་རེ་ནས་ང་ཟེར་ཡ་མེད་ཟེར་ཏེ་འགྲིག་མེད་ཀྱག་ཧ་ལེ། དེ་ཟུག་ག་ནས་འགྲིག་ག་ནོག། དེ་ནས་མ་ན་ཐོ་རེ་ནས་ཕར་ལ་ང་ཅང་ཅོ་མེད་ང་ཁར་ཇི་ཡང་ཟ་མེད་ཟེར་ཏེ་འདུག་སྟངས་ན་ཤི་ཆ་ནོག། དེ་ཟུག་སྤེ་ར་མེད་ནོག། ཁོ་ཉི་མ་ནས་ཉི་མ་གུ་ལེ་གུ་ལེ་ཅོས་ཏེ་གཞན་ནི་སེམས་ཅན་ནི་སྡུག་བསྔལ་ཧ་གོ་དགོས། ཧ་ལེ་རང་ལ་གྲང་མོ་ཡོད་ན་ཁོའང་གྲང་མོ་ཡོད་མཁན་ཧ་གོ་དགོས་ཤེས་སོ་ནོག། རང་ང་གྲོད་པ་ལྟོགས་ན་ཁོའང་ལྟོགས་ཡོད་པ་ཧ་གོ་དགོས་ཤེས་སོ་ནོག། རང་སྐྱིད་པོ་མེད་ཙ་ན་ཁོའང་སྐྱིད་པོ་མེད། ཅི་ཟེར་ན་ད་གུ་ལེ་གུ་ལེ་ག་ཨན་ཌར་སི་ཊེན་ཌིང་ཡིན་ནོག་པ། ཆོས་ཟེར་མཁན་པོ་ཉམས་ལེན་འདི་ཟུག་ཅོ་དགོས་ཤེས། ང་ཏང་འོ་འདི་ཟུག་གི་ཐོག་ནས་ཉམས་ལེན་ཅོ་མི་འདུག་ག་ལེ། ང་ཏང་ཆོས་ཅོ་ཟེར་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཨོཾ་མ་ཎི་པདྨེ་ཟེར་བཏང་ནོག། ཅི་ཅོ་སོ་ཆོས་ཅོ། འོ་རང་གཞན་འདི་ཟུག་གི་བསམ་པ་བཏང་ཅེས་མ་ན་མེད་ཀྱག། ཆོས་ཅོ་ཟེར་ཡ་ཅིག་ཅབ་ཨོཾ་མ་ཎི་མ་ཎི་བཏོན་བཏང་ནོག། བཛྲ་གུ་རུ་བཏོན་བཏང་ནོག། མཆོད་མེ་ཕུལ་བཏང་ནོག། ཅི་ཅོ་ཆོས་ཟེར་ནོག་ཆོས་ཟེར་ནོག་ཟེར་ཏེ་དེ་ནི་འགྲིག་ཟེར་ནོག་ག་ལེ། རང་ཅི་མ་ན་མེད་ཀྱག། མ་ཎི་བཏོན་ཙ་ན་ཁོ་རང་གོ་མ་ཁོ་རང་ང་ཟེར་ཏེ་ཚིག་ཁོ་རང་དེ་ན་བཏོན་ནས་ནོག། འོ་གོ་མ་ཎི་ཞིག་བཏོན་ན་གོ་མ་ང་ཟེར་མཁན་པོ་ཚིག་པོ་བཙུགས་ཚར་ནས་ཕར་ལ་ང་ཏང་མ་ཎི་རྣམ་དག་ཞིག་མ་འགྲུབ་པས་ནོག་ཨ་ལེ། སོང་པ་སང་ང་ཏང་ཚང་མ་ཆོས་སི་ཉམས་ལེན་ཟེར་མཁན་པོ་ག་ཟུག་ཅོ་དགོས་ཤེས་ཟེར་ནོག་ཟེར་ན། ཉམས་ལེན་ཟེར་མཁན་པོ་ཉམས་ལེན་གཙོ་བོ་ཕྱག་ཕུལ་ཅེས་གཅིག་པོ་ཉམས་ལེན་མེན་ནོག། བཛྲ་གུ་རུ་འདོན་ཅེས་གཅིག་པོ་ཉམས་ལེན་མེན་ནོག། སེམས་མི་ནང་ནས་ཉམས་ལེན་ཅོ་དགོས་ཤེས་ཟེར་ནོག། སེམས་པོ་ག་ཟུག་ཅིག་ཉམས་ལེན་ཅོ་དགོས་ཤེས་ཟེར་ནོག། དག་ས་ང་ཏང་ང་ང་ཟེར་ཏེ་འོ་འདུག་ག་ལེ། སྡིག་པོ་འདོད་ཆགས་ཞེ་སྡང་ང་རྒྱལ་ཕྲག་དོག་མ་མང་པོ་ཅིག་ཡོང་འདུག་ག་ལེ། འདི་ཚང་མ་འོ་ཡི་ཚང་མ་ང་ཏང་ཡིན། འདི་ཚང་མ་ན་ང་ཏང་ཡིན། སྡུག་བསྔལ་འདུག་ག་ལེ། སྡུག་བསྔལ་སྡུག་བསྔལ་ཟེར་ཏེ་ཨི་ཟུག་གྲང་མོ་སྡུག་བསྔལ། ལྟོགས་པའི་སྡུག་བསྔལ། ཁར་ཇིའི་སྡུག་བསྔལ། འཁྱག་པའི་སྡུག་བསྔལ། ཨི་སྡུག་བསྔལ་ཚང་མ་མ་ཆུང་ནི་ནོག་ལེ། ཧ་གོ་བ་ལེ། ཨི་སྡུག་བསྔལ་ཚང་མ་མ་ཆུང་ནི་ནོག། སྡུག་བསྔལ་ཚང་མའི་ནང་ནས་ཆུ་གྲོད་པ་ལྟོགས་ཅེས་སི་སྡུག་བསྔལ་མ་ཆུང་ནི་ནོག་ལེ། ཆམ་པ་ན་ཅེས་སི་སྡུག་བསྔལ། ཨི་དག་ས་ན་མ་མག་པའི་སྡུག་བསྔལ། ཁྲ་ཕྲུ་གུའི་སྡུག་བསྔལ་མ་ཆུང་ནི་ནོག་ལེ། སྡུག་བསྔལ་ཆེ་ཤོས་པོ་ང་ཏང་དག་ས་ན་ཨ་ལེ། སྡུག་བསྔལ་ཆེ་ཤོས་པོ་ག་པོ་ཡིན་ནོག་ཟེར་ན། འདོད་ཆགས་པོ་ནོག། ཞེ་སྡང་པོ་ནོག། ང་རྒྱལ་པོ་ནོག། ཕྲག་དོག་པོ་ནོག། འོ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་པོ་མ་ན་མ་ན་མ་སྡུག་བསྔལ་ཆེན་མོ་ཡིན་ནོག། སེམས་མི་ནང་ཁོ་ང་ཏང་ཧ་མ་གོ་བ་ནོག་མ་ནི། འོ་དེ་ན་རྒྱུ་ཡི་བཞག་སེ་ང་ཏང་ཅི་ཚང་མ་མི་བདེ་བ་མི་སྐྱིད་པ་ཡོང་ཅེས་ཚང་མ་དེ་ནི་ཡོང་དོན་དག་པོ་ག་ནས་ཡོང་བ་ནོག་ཟེར་ན། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཀུན་ནས་ཡོང་ཟེར་ནོག། ཉོན་མོངས་པ་དེ་ནི་ནང་ནས་ཡོང་ཟེར་ནོག། འོ་འདི་པོ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་པོ་ག་ནས་ཡོང་ཟེར་ནོག་ཟེར་ན། ཨི་བོ་མ་སྡུག་བསྔལ་ཆེན་མོ་ཡིན་ནོག། ཨི་བོ་ག་ནས་ཡོང་ཟེར་ནོག་ཟེར་ན། འོ་འདི་ཚང་མ་དེ་ནི་ང་ཏང་ཡི་སེམས་མི་ནང་ནས་ཡོང་ཟེར་ནོག། འོ་འདི་ཚང་མ་མེད་མཁན་པོ་ག་ཟུག་ཅོ་གོ་ན། ཨི་པེ་ནེ་བཏང་སེ་མེད་མཁན་ཅོ་ཅེས་མེད་ཀྱག། མཆོད་མེ་ཕུལ་ཏེ་མེད་མཁན་ཅོ་ཅེས་མེད་ཀྱག། ཕྱག་ཕུལ་ཏེ་མེད་མཁན་ཅོ་ཅེས་མེད་ཀྱག། འོ་ཡི་ད་ཅི་སྔོན་ལ་ཞུ་མཁན་ནང་བཞིན་ལ་བསམ་པ་བཏང་སེ་མེད་མཁན་ཅོ་ཅེས་ཟེར་ནོག། ཀུ་ལེ་ཀུ་ལེ་བསམ་པ་བཏང་སེ་སེམས་མི་ནང་ནས་ཅི་ཚང་མ་བསམ་པ་བཏང་ཅེས་ཟེར་ནོག། ཨ་ལེ། ངས་ད་རེས་ཞུ་མཁན་ནང་བཞིན་ལ་ཨ་ལེ། འགྲོ་བ་རིགས་དྲུག་སེམས་ཅན་ཐམས་ཅད་ཕ་མ་ཡིན་པ་ཧ་གོ་དགོས་ཤེས། དེ་ཡང་བསམ་པ་མང་པོ་བཏང་སེ་མ་ལོ་ཁ་ཤིག་བསམ་པ་བཏང་སེ་མ་ནི་ཧ་གོ་བ་མེད་ནོག། འོ་དེ་ནས་དེ་ན་ནང་བཞིན་ལ་ཕ་མ་ཐམས་ཅད་དེ་ནས་དཔེ་ཞིག་གོ་ན་འཁོར་བ་འདི་རང་བཞིན་གྱི་སྡུག་བསྔལ་ཡིན་པ། སྡུག་བསྔལ་གྱི་རང་བཞིན་ཡིན་པ་ཧ་གོ་དགོས་ཤེས་པོ་མ་ཁག་ཆེ་ན། འདི་ཡང་ལས་སླ་མོ་ཅོས་སེ་ཧ་གོ་བ་མེད་ནོག། བསམ་པ་རྒྱ་ཆེན་མོ་བཏང་སེ་ཀུ་ལེ་ཀུ་ལེ་དང་མཉམ་པོ་དེ་ནི་ང་ཏང་ཡི་འཁོར་བ་པོ་དེ་ནི་སྡུག་བསྔལ་ཡིན་པ་ཧ་གོ་བ་ནོག། དེ་མ་ནི་ང་ཏང་དག་ས་སྡུག་བསྔལ་ག་ནི་སྡུག་བསྔལ་མ་སྐྱིད་པོ་འདུག་མི་འདུག་ལེ། ངེད་ཅག་ཚང་མ་དག་ས་སྐྱིད་པོ་འདུག་པ། ད་དར་ཇི་ནི་ང་སྐྱོད། ད་ཅི་ཁར་ཇི་ནི་འདུག། བླ་མ་ནི་མཇལ་འདུག། ད་ཅི་འདུ་ཁང་ནི་འདུག། ད་ཅི་དག་ས་ནི་ཆོས་བཤད་འདུག། དེ་ནི་ཅི་ཐོ་རེ་ནི་ཚོགས་པ་ཚོགས་ནོག། སྐྱིད་པོ་ཡ་ཅག་ཞག་མ་ཁ་ཤས་དེ་ནི་བར་ཐ་ཌེ་སེ་ལེ་བྲེ་ཤན་ཅོ་ནོག། དེའི་སྟེང་ནི་མ་ནི་ངེད་ཅག་ཚང་མ་རྩེས་བཏང་ནོག། གླུ་བཏང་ནོག། ཌན་སི་བཏང་ནོག། ད་འདི་སང་སྐྱིད་པོ་ཅིག་ཅི། ད་སྡུག་བསྔལ་ཟེར་ན་སྨྱོན་པ་ནོག། ད་ཅི་ག་ནི་སྡུག་བསྔལ་འདུག་མི་འདུག་ཧ་ལེ། སྡུག་བསྔལ་འདུག་མི་འདུག་བསམ་འདུག་ཧ་ལེ། དག་ས་དཔེ་ཅིག་པོ་ད་ང་རང་ཡིན་ན་སྐྱིད་པོ་རག་པ་ཅང་ངེད་ཅག་ཚང་མ་ལ་དྭགས་དཔེ་མི་མང་པོ་སྐྱོད་འདུག། མ་སྐྱིད་པོ་རག་ཧ་ལེ། སོ་མ་ཅང་མ་ཁར་ཇི་འདུག་ལྟོགས་མ་མི་འདུག་ཅང་མི་འདུག་སྐྱིད་པོ་མ་གར་མེད་ནོག་ལེ། མ་གར་ཅི་ང་ཏང་དོན་དམ་པ་བོ་བསམ་པ་རྒྱ་ལ་བཏང་ན་ཅི་ཚང་མ་སྡུག་བསྔལ་ཡིན་ནོག། ང་ཏང་ཅི་ཚང་མ་སྡུག་བསྔལ་གྱི་རང་བཞིན་ཡིན་ནོག། ཧ་ལེ། སོང་པ་སང་མཇུག་པའི་ཀ་ཚང་མ་སྡུག་བསྔལ་ལ་འགྱུར་ཆ་རུག་ཧ་ལེ། འོ་སོང་པ་སང་དེ་ནི་ང་ཏང་ཅི་ཡིན་ནི་མེད་ན་སྡུག་བསྔལ་ད་སེམས་མི་ནང་ལོ་སྡུག་བསྔལ་སྡུག་བསྔལ་སྡུག་བསྔལ་སཕ་རིང་ཟེར་མཁན་པོ་ངེད་ཅག་ཧ་གོ་དགོས་ཤེས་ནོག། སེམས་མི་སཕ་རིང་ཆེ་ཤོས་པོ་ང་ཏང་སེམས་མི་སྡུག་བསྔལ་པོ་ནོག། ག་བོ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། འོ་འདི་པོ་དེ་ནི་ང་ཏང་གི་ཀུ་ལེ་མེད་མཁན་ཅོ་དགོས་ཤེས། འདི་མེད་པའི་ཐབས་གོ་མ་ཁོ་རང་ཅི་ཡོང་དགོས་ཤེས་སོང་ན། དེ་ནི་ངས་ད་རེས་ཞུ་མཁན་ནང་བཞིན་ལ་འདི་མེད་མཁན་ཅོ་ཅེས་ལ་ང་ཟེར་མཁན་པོ་ང་དང་རང་དང་གཞན་གཉིས་ཀྱི་བར་ལ་ང་ཟེར་མཁན་པོ་ཀུ་ལེ་ཀུ་ལེ་ཡ་དེ་ནི་བསམ་པ་བཏང་སྟེ་ག་བོ་ཁག་ཆེན་འདུག། བདེན་པ་དེ་ནི་རང་ཟེར་མཁན་པོ་ཨི་ཙམ་ཞིག་ཁག་ཆེན་ཡིན་ཅེས་འདུག་ཨ་མི་འདུག་ཧ་ལེ། འོ་དེ་ཟུག་གི་དེ་ནི་ད་ཅི་ནི་མེད་ན་དེ་ཟུག་བྱས་ཏེ་རང་གཞན་གཉིས་ཀའི་བར་ལ་རང་ཟེར་ཏེ་མ་ན་ཅི་ཞུ་དགོས་ཤེས་ན་ཆགས་ཆེན་མ་ན་ཞེན་པ་མ་ན་དེ་ནི་ཆེན་མོ་ཞིག་ང་རྒྱལ་ཆེན་མོ་ཞིག། གཞན་ཟེར་ཏེ་མ་ན་དེ་ནི་ང་སང་ཐུག་པ་ང་སང་དེ་ནི་ཁག་ཆེན་མེད་པ་དེ་ཟུག་ཅིག་བསམ་མི་འདུག་ན། འོ་ཡིན་ནམ་ནམ་ནམ་སོགས་པ་ང་ཏང་ཡི་སེམས་མི་ནང་གོ་བ་རང་དང་གཞན་གཉིས་ཀའི་བར་ལ་གཅིག་གཅིག་བསམ་མ་ཐུབ་སོགས་པ་འདི་དེ་སོགས་པ་ང་ཏང་ཆོས་རྣམ་དག་ཅིག་ཡོང་ཐུབ་ཅེས་པོ་མ་ཁག་པོ་ནོག་ཧ་ལེ། འོ་ དེ་ནི་དེ་བོ་མ་ཡོང་ན་ཀ་ཏོ་དེ་ནི་ང་ཏང་ཡི་ཆོས་རྣམ་དག་ཞིག་འགྲུབ་པ་མེད་ནོག། ཆོས་རྣམ་དག་ཞིག་མ་འགྲུབ་ནི་ཕ་ལ་དེ་ནི་ང་ཏང་ཡི་མཐར་ཐུག་གི་སངས་རྒྱས་སི་གོ་འཕང་ཟེར་མཁན་པོ་ཆོས་སི་འབྲས་བུ་ཟེར་མཁན་པོ་ཡོང་ཐུབ་ཅེས་ཁག་པོ་ཨ་ནོག། སོང་པ་སང་ཉེ་ཞ་ཚང་མ་ལ་དྭགས་པ་ཡིན་ཅིག་ཡ་སློབ་ཕྲུག་ཡིན་ཅིག་སུ་ཞིག་ཡིན་ཉེ་ཞ་ཚང་མ་སྐྱེ་བ་ཚེ་སྔོན་མའི་དེ་ནི་བསོད་ནམས་ལ་བརྟེན་ཏེ་ལ་ཅི་ཞུ་དགོས་ཤེས་ད་ལ་དྭགས་པའི་སྐྱེ་བ་བླངས། ནང་པ་སངས་རྒྱས་པའི་སྐྱེ་བ་བླངས་ཟེར་ནོག། སྐྱེ་བ་བླངས་ལ་ཙམ་གྱིས་འགྲིག་ག་མེད་ནོག། དེ་ནི་ད་ཆོས་སྒྲུབ་དགོས་ཤེས་ཟེར་ནོག། ཆོས་སྒྲུབ་སྟེ་ངའི་རིག་གཞུང་ཡིན་ནོག། ངའི་ཀལ་ཅར་ཡིན་ནོག། ཡི་བོ་ང་གར་ཞ་པ་ཡིན་ཀལ་ཅར་ནོག། ང་ཁུ་ནུ་པ་ཡིན། ང་དེ་ནི་ལ་དྭགས་པ་ཡིན། ངའི་ཀལ་ཅར་པོ་ནང་པ་ནོག་ཟེར་ཏེ་འགྲིག་ག་མེད་ནོག་ཨ་ལེ། དེ་ནི་ཀལ་ཅར་ཟེར་ནོག་ཟེར་ཏེ་འགྲིག་ག་མེད་ནོག། འདི་པོ་ལ་གོ་མ་ཁོ་རང་ཆོས་སི་དེ་ཉིད་པོ་ཧ་གོ་དགོས་ཤེས་ཟེར་ནོག། བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ཆོས་སི་དེ་ནི་ང་ཏང་ད་མདོར་བསྡུས་བཏང་ན་བསམ་པ་བཟང་པོ་ཅོ་ཅེས་པོ་ཚང་མའི་སང་ཁག་ཆེ་ཤོས་ཁོ་ན་ནི་ནམ་ཡིན་ནའང་དེ་ན་བསམ་པ་བཟང་པོ་ཅོ་ཅེས་པོ་ང་ཏང་ཚང་མའི་ནང་ནས་ཆོས་ཐམས་ཅད་ཀྱི་གོ་མ་ང་ཏང་ཕའུན་ཌེ་ཤན་ཙོགས་པོ་ཡིན་ནོག། བསམ་པ་པོ་བཟང་པོ་ཡོད་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་སྒོམ་ཤེས་ན་དེ་ནི་ང་ཏང་ཆོས་སི་ཉམས་ལེན་ཀ་ཟུག་ཅིག་ཤོད་ན་ཅོ་ཐུབ་བ་ནོག། དེ་ནི་མ་ན་ཅི་ཚང་མ་ལས་སླ་མོ་དང་མཉམ་པོ་ཆ་ནོག། སྒོམ་ཞིག་བརྒྱབ་ནའང་ལས་སླ་མོ་ཆ་ནོག། འོ་ཆོས་སྔོན་འགྲོ་ཞིག་བཏང་ན་ལས་སླ་མོ། ཕྱག་ཅིག་ཕུལ་ན་ལས་སླ་མོ། དོན་དག་རྒྱ་ཆེན་མོ་ལ་འགྱུར་ར་ནོག། འདི་མེན་པ་ལ་ང་ཏང་དག་ས་ཅིག་མང་པོ་ཞིག་ཅོ་མཁན་ཅོས་ནའང་དེ་ཙམ་ཞིག་ཕན་ཐོགས་རྒྱ་ལ་ཞིག་ཡོང་ཐུབ་ཤེས་མ་ན་ཁག་པོ་ནོག་ལེ། སོང་པ་སང་འོ་འདི་ཕི་ཡང་ངས་དག་ས་དུས་རྒྱུན་ནས་ངས་ཟེར་དེ་རིང་ཡང་འོ་ཡི་དེ་ན་ངས་དེ་ན་ཞུ་ཅེས་ཟིན་ད་ཅི་ཞུ་དགོས་ཤེས་ཟེར་ན་ཉེ་ཞ་ཚང་མ་ཅི་ཞུ་དགོས་ཤེས་ཟེར་ན་ཆོས་རྣམ་དག་ཞིག་སྒྲུབ། ཆོས་ཡང་དག་པ་ཞིག་ཆོས་ད་སྒྲུབ་སྟེ་ཚང་མས་སྒྲུབ་ཟེར་ནོག་པ། མ་གར་ཆོས་དུས་ད་འཕྲོ་བརླག་ལ་མ་བུད་ད་ཆོས་ཡང་དག་པ་ཞིག་ཆོས་སྒྲུབ་མཁན་པོ་ཡང་དག་པ་ཞིག་ལ་འགྱུར་ཐུབ་ཅེས་མ་ཁག་པོ་ཡིན་ནོག། འདི་ཁག་ཆེན་ནི་ནོག། འདི་ཕི་ཡ་དེ་ནི་གཙོ་བོ་དང་ཐོག་མ་དེ་ནི་ཀུན་སློང་བཟང་པོ་ཡོང་དགོས་ཤེས་པོ་མ་ཁག་ཆེན་ནི་ནོག། དུས་རྒྱུན་དུ་བསམ་པ་བཟང་ན་ས་དང་ལམ་ཡང་བཟང་ཟེར་ཏེ་མོལ་མཁན་ནང་བཞིན་ལ་ཧ་ལེ་སེམས་པ་པོ་བཟང་པོ་ཡོད་དང་ན་ག་ཏོ་ཅི་ཐམས་ཅད་བཟང་པོ་ཡོང་ང་ནོག། སྨོན་ལམ་བཏབ་སེ་བཟང་པོ་ཡོང་ཅེས་ཁག་པོ་ནོག། ངས་སྨོན་ལམ་བཏབ་སེ་ངས་དེ་རིང་ངས་སྒྲོལ་མ་བཏོན་ཏེ་ཡོད། དེ་རིང་ངས་མ་ཎི་བཏོན་ཏེ་ཡོད། དེ་རིང་ངས་བཛྲ་གུ་རུ་བཏོན་ཏེ་ཅི་ཚང་མ་འགྲིག་ཆ་ཆེ་ཡོད་ཟེར་ཏེ་ཁག་པོ་ནོག། ཨ་ལེ་50%ནི་ནོག། བརྒྱ་ཆ་50་50ཞིག་གི་སྤེ་ར་ནོག། བརྒྱ་ཆ་100ཡོང་ཅེས་ཁག་པོ་ནོག། བརྒྱ་ཆ་100ཡོང་བའི་ཐབས་ལ་གོ་མ་ཅི་བྱེད་དགོས་ཤེས་ཟེར་ནོག་ཟེར་ན། དེ་ནི་སེམས་པ་པོ་དེ་ནི་བཟང་པོ་ཡོང་དགོས་ཤེས་པོ་མ་ཁག་ཆེན་ཟེར་ནོག། ཆོས་སི་རྩ་བ་ཐུག་ས་པོ་སེམས་ལ་ཐུག་ས་ཡིན་ནོག། སོང་པ་སང་འདི་པོ་ཉེ་ཞ་ལ་ངས་ཞུ་ཅེས་ཚང་མ་མ་འདི་པོ་མ་ཁག་ཆེན་ཞིག་ཚོར་ར་རང་དེ་ནི་ཅི་ཞུ་དགོས་ཤེས་ཟེར་ནོག། སེམས་པ་བཟང་པོ་ཡོད་ན་དེ་ནི་ཁོ་ཅི་ཞུ་དགོས་ཤེས་ཟེར་ནོག། ཁོ་རང་བཞིན་ནི་དེ་ནི་ཅི་ཞུ་དགོས་ཤེས་ཟེར་ནོག། ཅི་ཐམས་ཅད་ལས་བྱ་བ་དེ་ནི་ཁོ་ཅི་ཐམས་ཅད་ཁོ་རང་བཞིན་ནི་ཁོ་སྒྲུབ་ཟེར་ན་མི་འདུག། བཟང་པོ། དེ་ནི་ཅི་ཐམས་ཅད་དཔེ་ཞིག་བོ་ན་ང་ཏང་དག་ས་མི་ལ་སོག་པོ་མཐོང་འདུག་ཨ་ལེ། མི་ལ་སོག་པོ་མཐོང་འདུག་ཨ་ལེ། འགྲིག་ག་མི་འདུག་ཨ་ལེ། ཅི་ཚང་མ་མ་འགྲིག་ག་ནི་ཡོང་འདུག་ཨ་ལེ། ང་ཏང་ཨི་ཧ་གོ་དགོས་ཤེས་ཟེར་ནོག། ང་ཏང་མི་འགྲིག་ག་ནི་མང་པོ་ཞིག་ང་ཏང་བསམ་ན་ཁོ་མ་འགྲིག་ཡིན་ནོག། ཨི་མ་འགྲིག་ཡིན་ནོག། ཨ་སོག་པོ་ཡིན་ནོག། ཨི་སོག་པོ་ཡིན་ནོག་ཟེར་འདུག་ཨ་ལེ། བསམ་པ་རྒྱ་ལ་བཏང་ན་འཛམ་བུ་གླིང་ན་ལ་ཙམ་ཞིག་མ་འགྲིག་པ་ཡོད། འདི་ཐམས་ཅད་བསམ་པ་རྒྱ་ལ་བཏང་ན་གོ་མ་རང་མ་འགྲིག་གི་ནོག། འོ་ཡི་པོ་ང་ཏང་ཧ་གོ་དགོས་ཤེས་ཟེར་ནོག། ང་ཏང་ཚང་མ་རང་མི་འགྲིག་གིན་པོ་ཧ་གོ་བ་མི་འདུག་ཨ་ལེ། འདི་ཅི་ཞིག་ཡིན་ན་གོ་མ་རང་མ་འགྲིག་གིན་པོ་ཧ་གོ་དགོས་ཤེས་ཟེར་ནོག། ང་ཏང་ནམ་ཡིན་ནའང་ང་ཏང་མཛུ་གུ་ངས་ཟེར་རེད་ང་ཏང་ཕིང་གར་པོ་ཨི་ཟུག་ཅོ་ཤེས་ལ་མ་མཁས་པ་ནོག་ཨ་ལེ། ཅི་ཐམས་ཅད་ཨི་ཟུག་ཅོ་བཏང་ཤེས་པོ་ཨི་ཟུག་ཅོ་ཤེས་མ་ན་མཁས་པོ་ནོག་ཨ་ལེ། གོ་མ་ཨི་ཟུག་པོ་ཤེས་དགོས་ཤེས་ཟེར་ནོག། རང་རང་སྐྱོན་པོ་ཧ་གོ་དགོས་ཤེས་ཟེར་ནོག། མི་ལ་འཛམ་བུ་གླིང་ན་མི་ཙམ་ཞིག་གི་སྐྱོན་ཡོད་དེ་ཙོགས་རང་ལ་ཡོད་དེ་ནོག། འོ་ཡི་པོ་ཧ་གོ་དགོས་ཤེས་ཟེར་ནོག། གོ་མ་ར་ལེ་རང་སྐྱོན་པོ་མཐོང་མ་ཐུབ་ན་དེ་ནི་ཡང་ཆོས་ཁག་པོ་ནོག། གོ་མ་རང་སྐྱོན་པོ་རང་སྐྱོན་པོ་ཧ་གོ་དགོས་ཤེས་ཟེར་ནོག། དེ་ན་ནང་བཞིན་ལ་འདི་ཙམ་མ་ཚད་པའི་དེ་ནི་སྐྱིད་པོ་སྡུག་པོ་ཡ་འདི་ཀ་དཔེ་ཞིག་པོ་ན་ཅི་འཛིང་མོ་ཆེན་མོ་ཅི་ཆ་ནང་ཨ་ལེ་དཔེ་ཞིག་པོ་ན་ཁྲོ་ཞིག་ཡོང་ན་ཁོང་ཁྲོ་ཞིག་ཡོང་ན་འཛིང་མོ་ཆ་ནང་ཉེ་ཆ་འདི་ནང་ཁོ་ཨ་གོ་མ་རང་གི་བརྟག་དཔྱད་ཅོ་དགོས་ཤེས་ཟེར་ནོག། ཨ་ལེ་གོ་མ་རང་ལ་བརྟག་དཔྱད་ཅོ་དགོས་ཤེས་ཟེར་ནོག། རང་གི་ནོར་འཁྲུལ་ཡོད་མཁན་པོ་རང་གི་ནོར་འཁྲུལ་100%ཡོད་དེ་ནོག། རང་གི་ནོར་འཁྲུལ་མེད་པ་ལ་དེ་ནི་མ་ནི་ཡོང་ཤེས་ཤེས། དཔེ་ཞིག་པོ་ན་ནོར་འཁྲུལ་ཆུན་ཅིག་པོ་ཅི་ནོག་ཟེར་ན་དཔེ་ཞིག་པོ་ན་ང་ཏང་ཡང་ཁོང་ཁྲོ་ཞིག་ལངས་ཆེ་ཞིག་དཔེ་ཞིག་པོ་ན་ཨ་ནི་སོག་པོ་ཞིག་ཟེར་ན། དེ་ནས་རང་གི་ཅིག་ཟེར་ར་ཆེ་མཉམ་པོ་ནོར་འཁྲུལ་ཡོད་དེ་ནོག། རང་གི་ནོར་འཁྲུལ་རང་གི་ཅི་ནོར་འཁྲུལ་སོང་ཟེར་ནོག་ཟེར་ན་ཁོས་སོག་པོ་ཟེར་དེ་ནོག། དེ་ནས་རང་གི་ནོར་འཁྲུལ་པོ་ཅི་སོང་དེ་ནོག་ཟེར་ན་རང་གི་ཁོང་ཁྲོ་པོ་ལངས་ཟེར་ནོག་ཨ་ལེ། རང་གི་ཁོང་ཁྲོ་པོ་ལངས་ཟེར་ན་དེ་རང་གི་ནོར་འཁྲུལ་ལེ་ནོག་ཨ་ལེ། སོང་པ་སང་ཨི་པོ་ནོར་འཁྲུལ་ཡིན་པ་ཧ་གོ་དགོས་ཤེས་ཟེར་ནོག། རང་གི་ཁོང་ཁྲོ་ལངས་མཁན་པོ་མ་གར་ཨ་ནི་སོག་པོ་ཟེར་མཁན་པོ་དྲན་འདུག་ག་ལེ། ཡིད་དུ་ཡོང་འདུག་ག་ལེ། ཧ་གོ་འདུག་ག་ལེ། རང་གི་ཁོང་ཁྲོ་ལངས་མཁན་པོ་ཧ་གོ་བ་མི་འདུག་ག་ལེ། རང་གི་པོ་ཁོང་ཁྲོ་ལ་བརྩི་ཡ་མི་འདུག་ག་ལེ། རང་གི་ཨི་ནི་ཙམ་ཞིག་ཀུ་ཅོ་བཏང་རྒྱ་ལ་ཙོགས་ཤིག་ཐེ་རུ་ག་ལེ། ཨ་ནི་ཀུ་ཅོ་བཏང་མཁན་པོ་ཁོ་མི་ཁོ་མ་ཁྲོ་ཅན་འདུག་ཟེར་འདུག་ག་ལེ། རང་གི་ཁྲོ་ཅན་ཡོད་མཁན་པོ་ཨི་སུ་ལའང་ཧ་གོ་བ་མི་འདུག་ག་ལེ། ཨི་མ་ན་རང་མ་ན་གོ་མཁན་ཙོགས་ཤིག་མ་ཁ་ཁོའི་ཁྱེད་རང་ཙམ་ཞིག་ཁྲོ་ཅན་འདུག། ཙམ་ཞིག་གདོང་དམར་པོ་སོང་། ཙམ་ཞིག་ཀུ་ཅོ་བཏང་འདུག། ཙམ་ཞིག་སུ་མ་ན་མིག་ཆེན་མོ་ལྟ་རུག། ཁོས་མཐོང་ང་ནོག་ཨ་ལེ། མ་ མ་ག་རང་གི་ངོས་ནས་མ་ནི་རྒྱལ་ལ་ཅོ་མཁན་ཙོགས་ཤིག་བསམ་འདུག་ཨ་ལེ། དེ་ནི་ཁོ་སོག་པོ་ཟེར་འདུག་ཁོས་ཀྱང་ཟེར་འདུག་ཨ་ལེ། རང་གི་ཡི་ཁ་ནི་ཙམ་ཞིག་མེ་འབར་ཏེ་ཡོད། ཨ་ལེ་རང་གི་སྟེང་ནས་བི་ཌིའོ་ལྟ་ཙ་ན་ཧ་གོ་རུག་ཨ་ལེ། དེ་མ་ནི་ཧ་གོ་མི་འདུག་ཨ་ལེ། རང་མ་རྒྱལ་ལ་ཡིན་མཁན་ཙོགས་ཅོས་སེ་ནོར་འཁྲུལ་མ་ན་མེད་མཁན་ཙོགས་ཅོས་སེ་ཁོ་ཆོས་ལ་ཡིན་མཁན་ཙོགས་ཅོས་འདུག་ཨ་ལེ། འོ་འདི་ཚང་མ་དཔེ་ཞིག་པོ་ན་འདི་ཐམས་ཅད་ཆོས་ཀྱི་ཉམས་ལེན་ཡིན་ནོག་ད་འདི་ཚང་མ་ངའི་ཉམས་ལེན་ཟེར་ར་ཞིག་མཉམ་པོ་ཆོས་ཟེར་པྲེག་ཊིས། ཨ་ལེ། ང་དང་we have to practice ཟེར་མི་འདུག་ཆོས་ཟེར་ཉམས་ལེན་ཅོ་ཟེར་མི་འདུག་ཆོས་ཟེར་ཉམས་ལེན་མ་ཎི་འདོན་ཅེས་གཅིག་པོ་ཉམས་ལེན་མེན་ནོག་ཧ་གོ་ཨ་ལེ། བཛྲ་གུ་རུ་འདོན་ཅེས་གཅིག་པོ་ཉམས་ལེན་མེན་ནོག་ཆོས་ཟེར་ཉམས་ལེན་ཟེར་མཁན་པོ་མ་འདུག་པ། ཉམས་ལེན་ཅོ་དང་ཅབ་ས་འདུག་སྟེ་དེ་ནི་འདུ་ཁང་ཞིག་གི་ནང་འདུག་སྟེ་ཆོས་ཁང་ཞིག་གི་ནང་གདོང་ང་འདུག་སྟེ་གཅིག་པོ་ཆོས་ཉམས་ལེན་ཅོ་དགོས་ཤེས་མེད་ཀྱག་ཆོས་ཟེར་ཉམས་ལེན་ཟེར་མཁན་པོ་ཀ་ནི་ང་དང་འགྲུལ་ལེན་ཅིག་དང་མཉམ་པོ་ཁྱེད་ཅག་སིལ་ལེན་ཅིག་དང་མཉམ་པོ་དཔེ་ཞིག་པོ་ན་ཨི་ཀ་དག་ས་ནང་ཡ་ཨ་ཕ་ཨ་མ་མང་པོ་བཞུགས་སེ་འདུག་དེ་ནི་ཁར་ཇི་ཀོ་ལེ་ཅིག་དང་མཉམ་པོ་ཆོས་ཟེར་ཉམས་ལེན་སྒྲུབ་པ་ནོག་ཅི་ཅོ་གོ། ཆོས་ཟེར་ཡང་དཔེ་ཞིག་པ་ཉེ་ཞ་ཡ་ད་ཐོ་རེ་ཁྱེད་རང་ཁར་ཇི་ཀོ་ལེན་ཀོ་ལེན་ཆོས་ཉམས་ལེན་ཅོས་ཟེར་ན་ཁྱེད་ཅག་ཨི་བསམ་མ་འདྲ་མ་ཎི་འདོན་ནི་འདོན་ནི་ཁར་ཇི་ཀོ་ལེ་ཟེར་ཏེ་མེན་ནོག་ལེ། མ་ཎི་འདོན་དགོས་ཤེས་མེད་ཀྱག་ཅང་འདོན་དགོས་ཤེས་མེད་ཀྱག་སེམས་པ་པོ་ནོག་ཨ་ལེ། ང་དང་ཡིན་དག་ས་ཅི་ཅོ་གོ་ལག་ཅི་ཁྲིད་ན་ཡི་མི་སོག་པོ་ཁམས་ལོག་ཁོ་ཟེར་ཏེ་གོ་ལག་ཁྲུ་རུག་ཨ་ལེ། དེ་རིང་ཁར་ཇི་ཅོ་རུག་ཨ་ལེ། ཁར་ཇི་ཅོ་ས་ན་ཧྲོ་ཙམ་ཞིག་ཡོང་བ་མི་འདུག་ཨ་ལེ། ཁར་ཇི་ཅོ་ཅོ་ཙམ་ཞིག་ཁ་སྐྱེ་རུག་ཙམ་ཞིག་ཀུ་ཅོ་བཏང་རུག་ཙམ་ཞིག་དེ་ནི་ཧྲོ་ཡོང་འདུག་ཨ་ལེ། དེ་ནི་ཤ་ཟ་ནང་ཤ་ཟ་རུག་ཨ་ལེ། ད་འོ་ཡི་ཚང་མ་བྱ་བ་ཚང་མ་ངན་པ་ཡིན། ཆོས་དང་མཐུན་པའི་བྱ་བ་མེན་ནོག་དུས་རྒྱུན་ནི་ངས་ཉམས་ལེན་ཅོ་ཟེར་ན་པྲེག་ཊིས་ཟེར་ན་ག་ཟུག་ཆོས་སི་པྲེག་ཊིས་ག་ཟུག་ཅོ་དགོས་ཤེ་ན་ང་དང་དཔེ་ཞིག་པོ་ན་མི་ཨི་ནི་ཕི་ལོག་ག་ཆ་ན་དག་ས་ཨི་ནི་ཅབ་ཚར་ར་ནོག་ཨ་ནི་ཨི་ནི་ཅབ་ཕི་ལོག་འགྲུལ་ལ་ཅིག་ཆོས་ཅང་མེད་ཀྱག་བདེ་མོ་སེམས་པ་བཟང་པོ་དང་མཉམ་པོ་འགྲུལ་ཅེས། ཨ་ནི་མི་ཞིག་མཐོང་ཡང་ཅེས་དང་མཉམ་པོ་གདོང་འཛུམ་འཛུམ་བསྟན་ཏེ་ཇུ་ལེ་ཟེར་ཏེ་ཅིག་བཞུགས་ཏེ་ད་ཟེར་ཏེ་གོད་ཅིག་གོད་ན་ག་ཏོ་ཨི་བོའང་ཆོས་སི་ཉམས་ལེན་ནི་ནོག་ཧ་གོ་རོ་ལེ། ང་དང་བླ་མ་རྒྱལ་བ་གོང་མ་རྣམ་པའི་མོལ་ཏེ་འདུག་ལེ། ཆོས་སི་ཉམས་ལེན་ཆབ་གསང་ཅོ་ཨིན་ཅོ་ཨིན་ང་དང་ཀྲོ་ལེད་ཅོ་ཨིན་འདུག་ཀྲོ་ལེད་ནང་ང་འདུག་ས་ན་ཀྲོ་ལེད་ཅོ་ཨིན་ཅིག་དང་མཉམ་པོ་ང་དང་ཆོས་སི་ཉམས་ལེན་ཅོ་ཉན་ཅེས་ནོག་མོལ་ཏེ་འདུག་ལེ། སངས་རྒྱས་ང་དང་བླ་མ་རྒྱལ་བ་གོང་མ་རྣམ་པའི་ཁ་ཤས་མོལ་ཏེ་འདུག་དཔེ་ཆ་ན་ཅི་མོལ་ཏེ་འདུག་དཔེ་ཞིག་མ་ན་ང་དང་ཆབ་གསང་ཅིག་ཅོ་ནང་ཡ་ལེ། ང་དང་གཟུགས་པོའི་ནང་ནས་མི་གཙང་བ་སོག་པོ་བིང་མཁན་ནི་ཆབ་གསང་པོའང་ང་དེ་ཆབ་གསང་ཅོས་ཟ་ན་ཁོ་ར་ཨི་བསམ་པ་བཏང་ཉན་ཅེས་ནོག་ཨོ་ངས་དེ་རིང་ཆབ་གསང་ཅོ་མཁན་པོའང་དེ་ནི་ཨི་ཡང་ང་དང་མ་སྡུག་པའི་སེམས་ཅན་དེ་ནི་མ་ན་འབུ་ཙིག་ཆུང་ཆུང་རིགས་ང་དང་ཀྲོ་ལེད་ནང་ཁོ་བ་དེ་ཟུག་གི་ནང་ཁོ་བ་མ་མང་པོ་ཡོང་འདུག་ག་ལེ། དེ་ཁོ་རང་སྐྱེ་བ་ནོག་ཁོ་རང་ལས་ཟིན་ནོག་དེ་ཟུག་ཞིག་ཁོ་བ་དེ་ནི་ཆབ་གསང་ཞིག་ག་བཏང་སྟེ་འདུག་སྟེ་ཡོད་ཀྱག་ཀྲོ་ལེད་ནང་ཨ་ལེ། ཁོ་རང་ད་ཁོ་རང་ལས་ཟིན་ནོག་པ་ལེ། ཁོ་རང་ཟ་ཅེས་ཟེར་ན་འཐུང་ཅེས་ཟེར་ན་དེ་ནང་ནོག་ཆབ་གསང་ནང་ཁོ་ཨི་ཟུག་ཞིག་ཀྲོ་ལེད་ནང་འདུག་སྟེ་དེ་ཟུག་རེ་ཟ་འདུག་ཨ་ནོག་ད་ཆབ་གསང་ཞིག་ཅོས་ཟ་ན་ཁོ་རང་ངས་དེ་རིང་ཆབ་གསང་ཅོ་མཁན་པོ་སྙིང་རྗེ་ཨི་སེམས་ཅན་སྡིག་པ་རིགས་དེ་ཟུག་གི་སེམས་མ་ན་འབུ་ཙིག་ཕྲ་མོ་མ་ན་མི་མཐོང་མཁན་མང་པོ་ཡོད་ཀྱག་ཁོང་ཀུན་ན་ངས་ཆབ་གསང་པོ་ཅང་ལ་ཕན་ཐོགས་ཆ་མེད་དོ། མ་གར་ཁོང་ཀུན་ན་གྲོད་པ་ཞིག་འགྲང་ཞུ་ཞིག་ཟེར་ཏེ་དེ་ཙམ་ཞིག་ཡིན་ནའང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་གི་ཆབ་གསང་ཅོ་ཨིན་སྐྱིད་ལ་ཡིན་ནའང་ང་དང་ཆོས་ཉམས་ལེན་ཅོ་ཉན་ཅེས་ནོག་ཆོས་ཉམས་ལེན་ཟེར་མཁན་པོ་དུས་དང་རྣམ་པ་ཀུན་ཕི་ཏོག་གཉིད་ཅིག་བཏང་ན་ང་ལེ། ཕི་ཏོག་གཉིད་ཅིག་བཏང་ས་ན་ང་དང་གཉིད་བཏང་ས་ན་ག་ཟུག་བཏང་དག་པ་ང་དང་རྐང་པ་ལག་རྐྱང་བཏང་ས་ཁར་ཟེར་ཏེ་གཉིད་བཏང་ནོག་ཨ་ལེ། ཅང་མེད་ད་ད་མ་ན་ཤི་མཁན་ཙོགས་གཉིད་བཏང་ནོག་ཨ་ལེ། དེ་ཟུག་མེན་ནོག་ང་དང་གཉིད་ཅིག་ཡིན་ནའང་གཉིད་ཅིག་བཏང་ས་ན་ཁོ་ཆོས་ཅོས་སེ་མེན་ནོག་གཉིད་བཏང་ས་ནོག་རྐང་པ་རྐྱང་སེ་མ་གར་གཉིད་ཅིག་བཏང་ས་ན་ཡིན་ནའང་དེ་ནས་མ་ན་ཅི་ཞུ་དགོས་ཤེས་སོ་ནོག་དེ་ནས་སེམས་པ་བཟང་པོ་ཞིག་དང་མཉམ་པོ་གཉིད་བཏང་ཅེས། ད་ངའི་གཟུགས་པོ་ཨ་ལེ་ངའི་གཟུགས་པོ་པོ་དེ་ནས་ངའི་དག་ས་ཅི་ཞུ་དགོས་ཤེས་ད་རེས་ཟེར་ན་མི་འདུག་དེ་ནས་ལྷོད་ལྷོད་ཅོས་སེ་འདུག་སེ་ཐར། དེ་ནས་དཔེ་ཞིག་པོ་ན་ཀུན་སློང་བཟང་པོ་དང་མཉམ་པོ་ཐོ་རེ་སྔ་ཏོག་དེ་ནས་ནམ་ལངས་བ་ཡོང་ཅིག་ནམ་ལངས་ཏེ་ང་ཐོ་རེ་ཡང་ཉི་མ་ཅིག་ཤར་ཅེས་སི་སྐལ་བ་དང་ལྡན་བཅུག་ཅིག་གལ་ཏེ་སྐལ་བ་དང་ལྡན་ན་ཀ་ཏོ་ངས་ཡང་ད་རུང་ངི་ནང་སེམས་ཅན་དང་སངས་རྒྱས་སི་བསྟན་པ་དང་སེམས་ཅན་ནི་ཕི་ཡ་ཨི་སེམས་ཅན་ཉམ་ཐག་པའི་སེམས་ཅན་མང་པོ་ཞིག་འདི་ཕི་ཡ་ངས་ད་རུང་ཡིན་ནང་ངས་ཙམ་ཉན་ཙམ་ཐུབ་ཁོང་ངི་ཕི་ཡ་ངས་དེ་ནས་ལས་དང་བྱ་བ་ཅོ་ཨིན་བསམ་སེ་ཀུན་སློང་བཟང་པོ་དང་མཉམ་པོ་གཉིད་བཏང་ན་ཀ་ཏོ་དེ་ནས་གཉིད་ལམ་ཡིན་ནང་མ་གཉིད་ལམ་བཟང་པོ་རིགས་མཐོང་ཅེས། དེ་ཟུག་གཉིད་ཅིག་བཏང་ཅེས་ཤིག་ཡིན་ནང་དེ་ནས་སེམས་པ་བཟང་པོ་དང་མཉམ་པོ་བཏང་དགོས་ཤེས། སྔ་ཏོག་ཅབ་ལངས་ནས་ཕར་ལ་ང་དང་ནི་ཅི་ཅོ་ནོག་ཅབ་ལངས་སེ་ཁོ་རང་ཨོ་ཧོ། ད་དེ་རིང་ཡང་ཆ་དགོས་ས་ལེ། ཡ་ཨི་མི་ཡ་འཛིང་མོ་བཏང་དགོས་ས་ལེ། ཨི་ཁོའང་དེ་རིང་རྡུང་དགོས་ས་ལེ། ཁོ་དེ་རིང་ཨི་ཅོ་དགོས་ས་ལེ་བསམ་འདུག་ག་ལེ། དེ་ཟུག་མན་པ་ཅབ་གཉིད་ཅབ་ལངས་ཏེ་ཡིན་ནང་དེ་ནས་ཅི་ཞུ་དགོས་ནམ་ལངས་ནས་ཕར་ལ་ཨོ་ཧོ་སྐལ་བ་བཟང་པོ་སོང་། ད་དེ་རིང་ཡང་ཉི་མ་གཅིག་ཐོབ་ཅེས་སི་ཉི་མ་གཅིག་མི་ཚེ་གཅིག་ཡང་དེ་རིང་ཉི་མ་གཅིག་ལུས་ཅེས་སི་སྐལ་བ་དང་ལྡན་བསམ་སྟེ་རང་གིས་རང་ང་དགའ་བ་སྒོམ། སྤྲོ་བ་སྒོམ། ད་དེ་རིང་ངའི་ཉི་མ་གཅིག་པོ་ངས་ཆོས་རྣམ་དག་ཅིག་སྒྲུབ་ཨིན། འགྲོ་བ་རིགས་དྲུག་སེམས་ཅན་ཚང་མའི་ཕི་ཡ་ངས་བསམ་སྟེ་ད་ཅི་ཞིག་འོ་ན་ཡར་ལངས་ཏེ་ཡིན་ནང་བསམ་པ་འགྲུལ་ཟ་ན་ཡིན་ནང་དེ་ནས་སོང་ག་རི་ཅིག་ཧྲུལ་ནང་ཆོས་ཅི་ཚང་མའི་ནང་ང་དང་ཆོས་སི་ཉམས་ལེན་ཅོ་ཉན་ཅེས་ཟེར་ནོག་ཆོས་སི་ཉམས་ལེན་ཟེར་མཁན་པོ་དུས་དང་རྣམ་པ་ཀུན་ཏུ་སེམས་བླ་མ་དཀོན་མཆོག་གསུམ་དང་མ་འབྲེལ་བ། སངས་རྒྱས་སི་བཀའ་དང་མ་འགལ་བ། ཨ་ལེ་དེ་ཡོད་ན་ང་ཏང་མ་ཎི་བཏོན་བཏོན་པ་ནོག། བཛྲ་གུ་རུ་བཏོན་བཏོན་པ་ནོག། ཆོས་སི་ཉམས་ལེན་ཅོ་ཅོ་པ་ནོག། ད་མདང་དེ་རིང་དེ་ཟུག་མི་འདུག་ཨ་ལེ། མདང་དེ་རིང་ཆོས་སི་ཉམས་ལེན་ཅོ་ཟེར་ན་མ་ན་ཅིག་བསྒྲིགས་ཏེ་ཁན་ཅིག་ཅ་ལག་པ་ལག་ཁྱོངས་སེ་མཆོད་བཤམས་ཁྱོངས་སེ་ད་མ་ན་མི་འདྲ་མང་པོ་ཅོས་ཏེ་དེ་ནི་ཆོས་ཅོ་རོ་ཨ་ལེ། དེ་ནི་དེ་ཟུག་ཡིན་ན་དཔེ་ཞིག་མ་ན་དཔལ་ནཱ་རོ་པ་ཟེར་ཏེ་ཉེ་ཞ་སན་ཏེ་ནོག། ནཱ་རོ་པ་ཀུན་ཀ་ནི་འདུག་ཆོས་ཁང་ཨ་ལེ། རྗེ་བཙུན་མི་ལ་རས་པ་ལ་ཆོས་ཁང་ཀ་ནི་ཡོད། རྗེ་བཙུན་མི་ལ་རས་པའི་རྣམ་ཐར་གཟིགས་ས་ལེ། རྗེ་བཙུན་མི་ལ་རས་པའི་བ་ཡོ་གྲ་ཕི་གཟིགས་ས་ལ་ལེ། གཟིགས་ས་སྐུ་ཞིག་ཨི་ཙམ་ཞིག་ཡོད་ཁན་ནི་ཁོང་ང་མེད་ཀྱག་ལེ། མ་ན་ཅང་མེད་ཀྱག། ཁོང་ང་མ་ན་བཞུགས་ས་ཁོ་རང་མི་འདུག། སྐུ་དག་ཀ་ནི་ཆོས་ཁང་དག་ཀ་ནི་ཡོད་ཨ་ལེ། ཁོ་ང་ཆོས་ཁང་མེད་ཀྱག། ཁོང་ང་ཅང་མེད་ཀྱག། ཕྲེང་ང་ཞིག་ང་ཡོད་དེ་ཨ་ལེ། ཕྲེང་ང་ཞིག་ང་ཡོད་དེ་མི་འདུག་པ་ལེ། ཕྲེང་ང་ཀ་ནི་ན་བཟའ་བོ་ང་ནམ་ཆས་སི་བདེ་མོ་ཞིག་མེད་ཀྱག། ཅང་ང་ཏང་དག་ས་སྐུ་ཙམ་ཞིག་བཞུགས་འདུག་ཨ་ལེ། མ་ན་བླ་མ་མངོན་སུམ་ཁོ་རང་བཞུགས་འདུག་ཨ་ལེ། བཀའ་ཆོས་ཙམ་ཞིག་སལ་འདུག་ཨ་ལེ། ཕྲེང་ང་མ་ན་གཅིག་མ་ཚད་བརྒྱ་ཉོ་ནང་ཉོ་ཆས་སི་སྤེ་ནི་འདུག་ཨ་ལེ། ཅང་མ་ན་ད་རུང་ཡིན་ནང་ཅང་ང་སེམས་མེད་ནང་ཁོ་ང་མི་འདུག་ཨ་ལེ། ང་ཏང་སང་ཁོང་ཁྲོ་ཆེ་ཡ་སུ་འདུག། ང་ཏང་སང་འདོད་ཆགས་ཆེ་ཡ་སུ་འདུག། ང་ཏང་སང་ང་རྒྱལ་ཆེ་ཡ་སུ་འདུག། ང་ཏང་སང་མི་སོག་ཡ་སུ་འདུག། ང་ཏང་སང་རྫུན་མ་བཏང་མཁན་སུ་འདུག། ང་ཏང་སང་ང་རྒྱལ་མ་ན་ང་ཡིན་ཟེར་མཁན་ང་རྒྱལ་ཧྲོ་ཅན་སུ་འདུག། མི་འདུག་ཨ་ལེ། འོ་འདི་ཚང་མ་ཅི་ཡ་ཡོང་ཟེར་ནོག་ཟེར་ན་འོ་འདི་ཚང་མ་ཆོས་སི་ཉམས་ལེན་མ་འགྲིག་ཡིན་ནོག། སོང་པ་སང་ང་ཏང་དང་འི་ཚང་མ་དག་ས་འི་སྐུ་ཟེར་མཁན་ཙོགས་ད་འདི་ཅིག་ལྷ་ཁང་འདུ་ཁང་ཟེར་མཁན་ཚང་མ་ཅི་ཡིན་ནོག། འི་ཚང་མ་ཆོས་བསམ་དགོས་ཤེས་མེད་ནོག། འི་ཚང་མ་ང་ཏང་གི་སེམས་མི་ནང་ལ་མ་ཡོང་པ་སང་ཡོང་བཅུག་ཅེས་སི་ཕི་ཡ་ཐབས་ཡིན་ནོག། ཧ་གོ་ལེ། ཁང་པའི་ནང་ཆོས་ཁང་བོར་ཅེས་པོ་ལུགས་སྲོལ་པོ་ལ་དེ་ན་ནོག་པ། ཁང་པའི་ནང་ཆོས་ཁང་ཅི་ཡིན་པ་སངས་རྒྱས་བཅོམ་ལྡན་འདས་མོལ་ཏེ་མེད་ཀྱག། ཁྱོད་རང་ནང་པ་སངས་རྒྱས་པ་གྱུར་ན་ག་ཏོ་ངའི་ཁང་པའི་ནང་ཁྱོད་རང་ཁང་པའི་ནང་ཆོས་ཁང་བོར་རེ་ཟེར་ཏེ་བཀའ་དང་ལོ་རྒྱུས་ག་རུ་ལྟ་ནང་མེད་ཀྱག། གསུངས་ཏེ་མེད་ཀྱག། ཡིན་ནང་ང་དེ་བོར་ར་ནོག། ཅི་ཡ་བོར་ར་ནོག་ཟེར་ན་ང་ཏང་ངི་སེམས་མི་ནང་དྲན་སྐུལ་ཡོང་ཅེས་སི་ཕི་ཡ་རི་མའིན་ཌར་ཟེར་མི་འདུག། ང་ཏང་ཡིད་དུ་ཡོང་ཅེས་སི་ཕི་ཡ། འོ་ང་ནང་པ་སངས་རྒྱས་པ་ཞིག་ནོག་ཧ་ལེ། འོ་སངས་རྒྱས་སི་འི་སངས་རྒྱས་བཅོམ་ལྡན་འདས་ཡིན་ནོག་ཧ་ལེ། འོ་ང་ཅིག་འདི་དྲན་སྐུལ་ཡོང་ཅེས་སི་ཕི་ཡ། དེ་ནི་ཚོགས་བསོད་ནམས་བསགས་ཅེས་སི་ཕི་ཡ། དེ་ནི་ང་ཏང་འདི་ཟུག་སངས་རྒྱས་སི་སྐུ་རིགས་བོར། དེ་ནི་བཛྲ་གུ་དེ་ཅི་ལོ་ཕྲེང་ང་རེ་ཁུར། དེ་ཟུག་ཅོ་ཅེས་ཚང་མ་ང་ཏང་ཡིན། ད་འདི་ཚང་མ་དྲན་སྐུལ་ཡོང་ཅེས་དང་ཆོས་སི་སྐུལ་མ་ཟེར་ན་མི་འདུག་ཡོང་ཅེས་སི་ཕི་ཡ། དགོན་པ་བཞེངས་ཅེས་ལྷ་ཁང་བཞེངས་ཅེས་འདི་ནང་ཡོང་དགོས་ཤེས་པོ་འི་ཚང་མ་སྐུལ་མའི་ཚུལ་ལ་ཡིན་ནོག་མ་ནི་དོན་དམ་པ་ལ་གཙོ་བོ་ཚང་མ་ལ་ཆོས་ཟེར་ར་མེད་ནོག། ཆོས་ཟེར་དོན་དམ་པ་རྩ་བ་ཐུག་ས་པོ་ག་རུ་ཐུག་ས་རང་གི་སེམས་ལ་ཐུག་ས་ཡོད་ཀྱག། འོ་ཡི་པོ་པ་ཏ་ཆ་དགོས་ཤེས་སོང་། ཉེ་ཞ་ཚང་མ་སུ་ཞིག་ཆོས་ཅོ་མཁན་རང་གི་རྩ་བ་ཐུག་ས་པོ་ཆོས་ཟེར་རྩ་བ་ཐུག་ས་པོ་སེམས་ལ་ཐུག་ས་ཡོད་ཀྱག་ཟེར་མཁན་པོ་ཧ་གོ་དགོས་ཤེས་སོང་། འོ་སེམས་པོ་དེ་ནི་བཟང་པོ་ཅོ་ཉུ་ཐུབ་ན་དེ་ནི་ཁོ་ཆོས་ཟེར་ནོག། འདི་པོ་བཟང་པོ་ཅོ་མ་ཐུབ་ན་ཁོ་ཅི་དང་ཅི་ཞིག་ཁོ་མང་པོ་ཞིག་ཅོ་མཁན་ཅོ་ནང་འདི་ཚང་མ་ད་ང་ཏང་ཅི་ཟེར་ནོག། ཚུལ་ཙོགས་ཤིག་ཆོས་སི་ཚུལ་ཙོགས་ཤིག་ད་ཨེ་ནོ་བར་བར་ལ་ཤོ་ཤ་ཙོགས་ཤིག་ང་འགྱུར་ར་ནོག་ཧ་ལེ། ཤུལ་ཙོགས་ཤིག་ག་ཚུལ་ཙོགས་ཤིག་ག་འགྲུལ་ཏེ་ནོག་མ་ནི་དེ་ཁོ་ཁྲིམས་ལུགས་ཙོགས་ཤིག་ཁྲིམས་ཙོགས་ཤིག་ག་ང་ཏང་ད་ཁོའི་ཅོར་པ་ངའི་ཅོ་དགོས་ཤེས་ནོག་ཟེར་མཁན་ཙོགས་ཤིག་ག་འགྱུར་ཏེ་ནོག་མ་ནི་དོན་དམ་པ་ལ་ཆོས་སུ་འགྱུར་ཅེས་པོ་ཁག་པོ་ཡིན་ནོག། སོང་པ་སང་ད་ངས་དེ་རིང་གོ་མའི་ཞག་པོ་དེ་ནས་ཨ་ལེ་དེ་ཟུག་ཞིག་ཡང་ཐོ་རེ་ནས་ཕར་ལ་ང་ཏང་ཡང་ཞུ་ཅེས་སོང་ཧ་ལེ། ཡིན་ནའང་ངས་དེ་རིང་ཞུ་ཅེས་པོ་དོན་དག་པོ་ཅི་ནི་ང་ནམ་ཡིན་ནའང་སྤེ་ར་བཏང་སོང་ན་ད་ཅིག་ཆོས་སི་མ་མང་པོ་ཞིག་དེ་ནས་དཀོན་མཆོག་གསུམ་ཟེར་མཁན་ཙོགས་དེ་ནས་བདེན་པ་བཞི་ཟེར་མཁན་ཙོགས་དེ་ནས་ད་ཟེར་ཅེས་ཡོད་ཀྱག། མང་པོ་ཟེར་ཅེས་ཡོད་ཀྱག། ཨ་ལེ་ཉེ་ཞའང་ཉན་ཤེས་ས་འགྲོ་ངའང་ཟེར་ཐུབ་པ་འགྲོ་མ་གར་དེ་ཅི་གོ་མ་བེས་ཁོ་རང་ཅང་མེད་པ་ལ་གོ་མ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྙིང་རྗེ་ཟེར་མཁན་པོ་ང་སེམས་ལ་སྐྱེ་མ་ཐུབ་ན་ཨ་ཁ་ཁྱི་ཞིག་ཆགས་ན་ཨ་ཁྱི་ཡང་བིས་ཀུར་ཅིག་བཏང་ཅེས་སི་བསམ་པ་ཞིག་ག་སླེབས་མ་ཐུབ་ན་འགྲོ་བ་རིགས་དྲུག་སེམས་ཅན་ཚང་མའི་ཕི་ཡ་མ་ཎི་འདོན་ནན་བཛྲ་གུ་རུ་འདོན་ངས་ཅིག་བཅོས་ང་སངས་རྒྱས་སི་གོ་འཕང་ཐོབ་ཡིན་ཟེར་མཁན་ད་བོར་ས་ལ་ལེ། དེ་ནི་ངས་སྟོང་པ་ཉིད་སྒོམ་མེད། ང་རྫོགས་ཆེན་སྒོམ་མེད། ང་རྫོགས་པ་ཆེན་པོ་སྒོམ་མེད། ང་སྟོང་པ་ཉིད་སྒོམ་མེད། སྟོང་པ་ཉིད་དང་རྫོགས་པ་ཆེན་པོ་དང་གཅིག་དང་གཉིས་ཟེར་མཁན་པོ་བོར་ཨ་ངོ་བོར་གོ་མ་རང་གི་ཁང་པ་ན་ཡོད་མཁན་ཁྱི་བོ་ཁར་ཇི་བཏང་ཅེས་པོ་ལོབས་ཨ་ལེ། དེ་སྤང་ཉན་ནམ་གོ་མ་ཨ་ཁ་ནི་མི་རྒད་པོ་རྒད་མོ་ཞིག་འགྲུལ་ལ་ན་ཁོ་ཨ་ཞབས་ཕྱི་ཞུ་ཅེས་པོ་ལོབས་ས་ཨ་ལེ། གོ་མ་སྤེ་ར་བདེ་མོ་ཞིག་བཏང་ཅེས་པོ་ལོབས་ས། དེའང་ང་ཏང་ཉན་ན་མི་འདུག་ཨ་ལེ། གོ་མ་ཨོ་ལེ་ཇུ་ལེ་ཕྱག་འཚལ་ཟེར་ཅེས་པོའང་ཞིག་ལོབས་ས། དེའང་ཉན་ན་མི་འདུག་ཨ་ལེ། དེ་བོ་མ་ཉན་ན་ང་ཏང་མ་ན་གཅིག་བཅོ་གཉིས་བཅོ་ཟེར་འདུག་ན་དེ་ནི་མ་ན་རང་གི་ལག་ག་སྒྱེར་མོ་100་མ་ནི་མེད་ན་ངའི་བིལ་ཌིང་བརྩིག་ཡིན་ཟེར་མཁན་ཙོགས་ཤིག་ནོག་པ། གི་ལག་པ་སྒྱེར་མོ་100་མ་ནི་མེད་ཀྱག། རྩིག་པོ་ངའི་ཐོ་རེ་ཐོ་རེ་ངའི་བིལ་ཌིང་མ་ན་ཐོག་རྩེག་10་པ་ཅན་ཅིག་ངས་ལངས་ཡིན་ཟེར་འདུག་ན་དེ་མ་མི་འདྲ་ནོག་པ། ང་ཏང་འོ་དེ་ཟུག་ཞིག་འདུག་ཨ་ལེ། མང་ཆེ་ཤོས་དང་དེ་རིང་བིལ་ཌིང་བརྩིག་ཡིན་ཀྱང་ཟེར་ནོག། མ་ན་སངས་རྒྱས་སི་གོ་འཕང་ཐོབ་བཅུག་ངས་གཅིག་བཅོ་ངས་གཉིས་བཅོ་ཟེར་ནོག། དོན་དམ་པ་ལག་པ་སྒྱེར་མོ་100་མ་ནི་སྒྱེར་མོ་100་མེད་ཀྱག། སྒྱེར་མོ་100་པོ་ཀ་ཟུག་ཞིག་ནོག། ཨི་ཀ་ཁྱི་ཞིག་ཨུང་ཨུང་ཟེར་འདུག་འཁྱག་ཟེར་ན་འོ་ཁོ་སྡིག་པ་རེ་འཁྱག་ཟེར་ཡོད་ཀྱག་ཟེར་ཏེ་ཁོ་ཅིག་ཁུར་ཅེས་ཟེར་ང་ཏང་དག་ས་སྙིང་རྗེ་ཞིག་སྐྱེ་ཐུབ་བ་མི་འདུག་བ། སུ་ལའང་སྐྱེ་ཐུབ་བ་མི་འདུག། ཨ་ཁམ་ལོག་ཨི་ཁྱི་བོ་མ་སོ་ཏ་མ་ན་ཁམ་ལོག་བོར་དང་ཨ་ཟེར་ཏེ་ཕང་དང་ཨ་ཟེར་ནོག། མི་ཞིག་ཨ་ནེ་ཆ་ན་ཁོ་སྡིག་པ་རེ་ཨ་བི་མེ་མེ་ཞིག་འགྲུལ་འདུག། ཁོ་ཅ་ལག་ཁུར་ཟེར་ཅི་གོ་ཁོ་ཅ་ལག་ཁུར་ཏེ་ཅི་ཁོ་ཅང་པེ་ནེ་བཏང་མི་ནོག་ཟེར་ཏེ་དེ་ཟུག་ཡིན་ཀྱག། གོ་མ་ད་བོར་རང་གི་ཕ་མ་ལའང་ཞབས་ཏོག་ཞུ་མཁན་དང་དེ་རིང་དཀོན་པོ་འདུག་ཨ་ལེ། ཨ་མ་ཙམ་ཞིག་ཁག་པོ་འདུག། ངའང་མང་པོ་མཐོང་ཤེས་ལ་དྭགས་ལ་ཧ་ལེ། བར་བར་ལ་ད་ཟེར་དང་ག་ཏོ་ཁྲེལ་པའང་འདུག་ཨ་ལེ། སོང་པ་སང་ཨ་ཕ་ཨ་མ་ཤི་ཀའི་ཐུག་སེ་ནོག། ཨ་ཁ་མ་ནི་མ་ནགས་བར་དུ་མཐོང་སེ་ནོག། ཡི་ག་ནི་ཕྲུ་གུ་ཕ་མ་ལའང་ཞབས་ཏོག་ཞུ་ཐུབ་པ་མེད་ན་སེམས་ཅན་ཐམས་ཅད་ལ་ཞབས་ཏོག་ཞུ་ཤེས་པ་ཨ་ངོ་བོར། དེ་ནས་ད་རུང་ཆོས་ཅོ་ཨན་ཟེར་ཏེ་སྤེ་ར་ཆེན་མོ་རིག་རོམ་པོ་རིག་བཏང་མཁན་ཆོ་ཨ་ནོག་ཧ་ལེ། དེ་ནས་ཁག་པོ་ཨ་ནོག། སོང་པ་སང་དང་པོ་ཁོ་རང་ལ་ཧ་ལེ། དང་པོ་ཁོ་རང་བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་ཉམས་ལེན་ཅོས། ཉེ་ཞ་ཚང་མ་ཧ་ལེ་འདི་པོ་ཡོང་ཅེས་སི་ཐབས་ཅོས། བརྩོན་འགྲུས་ཅོས། འདི་ཚང་མ་ཡོང་བའི་ཐབས་པོ་ཅི་ཅོ་དགོས་ཤེས་སོང་ན་བསམ་པ་བཏང་དགོས་ཤེས་སོང་ན། བསམ་པ་ཚང་མ་བསམ་པ་བཏང་དགོས་ཤེས་སོང་ན། སེམས་ཅན་ནི་སྡུག་བསྔལ་བསམ་པ་གཏོང་། ཕ་མའི་བཀའ་དྲིན་བསམ་པ་གཏོང་། དང་པོ་སེམས་ཅན་རྒྱ་ཆེན་མོ་མ་བསམ་ན་རང་གི་ཕ་མའི་བཀའ་དྲིན་པོ་བསམ་པ་གཏོང་། དེ་སེ་ཀུ་ལེ་ཀུ་ལེ་དེ་ནི་སེམས་ཅན་ཐམས་ཅད་ཡང་ཕ་མ་གྱུར་ཏེ་ནོག་ལེ། སོང་པ་སང་དེ་ནི་སེམས་ཅན་ནི་སྡུག་བསྔལ་བསམ་པ་གཏོང་། དེ་ནི་འོ་འདི་ཚོ་དེ་ནི་ཕ་ལ་ཀུ་ལེ་ཀུ་ལེ་ཆོས་སེ་འཁོར་བ་འདི་ནང་ལ་སྙིང་པོ་ཞིག་འདུག་ག་མི་འདུག་བསམ་པ་གཏོང་། དེ་ནི་ཕ་ལ་དེ་ནི་འོ་ད་སྙིང་པོ་ཡོད་པའི་ལས་པོ་ཅི་འདུག། དེ་ནི་ད་དོན་དམ་པ་ཆོས་ཡིན་མཁན་པོ་ཧ་གོ་སྟེ་དེ་ནི་ཆོས་ཅོ་ན་དེ་ནི་བདེན་པ་ང་དང་ཆོས་ཁོ་ཚེ་གཅིག་ལ་ཁོ་རང་སངས་རྒྱས་སི་གོ་འཕང་ཐོབ་ཐུབ་ཅེས་ཟེར་ནོག། དེ་མེན་ན་དེ་ནི་ཡིན་ན་ཚོ་དག་ས་ཅོ་མཁན་ཚོ་ཅོ་འདུག་ན་ང་དང་ཚེ་གཅིག་མ་ཚད་ཚེ་100 ཚེ་1000 ཚེ་1000 ཅོ་ནང་ང་དང་ཅོ་ཐུབ་ཡོང་ཅེས་ཁག་པོ་ནོག། འོ་སོང་པ་སང་འོ་དེ་ཟུག་ཞིག་ཡིན་ནོག་ཧ་ལེ། དེ་ཟུག་ཞིག་ད་ངས་དེ་རིང་གོ་མའི་ཞག་ཙོགས་པོ་དེ་ཟུག་ཞིག་ཡིན། ངས་མང་པོ་མི་ཞུ་ཧ་ལེ། དེ་ནི་ཉེ་ཞ་ཡང་མང་པོ་ཞུ་ན་ཨི་བླ་མ་ར་རོས་ཏེ་ནོག་བསམ་མ་ནོག་ཧ་ལེ། སོང་པ་སང་མང་པོ་མ་ཞུ་ག་ཨི་ཙམ་ཞིག་གི་འགྲིག་མཁན་ཅོས་པ་དེ་ནི་བསམ་པ་གཏོང་ཧ་ལེ། ཉེ་ཞ་ཡི་ག་སུ་ཞིག་སྐྱོད་དེ་ཚང་མ་བསམ་པ་གཏོང་། དེ་ནི་དགའ་བ་སྒོམ་སྤྲོ་བ་སྒོམ། ཉེ་ཞ་ཚང་མ་མར་དོ་བསོད་བདེ་ཆེན་མོ་ཡིན་བསམ་པས་རང་ཡིན། ངས་ཅིག་ཅིག་ཟེར་ན་ཁྱེད་ཅག་ཉེ་ཞ་མི་ཚེ་ནང་ཁུ་ཨ་མི་ཚེ་པོ་ཐུང་ཡིན་ནོག། ཧ་གོ་ཨ་ལེ། མི་ཚེ་པོ་ཐུང་ཡིན་ནོག། མི་ཚེ་ཟེར་མཁན་པོ་ག་ནམ་ཞིག་སྐྱེ་ནམ་ཞིག་ཤི་པ་ཏ་མེད་ཀྱག། ཨི་ཙམ་ཨི་ཟུག་ཨི་ཟུག་ཞིག་ག་འགྲུལ་ཆ་ནོག། ཉེ་ཞ་པ་ཏ་འདུག་ཨ་ལེ། ཉེ་རང་ད་ཉེ་ཞ་ཁ་ཅིག་ལོ་30སླེབས་ཁྲ་ལ་ཁ་ཅིག་ལོ་40སླེབས་སོ་ཁ་ཅིག་50སླེབས་སོ། བདེན་པ་ཨི་ལོ་40ནང་ཅི་ཅོས་པིན། བདེན་པ་ཞིག་ཡིད་དུ་རག་མེ་རག་ག་ལེ། ཨི་ཟུག་ཨི་ཟུག་ཨི་ཟུག་ཞིག་ཅོན་ཅོན་ཅོན་ཅིག་ང་གོ་མ་ཆུན་ཅིག་ཡོད་པ་ཡ་སི་ཀུལ་ལ་ཆ་མཁན་ཅིག་ཡིད་དུ་འདུག་ག་ལེ། དེ་ནས་ཅི་བག་སྟོན་ཅོ་མཁན་ཅིག་ཡིད་དུ་འདུག་ག་ལེ། དེ་ནས་ཕྲུ་གུ་ཅིག་འབྱོར་མཁན་ཙོགས་ཤིག་ཡིད་དུ་མེ་རག། ད་ནི་ཕྲུ་གུ་མ་ན་འབྱོར་ཏེ་ད་ཅི་ས་མ་ན་ད་ཚར་ར་ཧ་ལེ། ད་ཅི་འདུག་ད་ཤི་ཅེས་སི་དེར་སླེབས་ས་ཧ་ལེ། འོ་ད་ཅི་མེད་ཀྱག། ད་མང་པོ་འདུག་ན་ལོ་10འདུག་ག་འགྲོ་15འདུག་ག་འགྲོ། དེ་ནས་ཅི་དེ་ནས་ཤི་སེ་རིག་ཟེར་ནོག། སོང་པ་སང་མི་ཚེ་པོ་ཁ་ཟུག་ཞིག་བུད་ཙོགས། འོ་དེ་ད་དེ་ཟུག་ཞིག་བུད་ཆ་ནོག་མི་ཚེ་ཟེར་མཁན་པོ། སོང་པ་སང་ང་ཏང་ཡིན། དེ་མ་འོངས་ད་ལྟ་དུས་གསུམ་འདུག་ག་ལེ། ང་ཏང་ཡིན་མི་ཚེ་པོ་ཁ་ཟུག་ཞིག་ག་བུད་དེ་ནོག་པ་ཏ་ཡ་ད་ལེ། མང་ཆེ་ཤོས་ང་ཏང་ཡིན་མ་འོངས་པའི་བསམ་པ་བཏང་སེ་བུད་ཆ་ནོག། མ་འོངས་པ། ངའི་ཐོ་རེ་གཅིག་བཅོན། ངའི་གནངས་ལ་གཅིག་བཅོན། ངའི་ནངས་མོ་གཅིག་བཅོན་ཟེར་ཏེ་དེ་ནང་དེ་ནི་སྔོན་མ་བུད་ཚར་མཁན་ག་བོ་ང་ཏང་ཡིན་དེ་ནི་འདས་པ། འདས་པ་ཟེར་ནོག་ལེ། འདས་མ་འོངས་ད་ལྟ་ཟེར་ཏེ། དེ་ནི་མ་འོངས་པའི་བསམ་པ་དང་དེ་ནི་འདས་པའི་བསམ་པ། འདས་པ་ཟེར་ན་ཀ་བོ་འགྲུལ་བུད་ཚར་མཁན། ང་ཏང་བསམ་འདུག་ག་ལེ། ཉེ་ཞ་སང་ཨི་ཞག་པོ་ཁོས་ང་ཨི་ཟེར། ཁོས་ང་ཨི་མ་འགྲིག། ཨི་མི་ང་ཨི་སོག་པོ་ཅོས། ཁོས་ང་ཨི་བུད་ཚར་ཏེ་ནོག། ད་ཨི་བུད་ཚར་མཁན་ཚང་མ་ཨི་ངོ་ཞིག་གི་འཁོར་ཏེ་ང་ཏང་བསམ་པ་བཏང་སེ་འདུག་ག་ནོག། མ་འོངས་པ་ཡོང་ཅེས་ཅན་གྱི་ཡོང་ཨ་འགྲོ་མེད་འགྲོ་ཅང་ག་རན་ཊི་མེད་ཀྱག། མ་གར་བསམ་སེ་འདུག་ག་ནོག། དེ་ནི་འདི་བསམ་སེ་འདུག་སྟེ་ཨི་གཉིས་ཀ་བསམ་སྟེ་འདས་པ་བོ་དག་ས་བོ་མ་ན་སྐྱིད་པོ་ཅོ་ཉན་ན་མི་འདུག་ག་ལེ། དག་ས་བོ་བསམ་ཉན་ན་མི་འདུག་ག་ལེ། ང་ཏང་དག་ས་བསམ་ཅེས་སི་ཊྲའི་ཅོས། ཉེ་ཞ་ཚང་མ་ཧ་གོ་རོ་ལེ། དེ་རིང་བསམ་པ་བཏང་ཅེས་བསམ་པ་བཏང་སོ། འདི་བོ་ཁག་ཅན་ཡིན་ནོག། ཡིན་ནོག། The present moment ཟེར་མི་འདུག། སི་ཊུ་ཌེན་ཀུན་ཧ་གོ་ན། The present moment is very important. You should appreciate the present moment and you should know how to enjoy and appreciate the present moment. It's very important. ཉེ་ཞ་ཕྲུ་གུ་ཚང་མ་ཧ་ལེ། ང་ཏང་ཚང་མ་ཅི་ཅོ་ན་མ་ན་ཉེ་ཏང་ད་ས་དག་ས་སྐྱིད་པོ་ཡོད་མཁན་པོ་སུ་ལའང་དྲན་ན་མི་འདུག་ག་ལེ། དག་ས་ད་དེ་རིང་ཨི་ཀ་དར་ཇི་ལིང་ང་སླེབས་ཧ་ལེ། བླ་མ་དང་མཇལ་མཇལ་ཧ་ལེ། ཆོས་གྲོགས་སྐྱེ་བོ་ཕོ་མོ་ཚང་མ་ཐུག། སྐྱིད་པ་ལ་དགའ་བ་ལ་ཟེར་ཏེ་དེ་ནི་འདུག་སྟེ་དག་ས་སྐྱིད་པོ་ཙམ་ཞིག་འདུག། འོ་ཡི་བོ་སྐྱིད་པོ་བོ་ཅོ་ཉན། སྐྱིད་པོ་ཅོ་ཐུབ་དགོས་ཤེས་ཟེར་ནོག། ང་ཏང་ཡི་པྲེ་ཛེནཊ་བོ་ཅོ་ཉན་ན་མི་འདུག་པ། ང་ཏང་ཚང་མ་མང་ཆེ་ཤོས་སྔོན་མ་ཚར་བུད་མཁན་ནི་སྡུག་བསྔལ་དང་ཡོང་ཅེས་ཅན་གྱི་སྡུག་བསྔལ་བོ་འདི་ཁ་བསམ་པ་བཏང་ཚེ་མི་ཚེ་བོ་ཁོ་རང་ཨི་ཟུག་ཞིག་བུད་འདུག་ཨ་ལེ། མི་ཚེ་ཁོ་རང་ཨི་ཟུག་བུད་དེ་ནོག། མི་ཚེ་ཚང་མ་དེ་ནི་སོང་པ་སང་རང་ངི་དག་ས་རང་ངི་མཉམ་པོ་མནའ་མ་ཡོད་འགྲོ་བསམ་ཤེས་ས་མེད་ནོག། རང་ངི་མཉམ་པོ་ཕྲུ་གུ་ཡོད་འགྲོ་དེའང་བསམ་ཤེས་ས་མེད་ནོག། རང་ངི་མཉམ་པོ་མག་པ་ཡོད་འགྲོ་དེའང་བསམ་ཤེས་ས་མེད་ནོག། རང་ངི་མནའ་མ་ཡོད་མཁན་ལ་འཛིང་མོ་རྐྱང་བཏང་འདུག་ནོག། རང་ངི་མག་པ་ཡོད་མཁན་ལ་འཛིང་མོ་རྐྱང་བཏང་འདུག་ནོག། ཁ་ཅིག་སྤེ་ར་ཞིག་བཏང་ན་ཨ་ཁྱོད་རང་ཕ་ལང་ཟེར་ཏེ་འདུག་ནོག། འདུག་ཨ་ལེ། དེ་ནས་རང་གི་ཕྲུ་གུ་ཞིག་ཕྲུ་གུ་ཡིན་ནའང་ཨ་ཕ་ཡོད་བསམ་སྟེ་ཅོ་བསམ་ཉན་ན་མེད་ནོག། ཨ་མ་ཡིན་ན་ཁ་བཞུགས་ཏེ་ཡོད་བསམ་ཅོ་ཉན་ན་མེད་ནོག། བུད་ཚར་ཏེ་སྟིང་ནས་དེ་ནི་ཡ་ཟེར་ཏེ་འདུག་ཅེས་ཤིག། དེ་ནི་ངུས་ཏེ་འདུག་ཅེས་ཤིག་མ་ནི་ཁོ་ཅང་ཡོད་པའི་དུས་ལ་ཆོས་ཤེས་ན་མཁས་པ་ནོག། འོ་དེ་ནི་དེ་མ་འོངས་མང་པོ་ཞིག་བསམ་པ་བཏང་སེ་ཕེབས་པ་མེད་ཀྱང་ ད་ལྟ་བོ་བསམ་པ་ད་ལྟའི་ནང་ད་ལྟའི་བོ་དགའ་བ་སྒོམ་སྤྲོ་བ་སྒོམ་པོ་སྒོམ་དགོས་ཤེས་པོ་མ་ཁག་ཆེན་ནི་ནོག་ཧ་ལེ། ཧ་ལེ་མ་འོངས་པའི་བསམ་པ་མང་པོ་བཏང་སེ་མ་འོངས་པ་ཅི་མ་འོངས་པ་དག་ས་ཕི་ཏོག་གྲོངས་ཆ་ན་ཅི་པ་ད་ཧ་ལེ། བསམ་མང་པོ་པི་ལན་ཅོ་དགོས་ཤེས་མེད་ནོག། ཚར་མཁན་པོ་ཚར་བཅུག་སྟེ་ཚར་ཚར་དང་གྲོངས་མཁན་གྲོངས་ཚར་ཅོ་མཁན་ཅོ་ཚར། ཁོས་སོག་པོ་ཟེར་ཏེ་ཡོད་ན་ཁོ་ཨ་བསམ་སྟེ་འདུག་སྟེ་ཁོ་ཨ་ཧྲོ་ཡོང་སྟེ་འདུག་སྟེ་ཅི་ཕན་ན་ནོག། རང་གི་འདུག་ཁོ་ཨ་ཅང་ཕན་ན་མ་ནོག། ཁོས་ཉེ་རང་ལ་རྡུང་ཨ་ན་རྡུང་ཚར་ཏེ་ནོག། ཁོས་ཉེ་རང་ལ་ཁྱོད་རང་སོག་པོ་འདུག་ཟེར་ན་ཟེར་ཚར་ཏེ་ནོག། ཁོ་ཁོ་རང་ཟེར་ཚར་ཏེ་སྐྱིད་སྣང་བཅོས་སེ་འདུག་སྟེ་ཡོད་ཀྱང་རང་པོ་འདུག་ཁུར་ཏེ་ཡོད་ཀྱང་དོན་དག་མེད་མཁན་ངུ་དེ་ཉི་མ་རེ་རེ་རེ་བསམ་མ་ནོག། ཨི་མི་ནག་ཤ་རེ་མཐོང་ཁོས་ང་ཨི་བསམ་ཧ་ལེ་ཧྲོ་ཡོང་ཨ་ནོག། ཨི་བོ་ཅི་ནོག། སཕ་རིང་ནོག། སྡུག་བསྔལ་ནོག། ནག་གི་ནོག། ཁོའི་སྡུག་བསྔལ་ཏན་ཏན་མེད་ནོག། རང་རང་སྡུག་བསྔལ་བཅོས་སེ་ནོག། ཨི་ཚང་མ་དོན་དག་མེད་མཁན་ནི་སྡུག་བསྔལ་བཅོས་སེ་ནོག། ཨི་ཚང་མ་བུད་བཅུག་དགོས་ཤེས་སེ་ནོག། ཧ་གོ་ལེ། དག་ས་དག་ས་སྐྱིད་པོ་བཅོ་དགོས་ཤེས་པོ། སྐྱིད་པོ་ཟེར་ར་ཤ་མཉམ་པོ་ང་ཏང་དགའ་བ་སྒོམ་སྤྲོ་བ་སྒོམ་མི་ཚེ་བོ་ཡོད་མཁན་པོ་ཧ་གོ་དགོས་ཤེས་མ་ཁག་ཆེན་ནི་ནོག་ཟེར་ཏེ་ཞུ་ན་ལེ། འོ་འདི་ཟུག་བཞིན་ཐུགས་རྗེ་ཆེ། དང་ཁོང་ཀུན་ནས་ཡང་ཨང་རེས་པ་ཀུན་ན་ཙ་པིག་ཞེས་ཟེར་དགོས་ཤེས་ཁག་ཆེན་ནི་ཅི་འདུག་ལེ། དེ་ནས་ཉེ་ཞ་ཚང་མ་ལྷོད་ལྷོད་མཛད་དེ་ཙ་པིག་བཞུགས་ས་ལེ། དེ་ནས་འདི་ཟུག་གི་དེ་ནས་ད་ཐོ་རེ་ནས་ཕ་ལ་ཡང་བར་བར་ལ་ད་རུང་ང་ཏང་ཞག་མ་གཉིས་གསུམ་ཞིག་ཡོད་ཀྱག་ལེ། དེ་ནས་འདི་ཁ་ཡང་ང་ཏང་ཡི་ཙིག་ཙ་པིག་ཙ་པིག་ཞེས་སྤེ་ར་བཏང་ཆོག་ནོག་ལེ། འོ་འདི་ཟུག་བཞིན་ཐུགས་རྗེ་ཆེ། དེ་ནས། Sorry for keep you waiting. I feel very proud myself when I speak in Ladakhi. Sorry. As a being a Ladakhi boy, you know, and when I able to speak in Ladakhi language, that's my mother tongue, right? And then I talk a lot. It never finishes. So basically, I want to say that that's almost my everyday's topic. Nothing very special. My almost everyday's topic, everywhere's topic. You know, as you know, I just got back from Europe just about a week ago. I was in Europe for a long time. And almost everywhere I give the same topic, same teaching. Some people may think that I'm drunk, that I repeat the same thing again and again and again, you know. Some people must be thinking, "Oh, this Thuksey Rinpoche drinks a lot, he's drunker. He keeps repeating." You know, when the drunker keeps repeating, you know, I met some drunker people, they just keep saying same thing, you know. So I'm like a drunker. But then I feel it's a very important. Just few things which I always tell to all the students, especially to all the Dharma practitioners, that I always say it's a very good, very nice, very fortunate that we are able to practice Buddha Dharma. We are able to gather here today. We are able to, yeah, practice or whatever. It's very nice, very good. And then some of you might be a very old student, old Dharma practitioners also, not a very new. Many of you that I can see, you all are our very old Dharma brothers and sisters over here today. So I just wanted to, as a, like, my kind of, what do you call it, advice or whatever you call it. As I always say, as a practitioner, it's very, very important. First thing, to understand what is the Dharma. You know, we do practice, we do do lots of practice, meditation, this, that, prayer, the lots of things. But then when we really ask the people, many practitioner, "Okay, what is the Dharma?" You know, Dharma, which is the Dharma. Do you have really an answer, you know? Because many of them say, "I do this, I practice this, I practice this." Okay, this is all the Dharma, right? But then what is the Dharma, you know? You know, and what is the Dharma? It's a kind of a, people don't really answer this, you know. What is the Dharma, you know? Where is the Dharma? It is the Buddha is the Dharma, or the Singye Tsewa is the Dharma, or the chanting the mani is the Dharma, that what you do, you're reading book, or you're meditating is the Dharma. You know, Buddha himself is the Dharma maybe. The Buddha's teaching, like Four Noble Truth is the Dharma, emptiness is the Dharma. Okay, where this name should be, you know, which is the Dharma, so call it, you know, it's a kind of difficult answer. It's very important, I think, all of us, all the practitioner, should first understand why we have to practice the Dharma and what is the Dharma. What is the Dharma, and the second is why we have to practice the Dharma. What is the reason? Recently, it's very funny because everybody have a different answers and different, what you call it, reason to practice the Dharma, to practice or maybe to follow a religion or whatever. Because it's very important, I feel. Because in the world, there are many people also, there are lots of misunderstanding. And in the name of religion, there are lots of violence, there are lots of problems, lots of killing each other, lots of, I don't know, hitting each other, killing each other, all in the name of saying, "I am so and so, I am this and that, I belong to this color, I belong to this, I don't know, this society, this group, this, that." So, which is also a kind of a, you know, lots of problems happening. So, even many of students, even Buddhist students, some of them say they are so fanatic about saying that I am a Buddhist, you know, I'm Buddhist. And then, so this is, I mean, like, it's a very, very important, I think, first thing before practiced or before, yeah, practice the Buddha Dharma, is very, very important to understand what is the really the Dharma and why you are really practicing the Buddha Dharma. Because if the, you know, in the example, like recently I told them just before in Ladakhi language that I met one lady somewhere in Europe. I don't want to mention the name, I don't want to mention the place, then it will not be very good. So there was one man, young boy, sorry, young lady. So she came to me and she's saying she's a practitioner for a long time. For many, many years she has been practicing. I've seen her also. And so she said now she want to do a Tara practice, right? And I said, "Okay, very good." But then I just out of my curious, I just asked, "Why you want to do Tara practice, you know? Why you want to do Tara?" And then she said, that question was, like, difficult for her. So she just kept quiet for a few seconds, and she said, "Yeah, I want to practice Tara because I heard that Tara is a wishful Buddha. Like, whatever you wish, it will be wishful. And I have lots of wish, so I want to practice Tara. And also, plus, I need a boy, I need a husband. So I'm hoping, I'm searching for a husband for last 2-3 years. And then I think I want to practice Tara, and then I think the Tara will give me one nice man or boy, whatever, you know." It was very funny. I was just laughing, you know. But then I thought, like, I should not laugh so much, you know. Then I just laughed a little bit, and I said, "Okay, well, very good," you know. But then I said, "I'm not very sure that Tara will give you the right boy or not," you know. It was very funny. So it was okay. Then she just needs some explanation on the Tara, so I did that. Then I just did some explanation. Then she went. It was okay. But then I was quite shocked, and then I was quite sad, I can say, practicing for many, many years. And now she wants to practice Tara, and that also because of such a stupid and funny reason. Very, very selfish reason. Very selfish, just to find a boy, and you are receiving a teaching, and you want to practice, you know, I mean, like, you know, get the initiation and practice the Tara. So for her, Tara is like what? Like something like, I don't know. You can hire and pay, and then you let her do something, you know. There are some people, some companies that you hire, you pay certain money, and you say, "Okay, you solve out this problem for me, you know, I pay you this much," and then he or she will solve out, this company will solve out the problem for you, and then finish. So then that's very sad, isn't it? You know, this is not really the way. So I'm not saying that your guys are like this, but then I'm just saying, who knows? you know, because everywhere in Himalaya or everywhere, like, there are many practitioners, but I can feel it that most of the practitioners, they are mostly, we are very much based on our, I mean, like, you know, all these kind of funny reasons and, yeah, I pray so I get a good life, good health, long life, that's all. And then, and this is quite sad. So what I'm trying to say is that the Dharma is based on nothing. It's nothing like this. You know, the Dharma, when you talk about Dharma, it's about mind. Dharma is not in, it's not a statue, it's not a Buddha himself, it's not a this and that, it's not a monastery, it's not that. Dharma is, it's your mind, you know. So Dharma, the practicing of the Dharma is all, it's something to do with your mind. So why we practicing the Dharma is we should practice the Dharma because of to change our mind from negative to positive. This is what is the Dharma is. Now, to be in very simple explanation, okay, of course we can go to a many, there are lots of debate and lots of, you know, we can talk about it. But then, basically, the Dharma, with the practicing of the Dharma, we should be able to change our this very, what do you call it, very naughty mind, which is full of desire, anger, jealousy, pride. This should be, with the practicing of the Dharma, we should change this slowly, slowly, day by day, year by year, we should be able to change this from negative to positive. This is the what is the Dharma should be. And this is the why practitioners should practice the Dharma, not for getting this and that, you know, not for boy or a girl, you know. You should be able to practice, you know, to change yourself from somebody to somebody. You know, mind, basically mind, from this mind to that mind. This is what really the Dharma is. Like Buddha himself, he have not changed his body, he have not changed anything. But then what he changed? He changed his mind. Right? So we as a practitioner, is a very important, I think we should, you know, what do you call it? We should have a motivation. We should have a kind of, yeah, basically the motivation of changing our mind. We should be able to change our mind, not because nowadays we are very much excited to change our color, our body, our, I don't know, the way we live, you know, the way we, this we are very excited and we do change this. Like, you know, maybe we sit like this and after we become Buddhist, we sit like this, little bit way down, which means I'm very good student, you know, that you always bow down your body, before maybe you used to do like this, then after that you became like this, you know, so you change your position, you know, change from here to there, and from here to there. So then they said, why? This is Dharma. Dharma should be like this, you know. Dharma should not be like this. Dharma should be like this, you know. So this is, it's very easy changing, and everybody does change this. I have seen many changes in this. But then very little people change mind, you know. This is what we really need to change, what we really need to develop, which is very, very important. Every student, all of us, should, this is very important, that whether we change the position of our body or color is not a very big, I think it's an issue. It will be automatically, you should not bow down your body, right? Respect, because of culture, because of tradition. You should bow down your body automatically with the understanding of the Dharma. Okay? And the foundation of the Dharma, the basic, the base of the Dharma, the Dharma itself, everything is a base on love and compassion. When you understand the love and compassion, when you really love all the sentient beings, when you really have a true love and compassion and respect to all the mother sentient beings, and automatically your body will become like this. You know, because you respect all the sentient beings. You have a love to all the sentient beings. That has to be come from after changing your mind, not like from inside you have, "I will do this, I will kill this, I will eat meat, I will drink this, I will kill that." But then you do like this just in the, as a kind of like a culture. This is what is basically it's happening everywhere. So we should able to lay down our body, not forced by ourselves, but then through our mind, which is very, very important. And then Buddha himself, you know, he was just a normal man, and then he changed all his lifestyle, and then he, anyhow, at the end, he attained the ultimate happiness. The ultimate happiness is the Buddha, the enlightenment. How? Through understanding of all the phenomena, through understanding of the suffering and the cause of suffering, which is very, very important. So basically, actually, I'm trying to translate to you what I've told to them. So, number one, you all as a practitioner, you should try to change your mind. This is very, very important. Not your body, not your color, not saying that, not your name, okay? Change your mind. This is what I always say. Then through you changing your mind, then everything will be changed. You know, the way you talk, the way you wear, the way you eat, you know, everything. Like, you cannot just say, "Yeah, I'm not eating meat, you know, because of I'm Buddhist." There's no reason. Buddha have never said, "If you are Buddhist, don't eat meat." We never said in any teaching. But Buddha have explained about love and compassion, about the suffering and the cause of suffering. And with the understanding of this, then you should be able to, you know, maybe not eating meat with the true respect to those loving animals, not because of you are being a Buddhist. At the moment we are Buddhist, so we don't eat meat. This is no reason. So, you know, so this is very important. That's what I feel as a practitioner. Most important is, what you call it, Dharma is very much based on mind. So, what you call it, the foundation of all the teachings. In example, like Ngondro, or like, maybe even if you talk about shunyata, the emptiness, everything is, the emptiness is based on love and compassion. Ngondro practice based on love and compassion. Tara practice based on love and compassion. Six paramita based on love and compassion. Everything, chanting Om Mani Padme Hum based on love and compassion. Any mantras, any teaching, any practice, puja, Sangye Tsewa, whatever, any kind of, it's all based on love and compassion. Without the practicing the love and compassion, there is no way to enlightened, and there is no way to, I mean, like, to practice anything. But then I've seen many people, I met many people, they're very, very, very excited and wanted to listen a teaching of shunyata, emptiness, this and that, you know, practice this and that. But when we talk about love and compassion, many people think, "What is talking about? We all know what is love, what is compassion," you know. But then to understand, really understand the true love and compassion is very, very difficult. This is the most difficult practice and the most important practice, you know, in all the teachings of the Buddha. This is the first, what do you call it, thing that we should practice. So this is very important that I always say, and today here I want to start with this. Maybe I'll be talking for maybe 2, 3 days more. So my first teaching today over here, my first advice to you all is that, you know, practice the, what you call it, love and compassion, which is very, very important. Forget everything. Okay, just first you target, because everything is based on, without practicing the love and compassion, there's nothing, you know, there's not even the, what do you call it, Buddhahood. There's not even a enlightenment. So this is very important, first thing. And the second thing also, the reason why you are practicing the Dharma, that also should be very clearly. You should have a, you know, first thing we should understand this samsara, you know, as a practitioner, slowly, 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 we should able to understand that this samsara, that this, I don't know, maybe samsara, maybe if it's too much for you, the world that which this universe that we are living, the small world, we should able to first, with the practice, we should able to understand slowly by slowly that this whole world is full of suffering, which we feel this is so beautiful, so nice. It's very, very important as a practitioner, slowly, slowly should understand that this is everything. Your wife, your children, your husband, your family, your wealth, your house, the world itself. You have to think about it, on all these things, where they are coming from and how we are going to end up with this. Are they really the ultimate happiness that which you are looking for? This is very important, you know, as a practitioner. But for the normal people, okay, you can just enjoy, this is okay. But then as a practitioner, it's very important that we should understand that all the phenomena, everything that what is existing here in this world, you know, is all as a suffering. You have to understand this. It's very important. Not because I'm saying it, not just because Buddha have told, because, I don't know, Buddha's teaching is there or somebody telling you, but it's important that you have to find by yourself, check. You have to really check. An example, like anything, like money, like your wife, your husband, you know, is, I'm sorry, but I'm saying your husband or your wife is, your partner is really giving the happiness, you know, the happiness which you are looking for. Is he or she is really giving that happiness which you want from the beginning till today? Yes or no, you know? Difficult. Always up and down. You know, difficult to say yes. I'm always, I mean, like, 100%, not even 1 minute I'm, I mean, like, I'm no regret. I'm very, very satisfied, happy. I mean, like, not even 1 second till today for my whole life, I'm enjoying. I'm very much happy. I mean, like, this is very, very difficult, you know. So, anything, not only about husband or wife, but then anything like money, you have so much of money. Money turns later on, money turns into suffering. Everything, everything turns into a suffering. This is which you have to understand. I'm talking about the beginning, okay? It's very important. Where it turns, everything that what exists here, at the end it turns where? At the end it turns to suffering. Everything. Yesterday, what? Wet. As I told them, yesterday was wet, so boring, suffering, cold. Okay, very good. So what you expect? You expect a sun, nice weather. Okay, so we are lucky. Today we got a sun, right? And then some people say, "Oh, now too hot outside. We want to come inside." And now even this weather became a, so today's weather became a suffering, and yesterday you want more cool now. And you want the yesterday's weather, right? So if it rain again, then again you'll say, "Oh, it's too wet, I want the sun." Life is like this. Life is always like this. So, you know, I mean, like, whatever exists in this world, everything, today he's smiling, tomorrow he'll be angry. Today is nice, tomorrow he'll be not. So it's very, very important that we have to understand that whatever exists in this world, everything is impermanent, everything will change. We should accept. We should not, yeah, we should accept the changes, and also it's it's very important that we should not have too much of expectation. As I have been talking, because we have so much of expectation, you understand? We are born with expectation, so much of expectation from your wife, from your husband, from the weather, from the this, from the that. Always our life is full of expectation. We always expect, we expect your wife always to be beautiful. You expect the weather always to be good. So when it's little bad, you get angry. When your wife or your husband or your family, your money, you always expect to be very rich. When it's little bit down, you get very upset. It's very important. We should be, as a practitioner, we should understand, you know, everything is full of suffering. So no need to expect everything. Whatever it comes, and it is important that we should be able to, you know, take it. So basically, what I'm trying to say is that, you know, we should understand, number one, that everything is impermanent, everything is changeable, everything is suffering. At the end, everything is suffering. So now what do we need to do? Everything is suffering, so there's no place to go, no place to enjoy. So now what is the thing we should do? Then we should know, and slowly, now the final destination is the Dharma. You know, why is Dharma? Because in the Dharma, there's a teaching. What do you call it? Dharma will show you, will guide you to the ultimate happiness. So ultimate happiness is what? When you are without desire, when you are without a jealousy, when you are without a pride, when you are without a anger. So this is the, then you are a ultimate, then you are a happy, right? Then that is only can happen when you practice the Dharma. So from there, then that's the reason should be that why you are practicing the Dharma, not because of you think everything is nice and you want more, everything is very beautiful, the money is beautiful, the house is beautiful, now you want more money, more house, then that's why I practice the Dharma. Many of us like this. That means we are making more suffering. So we are making more money means more suffering, more beautiful, more things, more wealth means more suffering. What we do right now, we are in the, like, kind of like a bit of, you know, what you call it, other, kind of like a bit of wrong direction. So as a practitioner, we should be able to change this. You know, we should able to see the world not as a something enjoyment. We should able to see the world as a full of suffering, and then to try to get out from this suffering, which is, there's no such place to get out, but then it's your mind. So you have to understand now to get out is what? Is there a way to get out? Buy ticket and then fly somewhere? No. How to get out is all about your mind, you know, because you know everything. In this world, what I feel, there's no such things called good and there's no such things called bad. Good or bad is everything is your mind. The world itself is your created. Everything is your creating. You know, actually, I think in some religion they're saying that the God created this world. The God, you know, the God created the world, the God created these, the God. Then, according to the Buddha's teaching, there are no such things called God. You know, there is no such things called God. You yourself is the God, actually, who creates everything. There's no such person called God who will create you, who will give you this and that. Actually, it's yourself is the God. You should pray for yourself. You should pray to yourself rather than praying somewhere, you know, because you are the one actually who are creating everything. When your mind is related to the, according to the Dharma's teaching, you know, if your mind is really understand all the phenomena, really understands, then everything becomes very beautiful. Everything is your mind. You have to understand this. We never think that. Whatever you create is up to you. You have the full control. Like Darjeeling, is it beautiful? Is it nice? It's up to you, whatever you say. If you create Darjeeling is beautiful, nice, then it's nice for you. If you create Darjeeling is a cold, not nice, bad, noisy, something, then it's okay. So everybody over here today, about more than 300 to 400 people, everybody have a different picture of Darjeeling, right? So some are enjoying, some are not enjoying. So it's not Darjeeling, it's you. You know, it's not the Darjeeling, it's you. Like, your wife is beautiful, you will say yes. You know why? Because your mind is create that she is beautiful. Actually, not. You cannot say that she is beautiful, because when I look, she's not beautiful. In my eye, she's very ugly. You understand? You know, in my eye, your husband is a very bad looking guy. But then for you, it's like a flower. It's like a lotus, right? The best person ever. Why? Because it's your created, you know. So you have to understand everything in this world is you are creating. You are creating. This is beautiful. This is not beautiful. This is bad. This is not good. This is noisy. This is, because for Indian, if you make more noise, it's very beautiful for all the Indian people. You know, the more noise is better. Like yesterday, the Indian guy, they put the sound system, the sound speaker very loud from their side, and then, but for you, it's too much. So it's all about how you create, you understand? The world itself is, you are the one who is creating all this world. You know, you are the one who is creating your family, your environment. So we as a practitioner, we should understand this, that you are the one who is creating everything. But we don't do this, you know. What we do, our mistake is that we always say that you are wrong, you are creating this, you are doing this, you are doing this, you are, you know, we are very much, what do you call it, very much spoiled to point the other rather than pointing yourself, you know. So it's very important we should understand that whole world, everything is you are creating. Whatever you create, that's what it happens. So we should be able to create good. So Dharma teaches how to create good environment, how to create everything better, and in the Dharma teaches how to look positive, how to create the positive way. You know, when we are in a very simple, if I say in very simple language, the moment we are able to create whole world the most beautiful, whole everybody very beautiful, very nice, very good, then we are enlightened. That's if I talk in a very simple language. When we talk enlightenment, many people think that enlightenment is like something like we fly somewhere up there, there is a something, you know, some very pure land, very special place waiting for you up there. We call it enlightenment. It's not. You know, when you are, you know, able to create the everything, all the phenomena are positive, right? But in order to do that, you should be, now what you have to do, you have to practice, you know, you have to decrease day by day your desire, your anger, because everything creates through, everything creates now, everything is wrong, this is bad, that's that, anger, everything is from, it comes from your anger, your jealousy, your desire, your, so basically, you are the creator. So we have, as a practitioner, we should be able to do this. You know, we should be able to turn yourself, others from negative to a slowly to the positive. And that is what we have to learn when we practice it. So when we practice, also I told them, when we practice, it doesn't mean many people in the mind, when you say practice, oh, people say, "Oh, sorry, I have no time to practice. I have no time." Most of the time, that's the best excuse. Everybody say, "I have no time to practice." And according to the many, many great masters' teaching, for the practice, you don't always need time. You can practice anywhere, anytime. You know, for practice, it's not about saying that you should sit down, you should lock the door, and then you should take. Practicing the Dharma is a mind. It's an exercise your mind. You can practice anywhere. As I told them, even during the toilet, when you are in the toilet, you know, during your toilet, you can be also practice the love and compassion. You know, everywhere. When you walk to town, you can practice. When you drive, you can practice. But this, you know, the Dharma can be practiced everywhere, anywhere, anytime. You know, it doesn't really require it. So, but our practice is very strange because we have a wrong conception about practice. When we say practice, we have to sit down, we have to open the book, then we have to, I don't know, do this, all, so many things. And then, yes, then of course, then you need time. Then, of course, everybody have no time, you know. But this is just, these things are what we do, Sangye Tsewa, this, that, offering, monasteries, there's lots of sit down and chanting. These are all are like a part of practice, okay? To help you. This is all are like to support you, to help you, to help you to change your, you know, to change your mind into positive. But then the main practice, it should be from your mind, from the inner practice. That's the external practice, right? External practice are all these things. But the most important practice, what we should be able to do, is the inner practice. The inner practice can be practiced anywhere, anytime, you know. This is very important as a practitioner. So I just wanted to advise you all, you focus now more on inner practice, which is very much needed. Because we sometimes we open the book, right? We do everything. Like last time I saw one person, okay? Again, when I was traveling in Europe, we did some practice and everybody opened the book and sit. And then he's also doing like this, he's also, you know, doing, practicing. And the next person, I think he's little bit, I think, I don't know, he's keep moving his body. I think maybe he's not well, his knee, and then the person next is practicing, but then he gets so angry, you know. He's practicing again, he's looking at him. After that, he became red, you know. He was so inside, he's just full of anger. You know, so much of anger. Whole his body is like full of anger, but then he's keep chanting. But too much of anger looking at the next person, because next person is, he's little strange actually. I think actually is his also fault, I think, little bit, you know. He's keep making noise, moving, moving, too much moving, I don't know. Maybe he's not well. So he is like practicing, but then full of anger, full of anger. He's about to make a, I think, big shout, you know. So practicing, full of anger. Do you think that's really a, you know, that's really a good idea? No. So it's better to just, so I feel it's better to, you know, control your anger. This is more important practice than just chanting that what it has written in the book. This is, you should, that time, when the moment when somebody is making noise, this is your time to practice. Now practice, practice. And this is the time to practice. That you should practice not to make this angry face. You should be able to smile on it. So that's the most difficult part is practice, right? But the reading book is very easy. So as a practitioner, you should understand now what is the practice. This is the practice. You know, when you have a smelly, you should be smile. This is the practice. You know, you should be able to do this. When you just, "Wah, you are smelly, you are bad," then this is not really the, you know, we should be able to do that. You understand? So when there's a anger, you should be able to smile. That's the practice, you know. When there's a, yeah, I don't know. When there's, I don't know, I cannot say so many, I cannot do some, what do you call it, so many examples and these things. But then basically what I'm trying to say is that the practicing your mind by day by day, practice your mind from, to change your mind from the negative to the positive. This is what the Dharma is, and this is what we should try every day and night, and then we should able to change our way of how we talk, what we eat. This is the very important as a practitioner should practice this. And also, and the last thing what I told them also is that one thing I always say that we should also, as a practitioner, is very important. We should able to This is my last topic, okay? Don't worry, I'll finish quick. And that, what you say, enjoy the present moment, which is very, very important. We should be able to enjoy our present moment, which is, I feel, because our life is so busy with our past, thinking, worrying, and anger about our past, whatever it happened before, last year, last time, last week, he told me this, he did this, she did this, she told me this, that was wrong, which is past. We are so busy, so worried, which is no point of worrying actually. And then about our future, you know, I want to do this next year. I wanted to plan like this. I don't know. I'm worried that whether it will work or not. I'm worried that whether it will happen or not, which has no, we plan so much about our future, which has no guarantee. Maybe tomorrow we'll die. Maybe day after tomorrow we'll die. We are so busy with the planning and planning after, even I think some people even plan something after 10 years, what they're going to do after 10 years, they plan from today, busy planning. So our life is full of so busy with our past and future. But then where is the present, you know? The present, what you have, you have such a beautiful wife, you have such beautiful husband, you have such beautiful home, you have money, you have food to eat, you have money to travel, you have a guru, you have a nice company, brothers, sisters. You forget all these things. You forget always, most of us, you know, we forget all these things. You know, we never appreciate. When there's no appreciate, when there's no appreciation, then there's never a happiness. You know, we are always very worried, stressed, this, that, because we are so busy with this past and future. But present is that we are always fighting, we are always, that's wrong, this wrong, that's wrong. So, as a practitioner also, that we should be able to every present moment, because our life is short, every present moment we should able to appreciate, we should able to enjoy. This is very, very important. Present moment is very important. Yes, you can think about it, future, this and that. It's not about that you are not, it's not that you are not allowed to think. But then this is very, very important, because I see most of the people stressed, angry, this, that. Why? Because of future, because of past, not much because of present. You know, presently they are, I mean, like, they are just lost, you know. So, like now, like right now, you are here in Darjeeling. We are very lucky that we are gathered here for the long life and for the birthday celebration of our Guru. We are very lucky that we have a Guru in front of us, right? And also we have many Dharma brothers, sisters around us. Nobody's hitting us. Nobody's killing us. We are very lucky. There are thousands of millions of animals right now. They are in slaughterhouse. They have been killed. They have been, I mean, like, abused. Even right now, there are thousands, millions of animals right now. If you go to town, like if you just drive for 5 kilometer, there are many animals right now, like chickens and goats, and they are killing, they are killing. They are just full of blood right now, everywhere ever. So you know you are very lucky you're here. Nobody's killing you, nobody's putting bag on your, like how the horses they walk. Nobody's putting things on and beating from the back and making you walk. Nobody. So what? So you are very lucky. So you should enjoy this moment, you know. With enjoying this moment, you should smile. You should smile. You should feel lucky. You should appreciate. But we don't. You know, we are just always like, "That's wrong, this wrong, this is not too good, this is too big, this is too noisy, this is, the time is, we are not on timing, no translator." You know, I think many things wrong, you know, maybe not place enough to sit, not very warm, the cushions are too thin. I don't know, I mean, that hotel is too far, the weather is too cold, so everything is wrong now. So, and then only with the wrong we finish the Darjeeling, the retreat is finished, you know. So present, enjoy the present, and this is a very, enjoy every present and every step of your life, and that will, you know, you know, how we should, because we always looking for happiness, isn't it? Everybody look for happiness, happiness, happiness. Everybody talks about happiness. In the name of happiness, we make money. In the name of happiness, we get married. In the name of happiness, we even practice the Dhamma, you know. But then our mind is always do the, as I said, the wrong thing. Then the happiness is, you know, we have to find happiness within ourselves, with understanding, with appreciating, with understanding, you know, that's what I said. It's about your mind, okay? So this is just a very, what do you call it? My first day, just advice. Don't say it's a teaching. It's just a very short and just a normal, very advice for the beginner. I'm not saying that you're all a beginner. You might get angry. You may say that, "No, I'm not beginner. I've been practicing for many, many years." But yes, I know. But then sometimes we are a little bit childish, you know. We are in the name, yes, but then when it comes to practice, sometimes we are like a children. So it's a very important. So basically, base is very important. We should make our base strong, which is our mind, you know. Then after that, we can practice everything. When our base is not very strong, then we cannot do any practice. Then the practice, there was no result. You know, we do practice, but the result is very, very slow because we have no good, the foundation is not very good. What is the foundation? The foundation, if I talk very simply, the love and compassion is a foundation of all the Buddha Dhamma. This is very important. We should be able to practice, and that you should be practice through your own mind. Okay, so that's all. It's already 3:30 right now. So actually I supposed to finish at 3, I think. So that's all, and then tomorrow I think maybe we'll talk more about it. Actually, the topic is the devotion, right? It's about the devotion. But then I think in the topic it's about devotion, but then I think I just skip out from the topic. I'm sorry for that, but then I just pick up the few things which is more important than devotion. I feel that after you have all these things, then the devotion comes, you know. So maybe we can talk about a little bit about devotion maybe tomorrow or day after tomorrow. That's all. So thank you very much for listening to my gossip, and then we'll see you again. We'll talk more next day. Thank you. ཚང་མ་ལ་ཐུགས་རྗེ་ཆེ། དེ་ནས་ད་དེ་རིང་ཡང་དག་ས་ཚོགས་པ་ཨི་ཟུག་ཚོགས་དགོས་པ་སང་དེ་ནས་ད་དག་ས་དེ་རིང་ངི་ཕི་ཡ་ཨི་ཙམ་ཞིག་ག་ཚར་ཏེ། དེ་ནས་ད་ངས་ཨིན་ན་ཟོ་ག་ད་སྤེ་ར་སྟོང་སྤེར་ཟེར་མེད་ནོ། ལ་དྭགས་སི་སྤེ་ར་ན་སྟོང་སྤེར་ཟེར་ནོག་ལེ། དོན་མེད་ནས་སྤེ་ར་བཏང་ཆ་ས་སྟོང་སྤེར་ཟེར་ནོག་ལེ། དེ་ནས་ཉེ་ཞ་བསམ་མེད་འགྲོ། འོ་ད་ངས་ཆོས་བཤད་བཅོ་འདུག་ཟེར་ས་ན་ཉེ་ཞ་ངས་ད་ངས་མ་མི་འདྲ་རིགས་བཤད་ཅེས་ཟེར་ནོག་བསམ་མེད་འགྲོ་ལེ། ད་ངས་མི་འདྲ་རིགས་བཤད་ད་ཉེ་ཞའང་མི་འདྲ་རིགས་ཅང་ཚོར་རང་མེད་ནོག་ཡ་ལེ། ང་དང་ཚང་མ་ཙོག་གོ་ནོ་ངས་ཧ་གོ། ལ་དྭགས་པ་ག་ཟུག་གོ་ཟེར་མཁན་པོ་ང་རྒྱལ་ལ་སྤ་ད་པ་ལེ། སོང་པ་སང་ང་དང་ཚང་མ་གོ་མ། དེ་ནས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་ཉམས་ལེན་བཅོ་དགོས་ཤེས་མ་ཁག་ཆེན་འདུག་བསམ་མ་ར། ང་དང་ལ་ང་རང་དང་ང་དང་ལ་དྭགས་པ་ཁྲོད་པ་ཚང་མ་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་རྒྱལ་ལ་ཉམས་ལེན་བཅོས་ཏེ་དེ་ནི་ང་དང་ཀུ་ལེ་ཀུ་ལེ་ཡ། དེ་ནས་རྒྱལ་ལ་ཆ་ཅེས་སོ་ནི་དེ་མན་པ་ལ་ང་དང་ཅང་བྱམས་པ་ཞིག་ཅུང་ཞིག་མེད། སྙིང་རྗེ་ཆུང་ཞིག་མེད། དད་པ་པོའང་དེ་ཟུག་ཞིག་ད་ཡོད་ལ་ཡོད་ད་མེད་ད་ཙོགས་ཤིག་ཡིན་ནོག། དེ་ཟུག་ཞིག་ཁུར་ཏེ་དེ་ནི་ང་དང་ཆོས་ཆོས་ཟེར་ཏེ་འདུག་ནང་ཐ་མ་འབྲས་བུ་བོ་ཁག་པོ་ཙོགས་ཤིག་ཡིན་ནོག་བསམ་མ་ར་ལེ། འོ་དེ་ཟུག་ཞིག་ཡིན་ནོག། དེ་ནས་ཚང་མས་དེ་ཟུག་ཞིག་ཐུགས་ལ་བོར་ཏེ་དེ་ནས་ད་ལན་ཨི་ཀ་བཞུགས་པའི་རིང་ལ་སྐྱིད་པོ་མཛད་དེ་བཞུགས་ཨ་ལེ། ད་ལན་རང་རང་སོ་སོའི་ཕྱོགས་གཅིག་ནས་བསམ་པ་བཏང་ན་རང་རང་སོ་སོའི་ཚེ་སྔོན་མའི་ལས་དང་སྨོན་ལམ་དེ་བརྟེན་ཏེ་མི་ལུས་ཐོབ། མི་ལུས་ཐོབ་པ་ཙམ་མ་ཟད་པའི་དམ་པའི་ཆོས་དང་མཇལ། ཡང་མིའི་ལུས་རྟེན་ཡིན་ནའང་མི་ནང་མི་འདྲ་མང་པོ་ཡོད་ཀྱང་དམ་པའི་ཆོས་དང་མཇལ། དེ་ནས་མཇལ་བ་ཙམ་མ་ཟད་པའི་བླ་མ་ཅི་ཞུ་དགོས་ཤེས་བླ་མ་དེ་ནས་སངས་རྒྱས་དངོས་ལྟ་བུ་བཞུགས། དེའི་ཞབས་ལ་ཐམས་ཅད་སེ་བཀའ་ཆོས་ཐོབ་ཅེས་སེ་དེ་ནི་སྐབས་ཐོབ་ཧ་ལེ། དེ་ནི་དེ་ཙམ་མ་ཚད་པའི་རང་ལ་ཡིན་ནའང་དེ་ནི་མ་ན་ཟ་རྒྱུ་མེད་མཁན་འཐུང་རྒྱུ་མེད་མཁན་དེ་ཟུག་ག་མ་ཡིན་པ་ཟ་རྒྱུ་འཐུང་རྒྱུ་ཅི་ས་གང་ཐོག་ནས་ཡོད་པ་དེ་ནི་ཅི་ཞུ་དགོས་ཤེས་སོང་ན་ཚེ་སྔོན་མའི་བསོད་ནམས་ལ་བརྟེན་ཏེ་སྐལ་བ་བཟང་པོ་ཡིན་བསམ་པའི་ཟ་རྒྱུ་ནི་འཐུང་རྒྱུ་ནི་འདུག། དེ་ནི་སྐྱིད་པོ་ཡིན་བསམ་པའི་དེ་ནི་དགའ་བ་དང་སྤྲོ་བ་སྒོམས་ཏེ་དེ་ནི་ད་ལན་ཨི་ཀ་ཕེབས་སེ་ང་དང་ཚང་མ་ཨི་ཀ་འཛོམས་སེ་བླ་མའི་ཞབས་བརྟན་ནི་ཕི་ཡ་ཨི་ཀ་འཛོམས་སེ་ནོག། ད་བླ་མའི་ཞབས་བརྟན་གཙོ་བོ་པོ་ཉེ་ཞ་ཚང་མས་དེ་ནི་གཙོ་བོ་དུས་རྒྱུན་ཉམས་ལེན་རྒྱལ་ལ་བཅོ་དགོས་ཤེས་པོ་བླ་མའི་ཞབས་བརྟན་དེ་ན་ནོག། ཞབས་བརྟན་མང་པོ་ཞིག་ཕུལ་ཏེ་འདོན་པ་མང་པོ་ཞིག་བཏོན་ཏེ་ང་བླ་མའི་ཞབས་བརྟན་ཟེར་མཁན་པོ་ཁག་པོ་ཡིན་ནོག། རང་རང་སོ་སོའི་ཆོས་ཉམས་ལེན་རྒྱལ་ལ་བཅོས། ད་རིང་ཞུ་མཁན་ནང་བཞིན་ལ་སེམས་པ་བཟང་པོ་བཅོས་ན་དེ་ནི་བླ་མའི་ཞབས་བརྟན་དེ་ན་ནོག། སེམས་པ་བཟང་པོ་བཅོས། དེ་ནི་མི་བཟང་པོ་བཅོས། བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ། སེམས་ཅན་ལ་གནོད་འཚེ་མ་སྐྱེལ། དེ་ནི་རང་རང་ཅི་ཞུ་བྱམས་མི་དང་སེམས་ཅན་སུ་ཞིག་ཡིན་ནའང་གནོད་པ་མ་སྐྱེལ། དེ་ནི་སེམས་པ་བཟང་པོ་བཅོས་ན་དེ་ན་ནོག་ཨ་ལེ། བླ་མའི་ཞབས་བརྟན་དེ་ན་ནོག། དེ་ནི་བླ་མའི་ཐུགས་དགོངས་པོ་དེ་ན་ནོག། བླ་མའི་ཐུགས་དགོངས་པོ་དེ་ནི་ང་ཏང་ཚང་མ་སེམས་པ་བཟང་པོ་བཅོས་ཤེས་པ་བླ་མའི་ཐུགས་དགོངས་ནོག། དང་མོལ་འདུག་ཨ་ལེ། བླ་མའི་ཐུགས་དགོངས་འདི་ན་ནོག། ཨི་ཐུགས་དགོངས་པོ་འགྲུབ་ན་བླ་མ་སྐུ་ཚེ་བརྟན་ན་ནོག། འོ་འདི་ཟུག་ཞིག་ཡིན་ནོག། དེ་ནི་ཉེ་ཞ་ཚང་མས་འདི་ཟུག་ཞིག་ཐུགས་ལ་བོར་ར་མཛད། དེ་ནི་ཕི་ཏོག་དེ་ནི་སེང་གེ་མཛད་པའི་དེ་ནི་བརྗོད་སལ་ཅེས་ཡིན་ནོག། དེ་ནི་འདི་ཁ་ཚང་མ་སྐྱོད་ད་མཛད་ཟེར་དུ་ཞུ་ཅེས། So as I have already told you this morning, in the evening we will be practicing the Singye Tsewa practice. So if you are able to stay, you can stay back. Then if you are move out, then that's up to you. That's all. Thank you very much. བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་དང་སྐྱེ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། བསོད་ནམས་འདི་ཡིས་ཐམས་ཅད་གཟིགས་པ་ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། Thank you. ཐུགས་རྗེ་ཆེ། Hello, hello. Hello. Here's an announcement for the foreigners. Those who are going to Sikkim, as you all know, some of the nationalities are not able to go, but those who have registered for Sikkim pilgrimage may please submit your passport by today evening, if possible, so that we can apply for the permission. You can submit it.